ܪܡܫܘܟܘܢ ܛܒܐ، ܫܠܡܐ ܕܡܪܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܒܕܐܗܐ ܪܡܫܐ ܩܕ ܐܕܝܘܡ ܓܘܒܝܐ ܝܘܚ ܚܕ ܡܠܘܐܐ ܩܐ ܕܝܘܟܘܢ ܩܕ ܒܠܚܡܐ ܝܠܗ ܩܐ ܕܐܗܐ ܫܒܘܥܐ ܕܨܘܡܐ ܡܪܢܝܐ. ܕܐܟܝ ܕܬܠܬܒܫܒܐ ܕܥܒܪ ܗܘܡܙܡ ܠܢ ܒܘܬ ܡܣܝܒܪܢܘܬܐ ܓܘ ܗܝܡܢܘܬܐ ܡܫܝܚܝܬܐ، ܘܫܩܠ ܠܢ ܚܕ ܛܘܦܣܐ ܪܒܐ ܪܒܐ ܡܥܓܒܢܐ ܡܢ ܐܝܘܒ ܟܐܢܐ، ܘܩܪܐ ܠܢ ܡܢ ܟܬܒܐ ܕܐܝܘܒ ܟܐܢܐ ܙܐ. ܐܕܝܘܡ ܚܕ ܕܘܒܪܐ ܐܚܪܢܐ ܩܕ ܪܒܐ ܠܚܝܡܐ ܝܠܗ ܓܘ ܕܐܗܐ ܫܒܘܥܐ ܕܨܘܡܐ ܦܪܘܩܝܐ ܩܕ ܐܝܟ ܡܫܝܚܝ̈ܐ ܘܡܗܝܪܢܐ ܝܠܗ ܐܘܦ ܙܐ ܩܐ ܨܘܡܐ ܕܒܨܝܡܐ ܝܘܚ ܥܡ ܡܪܢ ܝܫܘܥ ܡܫܝܚܐ. ܝܠܗ ܕܘܒܪܐ ܕܟܠܘܟܘܢ ܫܡܝܥܐ ܝܬܘܢ ܒܘܬ ܕܝܗ، ܫܡܗ ܒܝܕܥܝܐ ܝܬܘܢ، ܝܠܗ ܬܝܒܘܬܐ. ܘܪܒܐ ܠܚܝܡܐ ܝܠܗ ܕܝܠܢܐܝܬ ܗܕܝܐ ܐܝܟ ܕܡܘܕܟܪܝ ܓܘ ܨܘܡܐ، ܦܐܝܬ ܐܦܢ ܕܗܡܫܐ ܐܚܢܢ ܓܪܓ ܗܘܚ ܒܠܝܓܐ ܒܕܐܗܐ ܕܘܒܪܐ ܕܬܝܒܘܬܐ، ܐܝܢܐ ܟܡܐ ܒܘܫ ܠܚܝܡܬܐ ܝܠܗ، ܒܘܫ ܫܦܝܪܬܐ ܝܠܗ ܩܕ ܦܪܝܫܐܝܬ ܓܘ ܥܕܢܬܐ ܕܥܕܬܐ ܡܘܬܒܬܐ ܝܠܗ ܒܨܘܡܐ ܩܕ ܒܝܗ ܟܐ ܗܘܚ ܒܚܫܐ ܦܫܡܬܐ ܒܘܬ ܚܛܝܬܐ، ܘܟܐ ܓܪܒܚ ܒܗܝܪܬܐ ܕܐܠܗܐ ܕܒܘܫ ܩܪܒܢܚ ܠܡܪܢ ܓܘ ܕܐܢܝ ܫܒܘܥ̈ܐ ܕܦܝܫܐ ܝܢܐ ܕܝܗ ܕܨܘܡܐ. ܗܕܝܐ ܨܘܡܐ ܕܡܪܢ ܗܘܐ، ܨܘܡܐ ܕܒܝܠܕܐ ܗܘܐ، ܝܢ ܨܘܡܐ ܐܚܪܢܐ ܕܥܕܬܐ ܡܢ ܥܕܢܐ ܠܥܕܢܐ ܡܬܘܒܐ ܝܠܗ. ܬܝܒܘܬܐ ܗܠܒܬ ܠܐ ܝܠܗ ܐܚܟܝ ܒܥܕܢܐ ܕܨܘܡܐ. ܪܒܐ ܠܚܝܡܬܐ ܝܠܗ ܟܕ ܝܘܚ ܓܘ ܕܐܗܐ ܥܕܢܐ ܕܨܘܡܐ ܕܡܪܢ ܩܕ ܒܠܓܚ ܒܬܝܒܘܬܐ. ܐܝܢܐ ܐܝܟ ܡܫܝܚܝ̈ܐ ܫܪܝܪ̈ܐ ܒܟܠ ܥܕܢܐ، ܟܠ ܝܘܡܐ، ܟܠ ܥܪܦܦܐ، ܟܠ ܥܕܢܬܐ ܕܚܝܢ، ܚܫܚܬܐ ܝܠܗ ܩܕ ܗܘܚ ܒܠܝܓܐ ܒܕܘܒܪܐ ܛܒܐ ܘܥܠܝܐ ܕܝܠܗ ܬܝܒܘܬܐ. ܓܪܓܐ ܕܓܘܒܝܐ ܝܘܢ ܩܐ ܕܝܘܟܘܢ، ܩܕܡܝܬܐ ܒܬ ܩܪܚ ܡܢܗ، ܒܚܪܬܐ ܒܬ ܥܒܪܚ ܓܘ ܡܠܘܐܐ ܕܗܡܙܡܬܢ، ܝܠܗ ܡܢ ܐܓܪܬܐ ܩܕܡܝܬܐ ܕܝܘܚܢܢ ܫܠܝܚܐ، ܩܦܠܐܘܢ ܕ1، ܓܪܓܐ ܕ5 ܗܠ 10. ܘܐܝ ܝܠܗ First John 1:4 to 10. ܘܐܗܐ ܝܠܗ ܡܫܚܕܬܐ ܕܫܡܥ ܠܢ ܡܢܗ، ܘܡܫܚܘܕܐ ܝܘܚ ܐܠܘܟܘܢ ܕܐܠܗܐ ܒܗܪܐ ܝܠܗ، ܘܚܫܟܐ ܟܠܢܐܝܬ ܠܝܬ ܒܝܗ. ܘܐܢ ܐܡܪܚ ܕܫܪܝܟܘܬܐ ܐܝܬ ܠܢ ܥܡܗ ܘܒܚܕܪܐ ܝܘܚ ܒܚܫܟܐ، ܕܓܠܐ ܝܘܚ ܘܠܐ ܝܘܚ ܒܫܪܪܐ ܒܓܘܓܐ. ܐܝܢܐ ܐܢ ܒܒܗܪܐ ܒܚܕܪܐ ܝܘܚ ܐܝܟ ܕܗܘ ܒܓܢܗ ܝܠܗ ܒܗܪܐ، ܐܝܬ ܠܢ ܫܪܝܟܘܬܐ ܥܡ ܚܕܕܐ، ܘܕܡܐ ܕܝܫܘܥ ܒܪܘܢܗ ܒܬ ܡܕܟܝ ܠܢ ܡܢ ܟܠܗ ܚܛܝܬ̈ܢ. ܘܐܢ ܐܡܪܚ ܕܠܝܬ ܠܢ ܚܛܝܬܐ، ܓܢܢ ܡܚܠܘܛܐ ܝܘܚ، ܘܫܪܪܐ ܠܝܬ ܒܝܢ. ܐܝܢܐ ܐܢ ܡܘܕܘܝܐ ܝܘܚ ܒܚܛܝܬ̈ܢ، ܡܗܘܡܢܐ ܝܠܗ ܘܙܕܝܩܐ ܕܒܬ ܫܒܩ ܠܢ ܚܛܝܬ̈ܢ، ܘܒܬ ܕܟܝ ܠܢ ܡܢ ܟܠܗ ܥܘܠܢ. ܘܐܢ ܐܡܪܚ ܕܠܐ ܚܛܝ ܠܢ، ܒܥܒܕܐ ܝܘܚ ܐܠܗ ܕܓܠܐ، ܘܗܡܙܡܢ ܕܝܗ ܠܝܬ ܠܟܣܠܢ. ܚܛܝܬܐ ܝܠܗ ܚܕ ܡܢܕܝ ܩܕ ܐܝܟ ܒܪܢܫܐ ܘܦܪܝܫܐܝܬ ܐܝܟ ܡܫܝܚܝ̈ܐ، ܝܠܗ ܚܕ reality، ܚܕ واقع ܝܠܗ ܐܡܪܚ ܠܗ ܓܘ ܚܝܘܬܢ، ܕܟܠ ܝܘܡ، ܟܠ ܝܘܡ ܓܘ ܚܝܢ ܟܐ ܬܦܩܚ ܒܝܗ، ܒܚܕ ܦܨܠܐ ܝܢ ܕܗܘ ܐܚܪܢܐ. ܚܕ ܚܕ ܓܗ̈ܐ ܝܠܗ ܚܛܝܬܐ ܕܓܢܢ، ܚܕ ܚܕ ܓܗ̈ܐ ܝܠܗ ܚܛܝܬܐ ܕܐܚܪ̈ܢܐ ܩܕ ܟܐ ܬܦܩܚ ܒܝܗ، ܟܐ ܚܙܚ ܠܗ ܓܘ ܚܝܘܬܢ. ܘܟܕ ܒܐܡܪܐ ܝܘܚ، ܗܡܘܢܐ ܝܘܚ ܩܕ ܝܫܘܥ ܡܫܝܚܐ ܓܠܒ ܠܗ ܥܠ ܚܛܝܬܐ ܘܥܠ ܡܘܬܐ ܒܡܘܬܗ ܘܒܩܝܡܬܗ، ܠܐ ܝܠܗ ܡܥܢܝܘܗ ܩܕ ܗܠܐ ܐܚܪܢܐ ܚܛܝܬܐ ܟܠܢܐܝܬ ܦܝܫܬܐ ܝܠܗ ܫܝܦܬܐ ܡܢ ܥܠ ܦܬܐ ܕܕܘܢܝܐ. ܩܡܘܕܝ؟ ܣܒܒ ܗܝ ܚܛܝܬܐ ܩܕܡܝܬܐ ܕܦܠܝܚܐ ܠܗܘܢ ܐܒܗ̈ܢ ܐܕܡ ܘܚܘܐ، ܗܝ ܠܟܐ ܕܗܘ ܚܛܝܬܐ ܝܢ ܫܘܦܐ ܕܝܗ ܚܘܫ ܐܡܪܚ ܠܗ، ܐܦܢ ܕܡܫܝܚܐ ܓܠܝܒܐ ܝܠܗ ܥܠ ܡܘܬܐ، ܥܠ ܣܛܢܐ ܘܥܠ ܚܛܝܬܐ، ܐܝܢܐ ܗܠܐ ܫܘܦܐ ܕܚܛܝܬܐ ܦܝܫܢܐ ܝܠܗ ܓܘ ܥܠܡܐ، ܓܘ ܕܘܢܝܐ، ܘܦܪܝܫܐܝܬ ܓܘ ܒܪܢܫܘܬܐ. ܐܗܐ ܫܪܪܐ ܩܕ ܚܛܝܬܐ ܝܠܗ ܚܕ ܡܢܕܝ ܟܐ ܚܙܚ ܠܗ، ܟܐ ܬܦܩܚ ܒܝܗ ܓܘ ܚܝܢ ܡܫܝܚܝ̈ܐ ܘܓܘ ܥܠܡܐ ܟܠܢܐܝܬ، ܦܪܝܫܐܝܬ ܥܠܡܐ ܝܢ ܐܢܫ̈ܐ ܕܠܐ ܣܓܕܝ ܠܐܠܗܐ ܒܪܘܚܐ ܘܒܫܪܪܐ، ܝܠܗ ܚܕ ܡܢܕܝ ܪܙܢܝܐ. ܗܡܘܢܐ ܝܘܚ، ܒܝܕܥܝܐ ܝܘܚ ܩܕ ܡܫܝܚܐ ܓܠܒ ܠܗ ܠܡܘܬܐ ܒܡܘܬܗ، ܓܠܒ ܠܗ ܥܠ ܚܛܝܬܐ ܘܥܠ ܣܛܢܐ. ܐܝܢܐ ܠܟ̈ܐ ܕܝܗ ܗܠܐ ܦܝܫܐ ܝܢܐ ܓܘ ܒܪܢܫܘܬܐ. ܕܐܟܝ؟ ܠܐ ܝܕܥܚ ܟܠܢܐܝܬ، ܣܒܒ ܚܕ ܡܢܕܝ ܪܙܢܝܐ ܝܠܗ. ܘܚܕ ܒܘܩܪܐ ܐܚܪܢܐ ܝܠܗ ܐܗܐ: ܕܐܟܝ ܐܚܢܢ ܐܝܟ ܒܢܘܢ̈ܐ ܘܒܢܬ̈ܐ ܕܡܥܡܘܕܝܬܐ ܩܕܝܫܬܐ، ܕܓܘܗ ܟܐ ܗܡܢܚ ܩܒܘܠܐ ܝܘܚ ܚܘܣܝܐ ܕܚܛܝܬ̈ܐ ܟܠܢܐܝܬ، ܝܥܢܝ ܚܛܝܬܐ ܕܟܝܢܐ ܘܚܛܝܬܐ ܕܩܢܘܡܐ، ܘܗܘܝܐ ܝܘܚ ܫܪܝܟܐ ܒܩܒܪܬܐ ܘܒܩܝܡܬܐ ܕܡܫܝܚܐ، ܕܐܟܝ ܟܐ ܡܨܝܐ ܩܕ ܦܠܚܚ ܚܛܝܬܐ ܝܢ ܫܪܟܚ ܒܚܛܝܬܐ ܡܢ ܒܬܪ ܡܥܡܘܕܝܬܐ، ܡܢ ܒܬܪ ܕܩܘܒܠܐ ܝܘܚ ܕܟܝܬܐ ܟܠܢܝܬܐ ܕܚܛܝܬ̈ܢ؟ ܚܕܟܐ ܒܬ ܓܫܩܚ ܠܡܥܡܘܕܝܬܐ ܘܡܘ ܟܐ ܥܒܕܐ ܒܘܬ ܚܛܝܬܐ ܕܝܠܗ ܓܘ ܚܝ̈ܐ ܕܒܪܢܫܐ، ܘܒܚܪܬܐ ܒܬ ܥܒܪܚ ܓܘ ܬܝܒܘܬܐ ܒܓܢܗ. ܐܝܟ ܡܫܝܚܝ̈ܐ ܟܐ ܗܡܢܚ ܩܕ ܡܘܠܕܐ ܚܕܬܐ، ܝܢ rebirth, regeneration، ܡܘܠܕܐ ܕܡܢܕܪܫ ܡܢ ܓܗܐ ܬܪܬܝ، ܕܝܠܗ ܡܫܝܚܐ ܦܩܝܕܗ ܝܠܗ ܩܐ ܕܝܢ، ܝܠܗ ܡܢ ܪܘܚܐ ܕܩܘܕܫܐ ܘܡܢ ܡܝ̈ܐ. ܐܝܐ ܒܬ ܚܙܝܬܘܢ ܓܘ ܝܘܚܢܢ 3:5. ܡܨܥܝܘܬܐ ܕܡܥܡܘܕܝܬܐ ܟܐ ܩܒܠܚ ܣܚܝܬܐ ܩܕܝܫܬܐ ܘܕܟܝܬܐ ܕܟܠܗ ܚܛܝܬ̈ܢ. ܚܛܝܬ̈ܐ ܕܝܢܐ بالنسبة ܟܝܢܐ، ܝܥܢܝ ܟܠ ܚܕ ܒܪܢܫܐ ܡܣܒܒ ܫܪܝܟܐ ܝܠܗ ܓܘ ܕܐܗܐ ܓܢܣܐ، ܓܘ ܕܐܗܐ ܟܝܢܐ ܐܢܫܝܐ، ܦܝܫܐ ܝܠܗ ܝܠܝܕܐ ܓܘ ܚܕܐ ܐܗܘܠ ܕܚܛܝܬܐ ܩܕ ܣܢܝܩܐ ܝܠܗ ܠܦܪܘܩܐ. ܘܐܗܐ ܟܠܗ ܒܪܢܫܘܬܐ ܐܗܐ ܡܢܕܝ ܩܘܒܠܬܗ ܝܠܗ ܡܢ ܒܬܪ ܚܛܝܬܐ ܩܕܡܝܬܐ ܕܐܕܡ. ܦܘܠܘܣ ܫܠܝܚܐ ܓܘ ܐܓܪܬܗ ܩܐ ܪ̈ܗܘܡܝܐ ܒܐܡܪܐ ܝܠܗ، ܡܨܥܝܘܬܐ ܕܚܕ ܒܪܢܫܐ ܥܒܪܗ ܚܛܝܬܐ ܓܘ ܥܠܡܐ. ܡܨܥܝܘܬܐ ܕܚܕ ܐܢܫܐ ܗܘ ܕܝܠܗ ܐܕܡ ܩܕܡܝܐ. ܗܕܟܐ ܟܐ ܗܡܢܚ ܩܕ ܐܝܡܢ ܕܚܕ ܝܠܐ ܙܥܘܪܐ، ܝܢ ܐܢ ܗܘܐ ܚܕ ܓܘܪܐ، ܝܥܢܝ ܒܫܢ̈ܐ ܓܘܪ̈ܐ، ܩܒܘܠܐ ܝܠܗ ܪܙܐ ܕܡܥܡܘܕܝܬܐ ܩܕܝܫܬܐ، ܡܨܥܝܘܬܐ ܕܗܘ ܪܙܐ ܩܒܘܠܐ ܝܠܗ ܕܟܝܬܐ ܘܬܡܙܬܐ ܕܟܠ ܚܕܐ ܚܛܝܬܐ ܘܠܟܐ ܕܚܛܝܬܐ ܓܘ ܓܢܗ، ܐܢ ܕܝܠܗ ܚܛܝܬܐ ܐܕܡܝܬܐ، ܝܢ ܚܛܝܬܐ ܕܟܝܢܐ ܐܡܪܚ ܠܗ، ܝܢ ܚܛܝܬܐ ܩܢܘܡܝܬܐ. ܡܥܢܝܘܗ ܚܛܝܬ̈ܐ ܕܐܚܢܢ ܒܩܢܘܡܢ ܟܐ ܦܠܚܚ ܠܗܘܢ ܝܘܡܐܝܬ، ܝܥܢܝ personal sin ܐܡܪܚ ܠܗ. ܐܝܢܐ ܐܘܦ ܐܢ ܕܐܝܢ ܩܒܘܠܐ ܝܘܚ ܗܝ ܚܠܥܬ ܓܘܪܬܐ ܕܡܥܡܘܕܝܬܐ، ܗܠܐ ܡܢ ܒܬܪ ܕܐܝܢ ܙܐ ܒܚܙܝܐ ܝܘܚ ܩܕ ܓܘ ܕܘܢܝܐ، ܓܘ ܥܠܡܐ، ܘܓܘ ܚܝܘܬܢ ܙܐ ܦܪܨܘܦܐܝܬ ܐܝܟ ܡܫܝܚܝ̈ܐ، ܒܚܙܝܐ ܝܘܚ ܗܠܐ ܠܟܐ ܝܢ ܫܘܦܐ ܕܚܛܝܬܐ ܦܝܫܢܬܐ ܝܠܗ. ܓܘ ܥܠܡܐ ܟܐ ܚܙܚ ܠܗ ܒܪܒܐ ܐܘܪ̈ܚܬܐ ܦܪ̈ܝܫܐ. ܒܣ ܡܠܝܢܬܐ ܝܠܗ ܐܢ ܬܦܝܬܘܢ ܠܗ TV ܚܕ 10 دقيقة ܐܚܟܝ ܡܢ ܚܒܪ̈ܐ ܡܢ ܛܒ̈ܐ ܫܡܥܝܬܘܢ ܠܗܘܢ، ܒܬ ܫܡܥܝܬܘܢ ܒܙܐ ܕܩܛܠܐ ܘܒܙܐ ܕܓܢܒܘܝܬ̈ܐ ܘܪܒܐ ܡܢܕܝܢ̈ܐ ܩܕ ܓܘ ܥܠܡܐ ܟܐ ܗܘܝ، ܐܢܐ ܝܢܐ ܚܛܝܬ̈ܐ ܩܕ ܒܪܢܫܐ ܒܦܠܚܐ ܝܠܗ. بالنسبة ܠܓܢܢ ܦܪܨܘܦܐܝܬ ܝܢ ܩܢܘܡܐܝܬ، ܐܝܡܢ ܕܓܫܘܩܐ ܝܘܚ ܠܚܝܢ، ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܒܚܕ ܦܨܠܐ ܡܬܘܒܐ ܝܠܗ، ܐܝܟ ܕܥܠ ܓܢܗ ܐܦܢ ܕܠܐ ܝܠܗ ܒܘܬ ܓܢܗ ܒܐܡܪܐ، ܒܘܬ ܟܠܗ ܓܢܣܐ ܕܒܪܢܫܐ ܒܐܡܪܐ ܝܠܗ، ܗܝ ܚܛܝܬܐ ܕܠܐ ܝܘܢ ܡܚܘܒܗ، ܐܝܢ ܒܦܠܚܗ ܝܘܢ. ܝܥܢܝ ܡܕܘܥܐ ܝܠܗ ܙܒܘܢܘܬܐ ܕܒܪܢܫܐ، ܐܘܦ ܡܢ ܒܬܪ ܡܥܡܘܕܝܬܐ، ܐܘܦ ܡܢ ܒܬܪ ܓܠܝܒܘܬܐ ܕܡܫܝܚܐ ܥܠ ܚܛܝܬܐ ܘܣܛܢܐ ܘܡܘܬܐ ܒܪܙܐ ܕܩܝܡܬܗ. ܐܗܐ ܝܠܗ ܗܘ ܠܟܐ ܕܝܠܗ ܦܝܫܐ ܥܠ ܕܝܢ ܒܢܝ̈ܢܫܐ ܡܢ ܒܬܪ ܚܛܝܬܐ ܩܕܡܝܬܐ ܕܐܕܡ. ܡܥܢܝܘܗ ܝܠܗ ܐܦܢ ܕܩܒܘܠܐ ܝܘܚ ܪܙܐ ܕܡܥܡܘܕܝܬܐ، ܐܦܢ ܕܫܪܘܟܐ ܝܘܚ ܒܪܙܐ ܩܕܝܫܐ ܕܥܕܬܐ، ܐܝܢܐ ܐܝܬܠܢ ܗܝ ܓܢܝܬܐ ܠܥܒܕܬܐ ܕܚܛܝܬܐ. ܐܝܬܠܢ ܗܝ ܓܢܝܬܐ ܠܥܒܕܬܐ ܕܚܛܝܬܐ. ܓܘ ܒܠܫܢܐ ܬܐܘܠܘܓܝܝܐ ܕܥܕܬܐ ܟܐ ܐܡܪܚ ܩܕ ܒܪܢܫܐ ܐܝܬܠܗ ܝܣܪܐ ܒܝܫܐ. ܝܣܪܐ ܒܝܫܐ. ܝܣܪܐ ܡܥܢܝܘܗ ܝܠܗ، ܒEnglish ܗܘܝܐ ܝܠܗ inclination، ܝܥܢܝ ܗܝ ܓܢܝܬܐ، ܗܝ ܡܚܒܬܐ ܩܕ ܦܠܚ ܡܢܕܝ ܕܝܠܗ ܕܪܩܘܒܠ ܕܪܙܝܐ ܕܐܠܗܐ. ܐܘܢ ܝܠܗ ܚܕ ܠܟܐ ܕܗܠܐ ܦܝܫܢܐ ܝܠܗ ܓܘ ܟܝܢܐ ܕܝܢ ܒܪܢܫܐ، ܡܢ ܣܒܒ ܚܛܝܬܐ ܩܕܡܝܬܐ ܕܐܕܡ ܘܚܘܐ. ܚܕ ܛܘܦܣܐ ܕܐܗܐ ܝܗܒܚ ܠܗ ܕܐܟܝ ܟܐ ܗܘܝܐ، ܝܢ ܕܐܟܝ ܡܨܚ ܣܙܓܪܚ ܠܗ ܬܚܡܢܬܐ ܩܕ ܩܘܒܠܐ ܝܘܚ ܪܙܐ ܕܡܥܡܘܕܝܬܐ، ܦܝܫܐ ܝܘܚ ܕܘܟܝܐ، ܐܦܢ ܕܠܐ ܬܟܪܚ ܠܗ، ܣܒܒ ܣܗܡܐ ܙܘܕܐ ܡܣܘܪܘܬܢ ܦܝܫܐ ܝܘܚ ܥܡܝܕܐ، ܐܝܢܐ ܩܘܒܠܐ ܝܘܚ ܕܟܝܬܐ ܕܟܠ ܚܕܐ ܚܛܝܬܐ. ܐܝܢܐ ܡܢ ܒܬܪ ܗܕܟ ܓܫܘܩܐ ܝܘܚ ܠܚܝܘܬܢ ܟܕ ܒܫܢ̈ܐ ܒܘܫ ܓܘܪ̈ܐ ܝܘܚ، ܒܚܙܝܐ ܝܘܚ ܩܕ ܗܠܐ ܚܛܝܬܐ ܒܚܕ ܦܨܠܐ ܝܢ ܕܗܘ ܐܚܪܬܐ ܐܝܬ ܠܗ ܚܕ ܫܘܦܐ ܓܘ ܚܝܢ ܡܫܝܚܝ̈ܐ. ܝܠܗ ܩܐ ܛܘܦܣܐ ܐܢ ܚܙܚ، ܝܢ ܐܢ ܡܬܒܚ ܠܗ ܠܒܠܢ ܐܝܟ ܚܕ ܛܘܦܣܐ، ܐܝܬ ܚܕܐ ܥܣܟܪ ܐܝܡܢ ܕܒܦܝܫܐ ܝܠܗ ܡܚܝܬܐ ܒܕܫܡܢ ܕܝܗ، ܐܝܬ ܗܓܘܡ ܥܒܕܐ ܝܠܗ ܡܢܓܣܬܢ ܥܠ ܕܗܝ ܥܣܟܪ. ܩܕ ܐܝܢ ܫܩܠܚ ܠܗ ܒܛܘܦܣܐ ܕܗܝ ܚܛܝܬܐ ܩܕܡܝܬܐ. ܣܒܒ ܣܛܢܐ ܥܒܝܕ ܠܗ ܗܓܘܡ ܒܚܕ ܦܨܠܐ، ܒܠܐ ܝܕܥܬܐ ܕܐܒܗ̈ܢ ܩܕܡܝ̈ܐ، ܠܟܝܢܐ ܕܒܪܢܫܐ ܟܠܢܐܝܬ. ܡܢ ܒܬܪ ܕܐܗܐ ܥܣܟܪ ܕܥܠܗ ܦܝܫܬܐ ܝܠܗ ܥܒܝܕܬܐ ܗܓܘܡ ܦܝܫܐ ܝܠܗ ܡܕܘܒܪܬܐ ܘܠܘܒܠܬܐ ܠܩܕܡܐ ܒܚܕ ܡܠܟܐ ܝܢ ܚܕ ܪܒ ܚܝܠܐ، ܥܩܠܕܪ، ܝܕܥܢܐ ܕܦܠܫܐ ܕܐܟܝ ܦܠܫ، ܒܪܩܘܒܠ ܕܗܘ ܕܫܡܢ، ܫܩܠܚ ܠܗ ܛܘܦܣܐ ܕܡܪܢ ܝܫܘܥ ܡܫܝܚܐ ܝܠܗ ܡܠܟܢ ܘܝܠܗ ܪܒ ܚܝܠܐ ܕܝܢ. ܘܗܘ ܡܠܟܐ ܥܩܠܕܪ ܠܒܘܠܗ ܝܠܗ ܗܝ ܥܣܟܪ ܦܝܫܬܐ ܝܠܗ ܡܚܝܬܐ ܝܢ ܕܘܪܒܢܬܐ ܐܡܪܚ ܒܝܕ ܗܓܘܡ ܕܫܡܢ، ܦܠܫܐ ܒܗܘܝܐ ܝܠܗ، ܠܒܘܠܗ ܝܠܗ ܗܝ ܥܣܟܪ ܠܓܠܝܒܘܬܐ، ܡܡܛܘܝܗ ܝܠܗ. ܐܗܐ ܥܣܟܪ ܟܐ ܐܡܪܚ ܩܕ ܓܠܒܢܬܐ ܝܠܗ. ܕܝܠܗ ܐܗܐ ܡܠܟܐ ܥܩܠܕܪ، ܡܨܝܢܐ، ܝܕܥܢܐ ܕܐܟܝ ܦܠܫ ܕܪܩܘܒܠ ܕܫܡܢ، ܐܦܢ ܩܕܡܝܬܐ ܗܘܝܬܐ ܝܠܗ ܚܕܐ ܗܓܘܡ ܥܠܗ، ܐܝܢܐ ܓܘ ܕܗܘ ܦܠܫܐ ܓܘܪܐ ܒܩܪܡܐ ܝܢܐ، ܒܓܠܒܐ ܝܢܐ ܥܠ ܕܫܡܢ ܕܝܗ. ܐܦܢ ܕܟܠܗ ܐܗܐ ܓܠܝܒܘܬܐ ܦܝܫܐ ܝܠܗ ܥܒܝܕܬܐ، ܐܝܢܐ ܠܚܕܟܡܐ ܡܢ ܕܐܢ ܣܪ̈ܒܙܐ، ܝܢ ممكن ܣܗܡܐ ܙܘܕܐ ܕܐܢ ܣܪ̈ܒܙܐ، ܦܝܫܐ ܝܠܗ ܚܙܝܬܐ ܠܟܐ ܕܗܝ ܗܓܘܡ ܩܕܡܝܬܐ ܕܕܫܡܢ ܩܡ ܥܒܕ ܠܗ ܥܠܗ، ܐܘܦ ܐܢ ܕܗܝ ܓܠܝܒܘܬܐ ܩܢܝܘܢܐ. ܓܢܝܬܐ ܕܒܪܢܫܐ ܠܚܛܝܬܐ ܒܕܐܗܐ ܦܨܠܐ ܝܠܗ، ܐܦܢ ܕܡܫܝܚܐ ܓܠܝܒܐ ܝܠܗ ܠܚܛܝܬܐ، ܘܝܗܒܢ ܝܠܗ ܪܙܐ ܕܡܥܡܘܕܝܬܐ ܩܕ ܒܝܗ ܩܒܠܚ ܕܘܟܝܐ ܘܕܟܝܬܐ ܕܚܛܝܬܢ. ܡܢ ܕܐܗܐ ܛܘܦܣܐ، ܡܢ ܕܐܗܐ ܢܡܘܢܐ ܡܨܚ ܐܡܪܚ ܩܕ ܡܫܝܚܝܐ ܫܪܝܪܐ ܟܠ ܝܘܡ ܓܘ ܚܝܘܗ ܒܥܒܪܐ ܝܠܗ ܓܘ ܕܐܗܐ ܦܠܫܐ، ܓܘ ܕܐܗܐ ܟܘܬܫܐ ܥܡ ܚܝܠܘܬܐ ܕܒܝܫܐ. ܐܝܢܐ ܟܕ ܐܚܟܝ ܚܕܐ ܓܗܐ ܟܐ ܡܨܝܐ ܩܕ ܒܪܢܫܐ ܩܒܠ ܡܥܡܘܕܝܬܐ، ܘܓܘ ܡܥܡܘܕܝܬܐ ܩܘܒܠܐ ܝܘܚ ܕܟܝܬܐ ܘܚܘܣܝܐ ܓܢܗ̈ܬܢ ܘܕܚܛܝܬܢ، ܒܘܩܪܐ ܐܗܐ ܠܐܟܐ ܒܗܘܝܐ ܝܠܗ: ܕܐܟܝ ܟܐ ܡܨܚ ܕܦܝܫܚ ܕܘܟܝܐ ܡܢ ܚܛܝܬܐ ܡܢ ܒܬܪ ܡܥܡܘܕܝܬܐ ܩܕܝܫܬܐ؟ ܘܒܬ ܚܙܚ ܗܕܝܐ ܕܐܟܝ ܩܕܡܝܬܐ ܓܘ ܡܥܡܘܕܝܬܐ ܩܒܘܠܐ ܝܘܚ ܕܟܝܬܐ ܘܚܣܝܬܐ ܕܚܛܝܬܢ، ܘܕܐܟܝ ܡܢ ܒܬܪ ܡܥܡܘܕܝܬܐ ܩܕܝܫܬܐ ܩܒܘܠܐ ܝܘܚ. ܡܢ ܩܕܡ ܕܥܒܪܚ ܓܘ ܡܠܘܐܢ ܒܘܬ ܬܝܒܘܬܐ ܝܢ ܕܝܪܬܢ ܡܢ ܚܛܝܬܐ، ܓܫܘܩܐ ܝܘܚ ܩܕܡܝܬܐ ܕܐܟܝ ܒܪܢܫܐ ܩܒܘܠܐ ܝܠܗ ܚܘܣܝܐ ܕܚܛܝܬܐ ܓܘ ܪܙܐ ܕܡܥܡܘܕܝܬܐ ܩܕܝܫܬܐ، ܝܢ ܕܐܟܝ ܐܠܗܐ ܟܐ ܦܚܠ ܠܗܘܢ ܓܢܗ̈ܬܢ ܘܚܛܝܬܢ ܓܘ ܪܙܐ ܕܡܥܡܘܕܝܬܐ. ܐܝܟ ܕܡܘܕܟܪܢ، ܓܘ ܡܥܡܘܕܝܬܐ ܟܠ ܬܗܪ ܕܚܛܝܬܐ ܟܐ ܦܝܫܐ ܡܕܘܟܝܬܐ. ܩܐ ܚܕ ܝܠܐ ܙܥܘܪܐ ܗܠܒܬ ܦܝܫܐ ܝܠܗ ܝܠܝܕܐ ܓܘ ܐܗܘܠ ܕܚܛܝܬܐ ܕܟܝܢܐ، ܘܒܘܬ ܚܛܪ ܕܗܘ ܡܢܕܝ ܣܢܝܩܐ ܝܠܗ ܠܦܪܘܩܐ. ܐܝܢܐ ܗܘ ܝܠܐ ܙܥܘܪܐ ܗܠܐ ܠܝܬ ܠܗ ܚܛܝܬܐ ܕܩܢܘܡܐ، ܝܥܢܝ ܒܓܢܗ ܦܪܨܘܦܐܝܬ ܠܐ ܝܠܗ ܦܠܝܚܐ ܚܕ ܫܘܠܐ ܕܚܛܝܬܐ. ܚܕ ܐܢܫܐ ܕܝܠܗ ܓܘܪܐ، ܒܫܢ̈ܐ ܒܘܫ ܓܘܪ̈ܐ ܗܠܒܬ، ܚܫܘܒܘܢ ܐܢ ܬܙܐ ܦܝܫܐ ܝܠܗ ܡܘܥܡܕܐ، ܒܐܬܝܐ ܝܠܗ ܠܗܝܡܢܘܬܐ، ܚܕ ܐܢܫܐ كامل ܒܫܢ̈ܐ ܝܠܗ، ܩܒܘܠܐ ܝܠܗ ܪܙܐ ܕܡܥܡܘܕܝܬܐ ܩܐ ܓܗܐ ܩܕܡܝܬܐ، ܗܝ ܥܕܢܬܐ ܒܗܘܝܐ ܝܠܗ ܚܕܐ ܒܪܝܬܐ ܚܕܬܐ. ܟܠ ܚܛܝܬܐ ܕܐܝܬ ܠܗ ܕܟܝܢܐ ܘܕܩܢܘܡܐ ܙܐ ܦܝܫܐ ܝܢܐ ܡܚܘܠܠܐ ܓܘ ܪܙܐ ܕܡܥܡܘܕܝܬܐ. ܗܘܝܐ ܝܠܗ ܚܕܐ ܒܪܝܬܐ ܚܕܬܐ، ܝܥܢܝ ܕܠܐ ܠܟܐ، ܚܘܫ ܕܐܡܪܚ ܠܗ. ܕܐܟܝ ܒܝܕܥܝܐ ܝܘܚ ܩܕ ܡܥܡܘܕܝܬܐ ܟܐ ܡܚܣܝܐ ܚܛܝܬ̈ܐ؟ ܗܕܝܐ ܟܠܢ ܝܕܥܚ ܘܝܗܡܢܚ ܩܕ ܦܝܫܚ ܩܪܝܐ ܡܫܝܚܝ̈ܐ، ܩܕ ܗܘܝ ܠܢ ܣܗܡܐ ܓܘ ܡܠܟܘܬܐ ܕܐܠܗܐ، ܓܪܓ ܦܝܫܚ ܡܘܥܡܕܐ. ܐܝܐ ܐܢ ܠܐ ܝܕܥܚ ܚܕ ܡܢܕܝ ܙܐ ܒܘܬ ܟܬܒܐ ܩܕܝܫܐ، ܐܗܐ ܡܢܕܝ ܝܕܥܚ ܠܗ ܗܪ ܗܝ ܒܨܘܪܬܐ. ܐܝܢܐ ܫܪܪܬܐ ܩܕ ܓܘ ܪܙܐ ܕܡܥܡܘܕܝܬܐ ܟܐ ܩܒܠܚ ܚܘܣܝܐ ܕܚܛܝܬ̈ܐ، ܒܬ ܚܙܚ ܠܗ ܓܘ ܚܕܟܡܐ ܕܘܟܢ̈ܐ ܕܓܘ ܟܬܒܐ ܩܕܝܫܐ ܡܕܟܘܪܐ ܝܠܗ، ܕܗܕܝܐ ܒܬ ܫܪܟܢ ܩܐ ܕܝܘܟܘܢ ܦܪܝܫܐܝܬ ܬܠܬܐ ܕܘܟܢ̈ܐ ܕܝܠܢܝ̈ܐ. ܗܝ ܩܕܡܝܬܐ ܝܠܗ ܓܘ ܦܪܟܣܝܣ ܩܦܠܐܘܢ 2، ܓܪܓܐ ܕ38 ܗܠ 39. ܦܪܟܣܝܣ 2، 38 ܗܠ 39. ܝܠܗ ܟܬܒܢܐ ܕܦܪܟܣܝܣ ܕܝܠܗ ܠܘܩܐ ܐܘܢܓܠܣܛܐ، ܡܕܟܘܪܐ ܝܠܗ ܩܘܡܬܐ ܡܥܓܒܢܬܐ ܕܗܘܐ ܠܗ 50 ܝܘܡܢ̈ܐ ܒܬܪ ܩܝܡܬܐ ܕܡܪܢ، ܕܝܠܗ ܕܝܗܘܐ ܦܢܛܝܩܘܣܛܐ. ܟܕ ܫܠܝܚ̈ܐ ܝܗܘܘ ܓܘ ܒܠܚܢܐ، ܘܪܒܐ ܐܢܫ̈ܐ ܝܗܘܕܝ̈ܐ ܐܬܝܐ ܡܢ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ، ܩܕ ܙܝܚܝ ܗܘܘ ܠܥܐܕܐ ܕܦܢܛܝܩܘܣܛܐ ܕܝܗܘܐ ܚܕ ܡܢ ܬܠܬܐ ܥܐܕܘ̈ܬܐ ܕܝܗܘܕܝ̈ܐ، ܥܐܕܐ ܕܦܢܛܝܩܘܣܛܐ، ܥܐܕܐ ܕܡܛܠ̈ܐ ܝܢ ܥܐܕܐ ܕܡܫܟܢ̈ܐ، ܘܥܐܕܐ ܕܦܨܚܐ، ܩܕ ܗܝ ܒܨܘܪܬܐ ܚܕܐ ܓܗܐ ܓܘ ܚܝ̈ܐ ܓܪܓ ܟܠ ܚܕ ܝܗܘܕܝܐ ܐܬܝ ܗܘܐ ܠܐܘܪܫܠܡ ܙܝܚ ܗܘܐ ܠܗ. ܕܗܘ ܝܘܡܐ ܕܗܘܐ ܠܗ ܦܢܛܝܩܘܣܛܐ ܕܪܘܚܐ ܩܕܝܫܐ ܨܠܐ ܠܗ ܥܠ ܫܠܝܚ̈ܐ، ܡܢ ܒܬܪ ܕܫܡܥܘܢ ܟܐܦܐ ܟܠܐ ܠܗ، ܡܢ ܒܬܪ ܕܩܘܒܠ ܠܗܘܢ ܪܘܚܐ ܕܩܘܕܫܐ، ܚܕ ܡܦܩ ܒܪܘܚܐ، ܝܥܢܝ ܚܕ ܡܡܠܠܐ ܝܗܒ ܠܗ ܚܕܐ ܟܪܘܙܘܬܐ ܒܘܬ ܡܪܢ ܝܫܘܥ ܡܫܝܚܐ ܕܐܟܝ ܝܗܘܐ ܬܡܡܬܐ ܕܟܠ ܢܒܝܘܝܬ̈ܐ. ܩܐ ܝܗܘܕܝ̈ܐ ܝܠܗ ܡܟܪܘܙܐ ܗܠܒܬ. ܒܚܪܬܐ ܒܐܡܪܐ ܝܠܗ ܘܗܝܓܗ ܒܩܘܪܐ ܝܢܐ ܐܢܝ ܐܢܫ̈ܐ ܕܒܫܡܥܐ ܝܢܐ ܗܡܙܡܬܐ ܕܫܡܥܘܢ ܟܐܦܐ، ܟܪܘܙܘܬܐ ܕܝܗ، ܐܠܗܐ ܒܕܩܪܐ ܝܠܗ ܒܠܒܘ̈ܬܐ، ܦܫܡܐ ܝܢܐ ܓܘ ܠܒܝܗܝ، ܦܝܫܐ ܝܢܐ ܫܡܝܛܐ، ܩܒܘܠܐ ܝܢܐ ܗܝ ܗܡܙܡܢ ܕܫܡܥܘܢ ܕܝܠܗ ܒܐܡܪܐ ܒܘܬ ܡܫܝܚܐ، ܘܕܐܟܝ ܝܠܗ ܬܡܡܬܐ ܕܟܠ ܢܒܝܘܝܬ̈ܐ، ܘܕܐܟܝ ܝܠܗ ܣܦܪܬܐ ܕܒܢܝ̈ ܝܣܪܝܠ ܐܝܬ ܗܘܐ ܠܗܘܢ ܕܐܠܗܐ ܒܬ ܫܕܪ ܗܘܐ ܠܗ ܡܫܝܚܐ ܕܝܗ. ܒܐܡܪܐ ܝܠܗ ܓܘ ܦܪܟܣܝܣ 2:38-39، ܘܗܝܓܗ ܫܡܥܘܢ ܐܡܝܪܗ ܩܐ ܕܝܗܝ: ܬܘܒܘܢ، ܘܟܠ ܚܕ ܐܢܫܐ ܡܢܘܟܘܢ ܦܐܫ ܥܡܝܕܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ ܩܐ ܫܘܒܩܢܐ ܕܚܛܝܬ̈ܐ، ܩܕ ܩܒܠܝܬܘܢ ܚܠܥܬ ܝܢ ܡܘܗܒܬܐ ܕܪܘܚܐ ܕܩܘܕܫܐ. ܣܒܒ ܩܘܠܐ ܝܠܗ ܩܐ ܕܝܘܟܘܢ ܘܩܐ ܒܢܘܢܘܟܘܢ، ܘܩܐ ܕܐܢܝ ܕܝܢܐ ܪܚܩܐ، ܐܢܝ ܕܡܪܝܐ ܐܠܗܐ ܕܝܢ ܒܬ ܩܪܝ ܠܗܘܢ. ܗܡܙܘܡܐ ܝܠܗ ܒܘܬ ܕܡܥܡܘܕܝܬܐ ܐܝܟ ܫܘܒܩܢܐ ܕܚܛܝܬ̈ܐ، ܗܡܙܘܡܐ ܝܠܗ ܒܘܬ ܕܚܠܥܬ ܕܪܘܚܐ ܕܩܘܕܫܐ ܕܝܠܗ ܩܘܠܐ ܩܐ ܕܝܘܟܘܢ ܘܩܐ ܒܢܘܢܘܟܘܢ. ܚܙܝܡܘܢ ܠܐܟܐ ܠܐ ܝܠܗ ܒܐܡܪܐ ܫܡܥܘܢ ܟܐܦܐ ܩܐ ܕܝܘܟܘܢ ܐܚܟܝ ܐܚܬܘܢ ܕܝܬܘܢ ܓܘܪ̈ܐ ܒܫܢ̈ܐ، ܐܝܢܐ ܠܐ ܩܐ ܕܝܘܟܘܢ ܝܠ̈ܐ ܙܥܘܪ̈ܐ ܕܝܬܘܢ ܠܐܟܐ. ܩܐ ܕܝܘܟܘܢ ܩܐ ܒܢܘܢܘܟܘܢ. ܝܠܗ ܩܘܠܐ ܕܪܘܚܐ ܕܩܘܕܫܐ ܦܝܫܐ ܝܠܗ ܩܘܒܠܬܐ ܓܘ ܪܙܐ ܕܡܥܡܘܕܝܬܐ. ܕܬܪܝ، ܡܢܕܪܫ، ܫܠܝܚܐ ܫܡܥܘܢ ܒܐܡܪܐ ܝܠܗ ܓܘ ܐܓܪܬܗ ܩܕܡܝܬܐ، ܐܠܦ ܦܛܪܘܣ، ܩܦܠܐܘܢ 3، ܓܪܓܐ ܕ21. ܫܠܝܚܐ ܗܡܙܘܡܐ ܝܠܗ بالنسبة ܠܡܥܡܘܕܝܬܐ، ܒܐܡܪܐ ܝܠܗ: ܣܒܒ ܐܚܬܘܢ ܙܐ ܒܚܝܐ ܝܬܘܢ، ܝܢ ܩܘܒܠܐ ܝܬܘܢ ܚܝ̈ܐ، ܝܢ ܦܘܪܩܢܐ ܐܡܪܚ ܠܗ، ܗܪ ܒܕܐܗܐ ܛܘܦܣܐ ܕܡܥܡܘܕܝܬܐ. ܠܐ ܟܕ ܦܓܪܘܟܘܢ ܦܝܫܐ ܝܠܗ ܡܚܘܠܠܐ ܝܢ ܬܘܡܙܐ ܡܢ ܛܡܐܘܬܐ، ܝܥܢܝ ܡܢ ܡܫܚܬܐ ܚܘܫ ܐܡܪܚ ܠܗ، ܡܢ ܠܐ ܬܡܙܘܬܐ، ܐܠܐ ܟܕ ܡܘܕܝܬܘܢ ܒܐܠܗܐ ܒܐܢܝܐ ܕܟܝܬܐ ܘܒܩܝܡܬܐ ܕܝܫܘܥ ܡܫܝܚܐ. ܣܒܒ ܓܘ ܡܕܐ ܩܕܝܫܐ ܐܝܬܢ ܡܘܕܝܬܐ ܒܚܕ ܐܠܗܐ ܫܪܝܪܐ، ܒܚܕܐ ܐܢܝܐ ܕܟܝܬܐ ܒܐܡܪܐ ܝܠܗ ܫܠܝܚܐ، ܡܘܕܝܬܐ ܒܩܝܡܬܐ ܕܝܫܘܥ ܡܫܝܚܐ ܡܢ ܓܘ ܕܡܝ̈ܬܐ، ܗܝ ܚܠܠܬܐ، ܗܝ ܬܡܙܬܐ ܕܡܝ̈ܐ ܕܡܥܡܘܕܝܬܐ ܝܠܗ ܚܕܐ ܚܠܠܬܐ ܪܘܚܢܝܬܐ. ܩܒܘܠܐ ܝܘܚ ܒܐܡܪܐ ܝܠܗ ܫܠܝܚܐ، ܒܚܝܐ ܝܬܘܢ، ܩܒܘܠܐ ܝܬܘܢ ܚܝ̈ܐ ܒܕܐܗܐ ܡܨܥܝܘܬܐ. ܕܬܠܬܐ، ܦܘܠܘܣ ܫܠܝܚܐ ܓܘ ܦܪܟܣܝܣ ܩܦܠܐܘܢ ܕ22، ܓܪܓܐ ܕ14 ܗܠ 16، ܗܡܙܘܡܐ ܝܠܗ ܩܐ ܟܢܫܐ ܕܝܗܘܕܝ̈ܐ ܓܘ ܐܘܪܫܠܡ، ܒܘܬ ܕܬܝܒܘܬܐ ܕܝܗ، ܕܐܟܝ ܐܠܗܐ ܡܪܢ ܝܫܘܥ ܡܫܝܚܐ ܩܡ ܩܪܝ ܠܗ، ܩܐ ܗܝܓܗ ܦܝܫܐ ܗܘܐ ܩܪܝܐ ܫܐܘܠ، ܩܡ ܩܪܝ ܠܗ ܠܚܝ̈ܐ، ܝܥܢܝ ܡܢ ܐܘܪܚܐ ܕܒܝܫܬܐ، ܡܢ ܐܘܪܚܐ ܕܚܛܝܬܐ ܠܐܘܪܚܐ ܕܚܝ̈ܐ. ܚܢܢܝܐ ܕܝܗܘܐ ܚܕ ܡܢ ܫܠܝܚ̈ܐ ܓܘ ܐܘܪܫܠܡ، ܒܐܡܪܐ ܝܠܗ، ܗܠܒܬ ܐܘܦ ܗܘ ܓܘ ܫܡ ܝܗܘܐ ܙܐ ܒܚܪܬܐ، ܐܘܢ ܝܠܗ ܕܡܥܡܘܕܐ ܝܠܗ ܩܐ ܦܘܠܘܣ ܫܠܝܚܐ. ܦܘܠܘܣ ܗܩܘܝܐ ܝܠܗ ܒܬܪ ܗܕܟ، ܒܐܡܪܐ ܝܠܗ ܩܕ ܚܢܢܝܐ ܐܡܝܪܗ ܩܐ ܕܝܗ: ܐܠܗܐ ܕܐܒܗ̈ܬܢ ܓܘܒܝ ܠܗ ܩܐ ܕܝܘܟ ܩܕ ܝܕܥܬ ܪܙܝܗ، ܘܩܕ ܚܙܬ ܠܙܕܝܩܐ ܘܫܡܥܬ ܗܡܙܡܢ ܕܡܢ ܦܘܡܗ. ܣܒܒ ܒܬ ܗܘܝܬ ܣܗܕܐ ܕܝܗ ܩܐ ܟܠ ܒܢܝ̈ܢܫܐ، ܡܢܕܝ ܕܫܡܥ ܠܘܟ ܘܚܙܐ ܠܘܟ. ܘܩܡܘܕܝ ܝܬܘܢ ܐܕܝܐ، ܝܢ ܩܡܘܕܝ ܝܘܬ ܐܕܝܐ ܒܣܦܪܐ؟ ܩܘ ܦܘܫ ܥܡܝܕܐ، ܦܘܫ ܡܚܘܠܠܐ ܡܢ ܚܛܝܬ̈ܘܟ، ܟܕ ܩܪܬ ܒܫܡܐ ܕܡܪܝܐ. ܦܘܫ ܡܚܘܠܠܐ ܡܢ ܚܛܝܬ̈ܘܟ، ܟܕ ܩܪܬ ܒܫܡܐ ܕܡܪܝܐ. ܗܕܟܐ ܡܥܡܘܕܝܬܐ ܩܕܝܫܬܐ ܟܐ ܡܬܡܙܐ ܘܡܚܠܠܐ ܟܠ ܚܛܝܬܐ. ܐܝܡܢ ܕܩܒܘܠܐ ܝܘܚ ܐܗܐ ܪܙܐ ܒܗܘܝܐ ܝܠܗ ܐܝܟ ܚܕܐ ܠܘܚܐ، ܚܕ ܠܘܚܐ، ܚܕ لوحة ܐܡܪܚ ܠܗ، ܕܝܠܗ ܬܡܙ، ܗܝܟ ܡܢܕܝ ܗܠܐ ܠܐ ܝܠܗ ܦܝܫܐ ܟܬܝܒܐ ܥܠܗ، ܠܐ ܝܠܗ ܦܝܫܐ ܠܘܟܢܐ. ܘܐܝܐ ܓܘ ܓܢܗ ܪܙܐ ܕܡܥܡܘܕܝܬܐ ܐܝܟܐ ܝܘܚ ܒܚܙܝܐ، ܐܝܡܢ ܕܗܘ ܝܠܐ ܙܥܘܪܐ ܝܢ ܓܘܪܐ ܙܐ ܗܘܐ، ܐܝܢܐ ܦܪܝܫܐܝܬ ܝܠܐ ܙܥܘܪܐ ܐܝܡܢ ܕܦܝܫܐ ܝܠܗ ܥܡܝܕܐ، ܡܢ ܒܬܪ ܕܐܒܗ̈ܗ ܝܢ ܩܪܝܒܐ ܝܢ ܩܪܘܒܬܐ ܒܫܩܠܐ ܝܢܐ، ܡܘܕܝ ܝܢܐ ܒܥܒܕܐ؟ ܡܠܒܘܫܐ ܝܢܐ ܗܘ ܝܠܐ ܙܥܘܪܐ ܚܕ ܓܘܒܐ ܝܢ ܚܕܐ ܠܒܝܫܬܐ ܚܘܪܬܐ. ܡܠܒܘܫܐ ܝܢܐ ܚܕܐ ܠܒܝܫܬܐ ܚܘܪܬܐ، ܕܝܠܗ ܪܡܙܐ ܕܗܝ ܕܟܝܬܐ ܕܩܒܘܠܗ ܝܠܗ ܓܘ ܡܥܡܘܕܝܬܐ. ܒܘܬ ܡܥܡܘܕܝܬܐ ܙܐ ܩܕ ܝܠܗ ܡܚܣܝܢܬܐ ܕܚܛܝܬ̈ܐ، ܚܕ ܢܘܩܙܐ ܐܚܪܢܐ ܐܢܢܩܝܐ ܫܠܝܚܐ ܦܘܠܘܣ ܡܕܘܥܐ ܝܠܗ، ܒܐܡܪܐ ܝܠܗ ܩܕ ܟܐ ܡܨܝܐ ܐܚܟܝ ܕܗܘܝܐ ܚܕܐ ܡܥܡܘܕܝܬܐ. ܚܕܐ ܡܥܡܘܕܝܬܐ. ܝܥܢܝ ܪܙܐ ܕܡܥܡܘܕܝܬܐ ܠܐ ܦܐܫ ܬܢܝܐ. ܓܘ ܐܦܣܝ̈ܐ ܩܦܠܐܘܢ ܕ4، ܡܢ ܓܪܓܐ ܕ4 ܗܠ 6، ܫܠܝܚܐ ܒܐܡܪܐ ܝܠܗ ܪܒܐ ܒܫܪܪܬܐ ܒܐܡܪܐ ܝܠܗ ܩܕ ܐܝܬ ܐܚܟܝ ܚܕ ܦܓܪܐ ܘܚܕܐ ܪܘܚܐ. ܕܐܟܝ ܕܦܝܫ ܠܘܟܘܢ ܩܪܝܐ ܒܚܕܐ ܩܪܝܬܐ ܕܩܪܝܬܘܟܘܢ. ܚܕ ܡܪܝܐ، ܚܕܐ ܗܝܡܢܘܬܐ، ܚܕܐ ܡܥܡܘܕܝܬܐ. ܚܕ ܐܠܗܐ ܘܒܒܐ ܕܟܠ، ܕܝܠܗ ܠܥܠ ܡܢ ܟܠ ܘܒܟܠ ܘܓܘ ܟܠ. ܐܝܡܢ ܕܦܝܫܐ ܝܠܗ ܐܡܝܪܬܐ ܦܪܝܫܐܝܬ ܒܫܠܝܚܐ ܩܕ ܐܝܬ ܐܚܟܝ ܚܕܐ ܡܥܡܘܕܝܬܐ، ܐܝܢ ܦܝܫܐ ܝܠܗ ܒܢܝܬܐ ܠܕܗܝ ܕܡܪܢ ܝܫܘܥ ܡܫܝܚܐ ܦܝܫܐ ܝܠܗ ܙܩܝܦܐ ܘܡܝܬ ܠܗ ܡܢ ܒܕܠ ܚܛܝ̈ܐ ܚܕܐ ܓܗܐ. ܘܠܐ ܝܠܗ ܣܢܝܩܬܐ ܩܕ ܡܫܝܚܐ ܪܒܐ ܓܗ̈ܐ ܦܐܫ ܡܚܝܐ ܠܣܢܝܩܐ ܝܢ ܦܐܫ ܡܚܝܐ ܠܙܩܝܦܐ ܝܢ ܦܐܫ ܓܘܢܓܪܐ. ܩܐ ܒܘܬ ܗܕܟ ܘܒܬ ܚܙܚ ܠܗܘܢ ܐܢ ܫܘܦܢ̈ܐ ܕܫܠܝܚܐ ܡܢܕܪܫ ܒܟܬܒܐ ܝܠܗ، ܚܣܝܬܐ ܕܚܛܝܬܐ ܓܘ ܪܙܐ ܕܡܥܡܘܕܝܬܐ ܐܝ ܐܣܝܪܬܐ ܝܠܗ ܐܘܦ ܙܐ ܒܕܐܝ ܕܩܕ ܪܙܐ ܕܡܥܡܘܕܝܬܐ ܠܐ ܦܐܫ ܬܢܝܐ. ܣܒܒ ܐܝܬܢ ܐܚܟܝ ܚܕܐ ܡܥܡܘܕܝܬܐ. ܩܡܘܕܝ ܝܠܗ ܐܚܟܝ ܚܕܐ ܡܥܡܘܕܝܬܐ؟ ܣܒܒ ܚܕܐ ܓܗܐ ܡܫܝܚܐ ܡܝܬ ܠܗ ܡܢ ܒܕܠ ܕܚܛܝ̈ܐ. ܩܐ ܚܕ ܒܪܘܢܐ ܝܢ ܒܪܬܐ ܕܥܕܬܐ ܩܕܝܫܬܐ ܩܐ ܛܘܦܣܐ، ܩܕ ܩܒܠ ܡܥܡܘܕܝܬ̈ܐ ܦܪ̈ܝܫܐ ܡܢ ܒܬܪ ܕܩܘܒܠܐ ܝܠܗ ܪܙܐ ܕܡܥܡܘܕܝܬܐ، ܝܠܗ ܐܝܟ ܕܐܢ ܓܗܐ ܕܬܪܬܝ ܒܡܚܝܐ ܝܠܗ ܠܡܫܝܚܐ ܥܠ ܙܩܝܦܐ. ܘܐܗܐ ܝܠܗ ܚܕ ܓܘܕܦܐ ܪܒܐ ܓܘܪܐ. ܩܕ ܚܕ ܐܢܫܐ ܟܕ ܩܘܒܠܐ ܝܠܗ ܪܙܐ ܕܡܥܡܘܕܝܬܐ ܚܕܐ ܓܗܐ، ܚܕܐ ܡܥܡܘܕܝܬܐ ܫܪܝܪܬܐ ܗܠܒܬ، ܩܕ ܡܢܕܪܫ ܦܐܫ ܥܡܝܕܐ، ܝܠܗ ܐܝܟ ܕܐܢ ܡܫܝܚܐ ܓܗܐ ܕܬܪܬܝ ܒܦܝܫܐ ܝܠܗ ܡܘܣܠܝܐ ܘܦܝܫܐ ܝܠܗ ܡܚܝܐ ܠܙܩܝܦܐ. ܩܐ ܗܕܟ ܥܕܬܐ ܟܐ ܥܒܕܐ ܗܫܝܪ ܩܐ ܒܢܘܢ̈ܐ ܘܒܢܬ̈ܐ ܒܘܬ ܕܐܗܐ ܢܘܩܙܐ، ܕܐܚܟܝ ܐܝܬܢ ܚܕܐ ܡܥܡܘܕܝܬܐ. ܓܘ ܡܗܝܡܢܝܢܢ ܝܢ ܩܢܘܢܐ ܕܗܝܡܢܘܬܐ ܕܢܝܩܝܐ ܕܟܠ ܚܕܒܫܒܐ ܟܐ ܐܡܪܝܬܘܢ ܠܗ، ܟܠܢ ܥܡ ܐܘܕܠܐ، ܟܠܗ ܥܕܬܐ ܕܐܠܗܐ ܒܟܠ ܐܝܟܐ ܕܗܘܝܐ، ܒܟܠ ܕܘܟܬܐ، ܒܟܠ ܠܫܢܐ ܡܗܝܡܢܝܢܢ ܟܐ ܐܡܪܚ ܠܗ. ܗܡܘܢܐ ܝܘܚ ܡܢܕܪܫ ܡܘܕܝ؟ ܒܚܕܐ ܡܥܡܘܕܝܬܐ ܠܫܘܒܩܢܐ ܕܚܛܝܬ̈ܐ. ܝܥܢܝ ܐܝܬܢ ܐܚܟܝ ܚܕܐ ܡܥܡܘܕܝܬܐ، ܣܒܒ ܕܒܚܐ ܕܡܪܢ ܝܫܘܥ ܡܫܝܚܐ ܝܠܗ ܝܚܝܕܝܐ، ܚܕ ܕܒܚܐ ܝܠܗ، ܘܗܝ ܡܥܡܘܕܝܬܐ ܐܝܬ ܠܗ ܚܝܠܐ ܕܫܘܒܩܢܐ ܕܚܛܝܬ̈ܐ. ܐܗܐ ܝܠܗ ܡܘܕܝܢܘܬܢ، ܝܠܗ ܗܝܡܢܘܬܐ ܕܐܚܢܢ ܟܐ ܗܡܢܚ ܒܝܗ، ܟܐ ܕܒܩܚ ܒܝܗ، ܣܒܒ ܡܢ ܫܠܝܚ̈ܐ ܕܡܪܢ ܝܠܝܦܐ ܝܘܚ. ܓܘ ܪ̈ܗܘܡܝܐ ܩܦܠܐܘܢ ܕ6، ܓܪܓܐ ܕ9 ܗܠ 11، ܫܠܝܚܐ ܦܘܠܘܣ ܒܐܡܪܐ ܝܠܗ: ܩܕ ܝܕܥܝܬܘܢ ܠܡܫܝܚܐ ܟܕ ܦܝܫܠܗ ܡܘܩܡܐ ܡܢ ܒܝܬ ܡܝ̈ܬܐ، ܘܐܚܪܢܐ ܠܐ ܡܐܬ، ܡܘܬܐ ܠܐ ܚܟܡ ܥܠܗ. ܣܒܒ ܡܘܬܐ ܕܗܘ ܡܝܬ ܠܗ، ܡܝܬ ܠܗ ܚܕܐ ܓܗܐ ܠܚܛܝܬܐ ܩܐ ܟܠܗ، ܝܢ ܡܢ ܓܒ ܟܠܗ. ܐܝܢܐ ܚܝ̈ܐ ܕܒܚܝܐ ܝܠܗ، ܒܚܝܐ ܝܠܗ ܠܐܠܗܐ. ܝܥܢܝ ܡܫܝܚܐ ܡܝܬ ܠܗ ܒܘܬ ܚܛܪ ܕܒܪܢܫܐ، ܐܝܢܐ ܒܚܝܐ ܝܠܗ ܡܣܒܒ ܐܠܗܐ. ܐܠܗܐ ܡܘܩܡ ܠܗ ܡܢ ܓܘ ܕܡܝ̈ܬܐ ܘܒܓܢܗ ܝܠܗ ܐܠܗܐ. ܗܕܟܐ ܗܪ ܐܚܬܘܢ ܙܐ، ܚܫܒܝܬܘܢ ܠܓܢܘܟܘܢ ܕܡܝ̈ܬܐ ܝܬܘܢ ܠܚܛܝܬܐ، ܐܝܢܐ ܚܝ̈ܐ ܒܐܠܗܐ ܒܝܫܘܥ ܡܫܝܚܐ ܡܪܢ. ܠܐܟܐ ܫܪܘܪܐ ܝܠܗ ܡܫܝܚܐ ܚܕܐ ܓܗܐ ܡܝܬ ܠܗ. ܡܢܕܪܫ ܓܘ ܥܒܪ̈ܝܐ ܩܦܠܐܘܢ ܕ7 ܓܪܓܐ ܕ26 ܗܠ 27. ܡܢܕܪܫ ܫܠܝܚܐ ܦܘܠܘܣ ܒܐܡܪܐ ܝܠܗ: ܣܒܒ ܚܕ ܗܕܟܐ ܓܘܪܐ ܕܟܗܢ̈ܐ ܠܚܝܡܐ ܝܗܘܐ ܩܐ ܕܝܢ، ܗܘ ܕܝܠܗ ܩܕܝܫܐ، ܕܠܐ ܠܟܐ، ܕܠܐ ܠܘܡܐ، ܦܪܝܫܐ ܡܢ ܓܘ ܚܛܝ̈ܐ، ܘܗܘܝܐ ܝܠܗ ܝܢ ܦܝܫܐ ܝܠܗ ܡܘܪܡܐ ܠܥܠܠ ܡܢ ܫܡܝܐ. ܕܠܐ ܝܠܗ ܣܢܝܩܐ ܕܝܘܡܐܝܬ ܡܩܪܒ ܩܘܪܒܢܐ ܕܐܟܝ ܕܓܘܪܐ ܕܟܗܢ̈ܐ ܕܩܕܡܬܐ، ܝܥܢܝ ܓܘ ܐܘܪܝܬܐ ܟܐ ܥܒܕܝ ܗܘܘ. ܩܕܡܝܬܐ ܩܐ ܚܛܝܬܐ ܕܓܢܗ، ܒܬܪ ܗܕܟ ܩܐ ܚܛܝܬܐ ܕܥܡܐ، ܛܝܦܐ. ܣܒܒ ܐܗܐ ܚܕܐ ܓܗܐ ܥܒܝܕ ܠܗ ܡܢ ܓܒܐ ܕܟܠ ܐܝܡܢ ܕܡܘܩܪܒ ܠܗ ܓܢܗ. ܝܥܢܝ ܐܝܡܢ ܕܦܝܫ ܠܗ ܙܩܝܦܐ ܥܠ ܩܝܣܐ ܕܨܠܝܒܐ ܠܓܓܘܠܬܐ. ܡܢܕܪܫ ܓܘ ܥܒܪ̈ܝܐ ܩܦܠܐܘܢ ܕ9 ܓܪܓܐ 12، ܒܐܡܪܐ ܝܠܗ ܫܠܝܚܐ: ܠܐ ܒܕܡܐ ܕܥܙ̈ܐ ܝܢ ܫܪܚܐ، ܐܠܐ ܒܕܡܐ ܕܓܢܗ ܥܒܝܪܗ ܠܩܕܘܫ ܩܘܕܫܐ ܚܕܐ ܓܗܐ ܡܢ ܓܒ ܟܠ، ܟܕ ܩܢܐ ܠܗ ܚܘܣܝܐ ܝܢ ܫܘܒܩܢܐ ܐܒܕܝܢܝܐ، ܝܥܢܝ ܩܐ ܒܪܢܫܐ. ܡܢܕܪܫ ܗܪ ܓܘ ܥܒܪ̈ܝܐ 9، 25 ܠ26: ܠܐ ܩܕ ܡܩܪܒ ܠܗ ܓܢܗ ܪܒܐ ܓܗ̈ܐ ܕܐܟܝ ܕܓܘܪ̈ܐ ܕܟܗܢ̈ܐ ܟܐ ܥܒܕܝ ܗܘܘ ܐܝܡܢ ܕܥܒܪܝ ܗܘܘ ܓܘ ܩܕܘܫ ܩܘܕܫ̈ܐ ܒܕܡܐ ܕܠܐ ܕܓܢܝܗܝ، ܘܗܝܓܗ ܟܐ ܩܒܠ ܗܘܐ ܚܫܐ ܡܢ ܫܬܐܣܬܐ ܕܥܠܡܐ. ܐܝܢܐ ܐܕܝܐ ܚܕܐ ܓܗܐ ܗܠ ܥܠܡ ܦܝܫܠܗ ܚܙܝܐ ܒܛܘܠܐ ܠܚܛܝܬܐ ܒܕܒܚܐ ܕܩܢܘܡܗ، ܝܥܢܝ ܒܕܒܚܐ ܕܓܢܗ. ܥܒܪ̈ܝܐ 9:28: ܗܕܟܐ ܡܫܝܚܐ ܦܝܫܠܗ ܡܘܩܪܒܐ، ܝܢ ܦܝܫܠܗ ܕܒܝܚܐ ܚܕܐ ܓܗܐ ܕܛܥܢ ܚܛܝܬ̈ܐ ܕܪܒܐ، ܠܕܐܢܝ ܕܣܦܪܝ ܠܓܠܝܢܐ ܕܝܗ ܬܪܝܢܐ، ܪܚܩܐ ܝܢ ܦܪܝܩܐ ܡܢ ܚܛܝܬܐ ܠܚܝ̈ܐ ܕܠܥܠܡ. ܥܒܪ̈ܝܐ 10:10: ܣܒܒ ܒܕܐܗܐ ܨܒܝܢܐ ܦܝܫܠܢ ܡܩܘܕܫ̈ܐ ܒܡܩܪܒܬܐ ܝܢ ܒܩܘܪܒܢܐ ܕܦܓܪܐ ܕܝܫܘܥ ܡܫܝܚܐ ܚܕܐ ܓܗܐ ܗܠ ܥܠܡ. ܡܢܕܪܫ ܫܒܥܐ، ܐܓܪܬܐ ܩܕܡܝܬܐ ܕܦܛܪܘܣ، ܩܦܠܐܘܢ 3 ܓܪܓܐ 18: ܡܣܒܒ ܝܫܘܥ ܝܢ ܡܫܝܚܐ ܩܘܒܠ ܠܗ ܚܫܐ ܚܕܐ ܓܗܐ ܡܓܒ ܚܛܝ̈ܐ، ܗܘ ܕܝܗܘܐ ܙܕܝܩܐ ܒܘܬ ܚܛܪ ܕܠܐ ܙܕܝܩ̈ܐ، ܩܕ ܡܩܪܒ ܗܘܐ ܠܢ ܝܢ ܩܪܒܢ ܗܘܐ ܠܢ ܠܟܣ ܐܠܗܐ. ܟܕ ܦܝܫܠܗ ܡܘܡܝܬܐ ܒܒܣܪܐ ܕܝܗ، ܝܥܢܝ ܩܘܒܠ ܠܗ ܡܘܬܐ ܒܒܣܪܐ ܕܝܗ، ܒܐܢܫܘܬܐ ܕܝܗ، ܐܠܐ ܦܝܫܠܗ ܥܒܝܕܐ ܚܝܐ ܒܪܘܚܐ. ܦܘܠܘܣ ܫܠܝܚܐ ܡܩܘܝܐ ܝܠܗ ܠܐܢܢܩܝܘܬܐ ܕܪܙܐ ܕܡܥܡܘܕܝܬܐ ܩܕܝܫܬܐ، ܠܐ ܐܚܟܝ ܩܕ ܝܠܗ ܕܝܠܢܝܬܐ، ܝܥܢܝ ܚܕܐ ܓܗܐ ܝܠܗ، ܠܐ ܦܝܫܐ ܬܢܝܬܐ، ܐܠܐ ܐܘܦ ܙܐ ܡܥܡܘܕܝܬܐ ܝܠܗ ܫܪܟܬܐ ܓܘ ܚܫܐ، ܡܘܬܐ، ܩܒܪܬܐ ܘܩܝܡܬܐ ܕܡܪܢ ܝܫܘܥ ܡܫܝܚܐ ܡܢ ܓܘ ܕܡܝ̈ܬܐ. ܘܐܘܦ ܙܐ ܓܘ ܪܙܐ ܕܡܥܡܘܕܝܬܐ ܐܚܢܢ ܒܢܘܢ̈ܐ ܒܢܬ̈ܐ ܕܡܥܡܘܕܝܬܐ ܒܠܒܫܐ ܝܘܚ ܠܡܫܝܚܐ. ܝܥܢܝ ܩܒܘܠܐ ܝܘܚ ܠܡܫܝܚܐ، ܒܠܒܫܐ ܝܘܚ ܗܠܒܬ ܡܥܢܝܘܗ ܝܠܗ ܒܚܕ ܦܨܠܐ ܪܘܚܢܝܐ، ܝܥܢܝ ܡܫܝܚܐ ܒܥܡܪܐ ܝܠܗ ܓܘܢ. ܓܘ ܪ̈ܗܘܡܝܐ 6:4 ܫܠܝܚܐ ܒܐܡܪܐ ܝܠܗ: ܗܕܟܐ ܦܝܫܐ ܝܘܚ ܩܒܝܪ̈ܐ ܥܡܗ ܓܘ ܡܥܡܘܕܝܬܐ ܠܡܘܬܐ، ܕܐܟܝ ܕܡܫܝܚܐ ܦܝܫܠܗ ܡܘܩܡܐ ܡܢ ܓܘ ܕܡܝ̈ܬܐ ܒܬܫܒܘܚܬܐ ܕܒܒܐ، ܗܕܟܐ ܐܚܢܢ ܙܐ ܚܕܪܚ ܒܚܝ̈ܐ ܚܕܬ̈ܐ. ܪ̈ܗܘܡܝܐ 6:4. ܓܘ ܩܘܠܣܝ̈ܐ 2:11 ܗܠ 12 ܫܠܝܚܐ ܒܐܡܪܐ ܝܠܗ: ܒܝܗ ܦܝܫܠܘܟܘܢ ܓܙܝܪ̈ܐ ܒܓܙܘܪܬܐ ܕܠܐ ܝܠܗ ܒܐܝܕܬ̈ܐ. ܓܙܘܪܬܐ ܝܠܗ ܣܢܕ ܕܥܒܕܝ ܗܘܘ ܠܗ ܝܗܘܕܝ̈ܐ ܩܐ ܚܕ ܝܠܐ ܙܥܘܪܐ ܒܪܘܢܐ ܒܪ 8 ܝܘܡܢ̈ܐ. ܡܕܒܘܩܐ ܝܠܗ ܫܠܝܚܐ ܗܝ ܣܢܕ، ܗܝ ܓܙܘܪܬܐ ܒܡܥܡܘܕܝܬܐ. ܒܐܡܪܐ ܝܠܗ ܕܦܝܫܐ ܝܬܘܢ ܓܙܝܪ̈ܐ ܒܝܗ، ܝܥܢܝ ܒܡܫܝܚܐ، ܒܓܙܘܪܬܐ ܕܠܐ ܝܠܗ ܒܐܝܕܬ̈ܐ ܕܒܪܢܫܐ، ܒܫܠܚܬܐ ܕܒܣܪܐ ܕܚܛܝܬܐ ܒܓܙܘܪܬܐ ܕܡܫܝܚܐ. ܦܝܫܐ ܝܘܚ ܩܒܝܪ̈ܐ ܥܡܗ، ܝܢ ܦܝܫܠܘܟܘܢ ܩܒܝܪ̈ܐ ܥܡܗ، ܘܐܘܦ ܙܐ ܦܝܫܠܘܟܘܢ ܡܘܩܡܐ ܥܡܗ ܒܗܝܡܢܘܬܐ ܒܦܘܠܚܢܐ ܝܢ ܡܥܒܕܢܘܬܐ ܕܐܠܗܐ، ܗܘ ܕܩܡ ܡܩܝܡ ܠܗ ܡܢ ܒܝܬ ܡܝ̈ܬܐ. ܓܠܛܝ̈ܐ 3:27 ܫܠܝܚܐ ܒܐܡܪܐ ܝܠܗ: ܐܝܟ ܟܡܐ ܕܡܢܘܟܘܢ ܕܥܡܕ ܠܘܟܘܢ ܒܡܫܝܚܐ، ܠܡܫܝܚܐ ܠܒܝܫ ܠܘܟܘܢ. ܡܥܢܝܘܗ ܩܘܒܠܐ ܝܘܚ ܟܠ ܟܠܢܐܝܬ ܒܐܡܪܐ ܝܠܗ ܓܘܢ. ܗܕܟܐ ܒܣ ܐܢ ܡܥܡܘܕܝܬܐ ܚܕ ܗܕܟܐ ܚܝܠܐ ܐܝܬ ܠܗ، ܦܚܠܬܐ ܕܚܛܝܬܐ، ܡܘܕܝ ܒܘܬ ܕܟܝܬܐ ܕܚܛܝܬ̈ܐ ܕܚܕ ܡܫܝܚܝܐ ܡܢ ܒܬܪ ܐܙܠܬܐ ܕܡܥܡܘܕܝܬܐ؟ ܣܒܒ ܐܗܐ ܡܢܕܝ 99.99% ܕܢܣܝܢܐ ܕܒܪܢܫܘܬܐ، ܐܗܐ ܝܠܗ ܗܘ ܡܢܕܝ ܕܒܪܢܫܐ ܟܐ ܥܒܪ ܓܘܗ. ܐܦܢ ܕܪܒܐ ܩܕܝܫ̈ܐ، ܪܒܐ ܙܕܝܩ̈ܐ ܙܐ، ܓܘܪ̈ܒܐ ܩܘܒܠܐ ܝܢܐ، ܐܝܢܐ ܒܨܘܪܐ ܝܢܐ ܐܢܝ ܕܪܙܐ ܕܡܥܡܘܕܝܬܐ، ܗܝ ܓܘܒܐ ܕܟܝܬܐ ܕܡܥܡܘܕܝܬܐ ܕܩܘܒܠܘܗ ܝܢܐ، ܚܘܫ ܐܡܪܚ ܡܢ ܙܥܘܪܘܬܝܗܝ ܐܝܡܢ ܕܦܝܫܐ ܝܢܐ ܥܡܝܕܐ، ܩܕ ܗܘܝ ܡܚܘܡܝܘܗ ܕܟܝܬܐ ܕܠܐ ܠܟܐ. ܐܝܬܢ ܚܕܐ ܡܥܡܘܕܝܬܐ ܐܚܪܬܐ ܡܢ ܒܬܪ ܡܥܡܘܕܝܬܐ. ܐܝܢܐ ܠܐ ܝܠܗ ܡܥܡܘܕܝܬܐ ܕܡܝ̈ܐ. ܝܠܗ ܡܥܡܘܕܝܬܐ ܕܟܐ ܩܪܚ ܠܗ ܫܡܗ ܬܝܒܘܬܐ. ܝܥܢܝ ܕܝܪܬܐ، ܝܥܢܝ ܪܚܩܬܐ ܡܢ ܚܛܝܬܐ. ܠܐ ܐܚܟܝ ܕܝܪܬܐ، ܐܠܐ ܩܕ ܒܪܢܫܐ ܦܪܬܘܠܗ ܠܓܢܗ ܚܘܫ ܕܐܡܪܚ 180 درجة، ܘܩܐ ܕܗܘ ܡܢܕܝ ܕܦܠܝܚܗ ܝܠܗ ܡܕܟܘܝܗ ܝܠܗ. ܝܢ ܐܠܗܐ ܡܦܚܘܠܗ ܝܠܗ ܩܐ ܕܝܗ ܒܐܘܪܚܐ ܕܒܬ ܚܙܚ ܕܐܟܝ. ܒܠܫܢܐ ܐܪܡܝܐ ܕܝܢ ܗܠܒܬ، ܬܝܒܘܬܐ ܝܢ توبة ܝܢ repentance ܒܐܬܝܐ ܝܠܗ ܡܢ ܚܕ ܥܩܪܐ ܕܡܠܬܐ ܕܡܥܢܝܘܗ ܝܠܗ ܕܝܪܬܐ. ܒܠܫܢܐ ܕܝܘܢܝܐ ܘܒܗܝܡܢܘܬܐ ܕܝܘܢܝܐ ܙܐ ܬܐܘܠܘܓܝܐ ܕܝܗ ܚܕ ܚܒܪܐ ܡܦܠܘܚܐ ܝܢܐ μετανοία، ܩܕ ܡܥܢܝܘܗ ܝܠܗ ܫܚܠܦܬܐ. ܐܝܢ ܒܘܫ ܙܘܕܐ ܒܗܘܝܐ ܝܠܗ conversion. ܐܝܢܐ ܬܝܒܘܬܐ ܝܠܗ ܚܒܪܢܐܝܬ ܐܢ ܫܩܠܚ ܠܗ ܐܝܟ ܫܘܡܗ ܚܕ ܐܢܫܐ ܕܒܪܫܚܐ ܝܠܗ ܒܚܕ ܐܘܪܚܐ. ܒܓܘܓܐ ܝܠܗ، ܒܓܘܓܐ ܝܠܗ، ܒܓܘܓܐ ܝܠܗ، ܡܢܓܣܬܢ ܗܝ ܐܘܪܚܗ ܫܚܠܦ ܠܗ ܘܕܥܪ ܡܢܕܪܫ. ܗܝ ܕܝܪܬܐ ܝܠܗ ܬܝܒܘܬܐ. ܦܪܡܝܬܐ ܪܘܚܢܝܬܐ، ܝܢ ܣܘܟܠܐ، ܝܢ تعريف ܪܘܚܢܝܐ ܕܚܒܪܐ ܕܬܝܒܘܬܐ، ܩܒܘܠܐ ܝܘܚ ܡܢ ܚܕ ܡܢ ܐܒܗ̈ܬܐ ܪܘܚܢܝ̈ܐ ܓܢܒܪ̈ܐ ܕܥܕܬܐ ܕܡܕܢܚܐ، ܬܡܘܢܐ ܝܘܢ ܫܡܝܥܐ ܝܬܘܢ ܫܡܗ ܒܪܒܐ ܓܗ̈ܐ، ܕܝܠܗ ܡܪܝ ܐܝܣܚܩ ܕܢܝܢܘܐ. ܕܝܠܗ ܚܕ ܡܠܦܢܐ ܕܪܘܚܢܝܘܬܐ ܪܒܐ ܓܘܪܐ ܓܘ ܥܕܬܢ ܩܕܝܫܬܐ، ܩܕ ܟܠܗ ܥܕܬ̈ܐ ܕܡܕܢܚܐ ܘܡܥܪܒܐ ܟܐ ܡܘܕܝ ܒܝܗ ܐܝܟ ܚܕ ܡܠܦܢܐ ܪܘܚܢܝܐ ܫܪܝܪܐ، ܐܪܬܘܕܘܟܣܝܐ، ܝܥܢܝ ܕܘܙ ܝܠܗ ܗܝܡܢܘܬܗ. ܡܪܝ ܐܝܣܚܩ ܕܢܝܢܘܐ ܒܐܡܪܐ ܝܠܗ ܩܕ ܬܝܒܘܬܐ ܝܠܗ ܪܦܝܬܐ ܝܢ ܫܒܩܬܐ ܕܦܘܠܚܢ̈ܐ ܩܕܡܝ̈ܐ ܘܥܒܕܬܐ ܕܬܙܝ ܥܠܝܗܝ. ܡܙܝܘܕܐ ܝܠܗ ܠܐܡܪܐ ܩܕ ܬܝܒܘܬܐ ܝܠܗ ܚܕ ܦܪܦܠܬܐ ܝܢ ܢܘܢܝܬܐ ܒܬܚܢܢܬܐ ܘܒܦܫܡܬܐ ܓܘܪܬܐ ܕܝܡܝܬܐ، ܝܥܢܝ ܒܪܢܫܐ ܕܗܡܫܐ ܗܘܐ ܒܥܒܕܗ، ܡܨܥܝܘܬܐ ܕܨܠܘܬܐ ܕܝܠܗ ܡܠܝܬܐ ܡܢ ܚܫܐ. ܐܝ ܕܟܐ ܩܪܒܢܐ ܠܗ ܒܪܢܫܐ ܠܟܣ ܐܠܗܐ، ܩܕ ܛܠܒ ܫܘܒܩܢܐ ܒܘܬ ܦܘܠܚܢ̈ܐ ܕܥܒܪ ܕܦܠܝܚܐ ܝܠܗ، ܦܘܠܚܢ̈ܐ ܕܚܛܝܬܐ ܗܠܒܬ. ܘܢܘܢܝܬܐ ܝܢ ܦܪܦܠܬܐ ܒܐܠܗܐ ܡܢܕܪܫ ܩܕ ܗܘ ܒܪܢܫܐ ܦܐܫ ܢܛܝܪܐ ܒܕܥܬܝܕ ܡܢ ܠܥܒܕܐ ܫܘܠܐ ܕܚܛܝܬܐ. ܝܥܢܝ ܬܝܒܘܬܐ ܡܬܘܒܐ ܝܠܗ ܡܪܝ ܐܝܣܚܩ ܒܐܡܪܐ ܝܠܗ ܩܕ ܝܠܗ ܩܕܡܝܬܐ ܚܕ ܨܦܠܦܬܐ ܠܟܣ ܐܠܗܐ ܕܒܪܢܫܐ ܡܫܝܚܝܐ، ܕܦܐܫ ܦܘܚܠܐ، ܫܘܒܩܢܐ ܒܘܬ ܡܢܕܝܢ̈ܐ ܕܝܠܗ ܥܒܝܕܗ ܒܕܥܒܪ. ܘܡܢܕܪܫ ܦܪܦܠܬܐ ܒܐܠܗܐ، ܩܕ ܦܐܫ ܢܛܝܪܐ ܒܕܥܬܝܕ ܕܠܐ ܥܒܕ ܐܢ ܫܘܠܢ̈ܐ. So dimension ܕܝܗ ܬܪܝ ܝܠܗ، ܝܠܗ ܕܥܒܪ، past، ܘfuture، ܕܥܬܝܕ. ܐܝܟ ܒܢܝ̈ܢܫܐ ܙܒܘܢ̈ܐ ܗܠܒܬ ܕܐܝܬܠܢ ܐܗܐ ܝܣܪܐ، ܐܗܐ ܓܢܝܬܐ ܠܚܛܝܬܐ، ܗܡܫܐ ܝܢ ܒܕܐܝܡܘܬܐ ܣܢܝܩܐ ܝܘܚ ܠܬܝܒܘܬܐ، ܠܕܐܗܐ ܕܝܪܬܐ ܕܡܢ ܦܘܠܚܢܐ ܕܥܒܪ، ܘܗܫܝܪܘܬܐ ܩܐ ܦܘܠܚܢܐ ܕܥܬܝܕ ܓܘ ܚܝܢ، ܐܦܢ ܕܩܘܒܠܐ ܝܘܚ ܪܙܐ ܕܡܥܡܘܕܝܬܐ، ܘܦܪܝܫܐܝܬ ܡܢ ܒܬܪ ܕܩܘܒܠܐ ܝܘܚ ܪܙܐ ܕܡܥܡܘܕܝܬܐ. ܓܘ ܡܪܓܢܝܬܐ، ܡܪܝ ܥܒܕܝܫܘܥ ܡܝܛܪܘܦܘܠܝܛܐ ܕܣܘܘܐ، ܓܘ ܣܗܡܐ ܕ4 ܩܦܠܐܘܢ 2، ܒܝܗܒܐ ܝܠܗ ܢܘܗܪܐ ܒܘܬ ܡܥܢܝܐ ܕܪܙܐ ܕܡܥܡܘܕܝܬܐ ܩܕܝܫܬܐ، ܡܬܘܒܐ ܝܠܗ ܫܒܥܬܐ ܗܪ ܕܡܥܡܘܕܝܬ̈ܐ. ܩܕ ܗܝ ܚܪܝܬܐ ܝܠܗ ܬܝܒܘܬܐ. ܕܚܕ ܡܬܘܒܐ ܝܠܗ ܚܠܠܬܐ ܕܦܓܪܐ، ܝܠܗ ܡܥܡܘܕܝܬܐ، ܣܒܒ ܡܢ ܥܩܪܐ ܕܚܒܪܐ ܓܢܗ ܡܥܡܘܕܝܬܐ ܝܠܗ ܚܕ ܡܢܕܝ ܦܐܫ ܫܩܝܠܐ ܘܛܡܝܫܐ، ܦܐܫ ܡܘܨܒܝܐ ܓܘ ܡܝܐ. ܕܬܪܝ ܐܝܬܢ ܚܠܠܝܬ̈ܐ ܠܦܘܬ ܢܡܘܣܐ. ܐܝ ܩܕܡܝܬܐ ܝܠܗ ܠܦܘܬ ܟܝܢܐ، ܝܠܗ ܚܠܠܬܐ ܕܦܓܪܐ، ܡܢ ܠܟܐ، ܡܢܫܚܬܐ ܘܫܪܟܐ ܕܡܢܕܝܢ̈ܐ. ܕܬܪܝ ܝܢܐ ܚܠܠܝܬ̈ܐ ܕܢܡܘܣܐ ܕܦܝܫܐ ܝܢܐ ܦܩܝܕܐ. ܕܬܠܬܐ ܐܝܬܢ ܚܠܠܝܬ̈ܐ ܝܢ ܡܥܡܘܕܝܬ̈ܐ ܕܝܗܘܐ ܦܩܝܕܐ ܡܢ ܣܦܝܢܘܬܐ ܕܚܘܪܕܩܢܐ. ܩܐ ܛܘܦܣܐ ܐܝܡܢ ܕܝܗܘܕܝ̈ܐ ܐܙܠܝ ܗܘܘ ܒܙܪ، ܚܕ ܡܐܢܐ ܙܒܢܝ ܗܘܘ ܝܢ ܚܕ ܡܢܕܝ ܙܒܢܝ ܗܘܘ، ܡܘܪܝ ܗܘܘ ܠܗ ܓܘ ܒܝܬܐ، ܡܢ ܩܕܡ ܕܡܦܠܚܝ ܗܘܘ ܠܗ، ܓܪܓ ܡܕܟܝ ܗܘܘ ܠܗ ܗܘ ܡܢܕܝ. ܕܐܪܒܥܐ ܝܠܗ ܡܥܡܘܕܝܬܐ ܕܝܘܚܢܢ ܕܝܠܗ ܢܝܫܢܩܐ ܕܬܝܒܘܬܐ. ܕܚܡܫܐ ܝܠܗ ܡܥܡܘܕܝܬܐ ܕܡܪܢ ܝܫܘܥ ܡܫܝܚܐ، ܕܒܝܗ ܟܐ ܩܒܠܚ ܚܠܥܬ ܕܪܘܚܐ ܕܩܘܕܫܐ، ܟܐ ܩܒܠܚ ܣܝܡܐ ܕܒܢܝ̈ܐ ܝܢ تبني، ܟܐ ܦܝܫܚ ܡܘܬܒܐ ܐܝܟ ܒܢܘܢ̈ܐ ܘܐܝܟ ܒܢܬ̈ܐ ܙܐ ܗܠܒܬ ܕܡܪܝܐ ܐܠܗܐ. ܟܐ ܩܒܠܚ ܩܘܠܐ ܕܩܝܡܬܐ ܕܡܢ ܓܘ ܕܡܝ̈ܬܐ ܘܚܝ̈ܐ ܕܠܥܠܡ. ܐܢܐ ܓܘ ܡܥܡܘܕܝܬܐ ܕܡܫܝܚܐ ܟܐ ܩܒܠܚ ܠܗܘܢ. ܐܝܬܢ ܡܥܡܘܕܝܬܐ ܕܐܫܬܐ ܘܫܒܥܐ ܕܝܢܐ ܦܝܫܐ ܒܢܝܐ ܝܢ ܐܣܝܪܐ ܝܢܐ ܠܕܗܝ ܡܥܡܘܕܝܬܐ ܕܡܪܢ ܝܫܘܥ ܡܫܝܚܐ ܕܐܚܢܢ ܟܪ̈ܣܛܝܢܐ ܟܐ ܩܒܠܚ ܠܗ. ܡܥܡܘܕܝܬܐ ܕܐܫܬܐ ܡܪܝ ܥܒܕܝܫܘܥ ܕܣܘܒܐ ܡܬܘܒܐ ܝܠܗ ܡܥܡܘܕܝܬܐ ܒܩܪܝܐ ܝܠܗ ܕܕܡܐ. ܝܢ ܒܕܘܟܬܐ ܐܚܪܬܐ ܟܐ ܦܝܫܐ ܩܪܝܬܐ ܡܥܡܘܕܝܬܐ ܕܨܒܝܢܐ، ܕܪܙܝܐ. ܝܥܢܝ ܚܕ ܐܢܫܐ ܕܠܐ ܝܠܗ ܡܫܝܚܝܐ ܟܕ ܒܐܬܝܐ ܝܠܗ ܠܗܝܡܢܘܬܐ ܕܡܪܢ، ܓܘ ܚܕ ܐܗܘܠ ܝܠܗ ܕܠܐ ܡܨܐ ܩܒܠ ܪܙܐ ܕܡܥܡܘܕܝܬܐ ܒܡܝܐ، ܐܝܢܐ ܗܘ ܨܒܝܢܐ ܕܝܗ، ܗܘ ܪܙܝܐ ܕܝܗ ܩܕ ܦܐܫ ܥܡܝܕܐ، ܣܒܒ ܗܡܘܢܐ ܝܠܗ ܒܡܫܝܚܐ، ܒܬ ܦܝܫܐ ܚܘܫܒܢܬܐ ܐܝܟ ܡܥܡܘܕܝܬܐ ܩܐ ܕܝܗ. ܚܕ ܛܘܦܣܐ ܕܝܗ ܡܕܟܪܢܗ ܒܟܪܝܘܬܐ، ܡܘܕܟܪܘܢ ܙܐ ܚܕ ܬܪܝ ܬܠܬܐ ܓܗ̈ܐ، ܝܠܗ ܬܫܥܝܬܐ ܕܚܕ ܡܢ ܩܕܝܫ̈ܐ ܓܢܒܪ̈ܐ ܕܐܝܬܠܢ ܓܘ ܥܕܬܐ ܕܝܠܗ ܡܪܝ ܛܡܙܓܪܬ. ܐܢܝ ܡܢܘܟܘܢ ܕܝܬܘܢ ܗܘܝܐ ܓܘ ܟܪܟܘܟ، ܐܝܬ ܗܘܐ ܚܕ ܥܘܡܪܐ ܕܝܩܪܝ ܗܘܘ ܠܗ ܟܢܝܣܐ ܩܪܡܙܪ، ܝܥܢܝ ܥܘܡܪܐ ܣܡܘܩܐ. ܐܘܢ ܗܘ ܥܘܡܪܐ ܝܠܗ ܥܘܡܪܐ ܕܡܪܝ ܛܡܙܓܪܬ ܣܗܕܐ. ܡܪܝ ܛܡܙܓܪܬ ܝܗܘܐ ܚܕ ܥܣܟܪܝܐ ܒܥܕܢܐ ܕܫܒܘܪ ܬܪܝܢܐ، ܓܘ ܩܘܪܒܐ ܫܢܬܐ 340، 341، ܗܪ ܐܢ ܥܕܢܬ̈ܐ ܕܡܪܝ ܫܡܥܘܢ ܒܪ ܨܒܥܐ ܕܦܝܫܠܗ ܣܗܝܕܐ ܓܘ ܦܪܣ. ܩܕ ܐܘܐ ܒܩܛܠܐ ܝܗܘܐ ܩܐ ܡܫܝܚܝ̈ܐ، ܐܚܪܢܐ ܦܝܫܬܐ ܝܗܘܐ ܦܩܝܕܬܐ ܩܐ ܕܝܗ ܐܝܟ ܥܣܟܪܝܐ، ܐܘܢ ܓܪܓ ܓܠܛ ܝܗܘܐ، ܓܪܓ ܪܫܐ ܕܡܫܝܚܝ̈ܐ ܦܪܡ ܗܘܐ ܠܗ. ܢܓܣܬܢ ܦܝܫܠܗ ܚܙܝܐ ܚܕ ܚܙܘܐ ܩܐ ܕܝܗ، ܩܕ ܟܠ ܪܫܐ ܕܟܠ ܚܕ ܡܫܝܚܝܐ ܕܝܗܘܐ ܦܪܡܘܗ، ܐܝܢܐ ܗܝ ܓܢܐ ܒܣܝܩܐ ܠܫܡܝܐ ܒܚܕ ܣܡܠܬܐ. ܐܘܢ ܐܚܟܝ ܩܡ ܚܙܝ ܠܗ ܐܗܐ ܚܙܘܐ. ܗܝ ܥܕܢܬܐ ܕܝܠܗ ܟܡܐ ܝܠܗ ܓܘܪܐ ܚܝܠܐ ܕܐܠܗܐ ܕܐܢܝ ܐܢܫ̈ܐ. ܬܡܐ ܐܘܢ ܫܡܛ ܠܗ، ܝܥܢܝ ܫܘܚܠܦ ܠܗ ܐܠܗܐ ܩܡ ܡܝܬܐ ܠܗ ܠܬܝܒܘܬܐ، ܐܬܐ ܠܗ ܩܡ ܡܠܟܐ، ܐܡܝܪܗ ܡܪܝ ܡܠܟܐ، ܐܢܐ ܗܡܘܢܐ ܝܘܢ ܒܐܠܗܐ ܕܐܢܝ ܐܢܫ̈ܐ ܕܝܘܚ ܐܚܢܢ ܦܪܡܐ. ܟܡܐ ܕܗܘܐ ܠܗ ܡܠܟܐ ܓܪܘܒܐ ܩܕ ܩܢܝ ܠܗ، ܫܕܪ ܠܗ ܘܥܒܕ ܠܗ، ܠܐ ܥܒܕ ܠܗ فايدة. ܐܡܝܪܗ ܩܐܠܗ ܒܣ ܐܘܦ ܐܢܬ ܒܬ ܐܙܠܬ ܗܪ ܒܕܗܝ ܐܘܪܚܐ ܕܐܢܝ ܐܢܫ̈ܐ ܕܝܬ ܗܡܘܢܐ ܒܝܗ. ܗܪ ܗܝ ܥܕܢܐ ܦܘܠܛ ܠܗܘܢ ܩܐ ܡܪܝ ܛܡܙܓܪܬ ܘܪܫܗ ܩܡ ܦܪܡܝ ܠܗ ܘܦܝܫܠܗ ܣܗܕܐ. ܐܘܢ ܠܐ ܝܗܘܐ ܩܘܒܠܐ ܪܙܐ ܕܡܥܡܘܕܝܬܐ، ܠܝܬ ܗܘܐ ܥܕܢܐ ܚܕ ܟܗܢܐ ܐܬܝ ܗܘܐ ܡܥܡܕ ܗܘܐ ܠܗ. ܦܝܫܠܗ ܥܡܝܕܐ ܓܘ ܕܡܐ ܕܓܢܗ، ܐܝܢܐ ܐܝܬ ܗܘܐ ܠܗ ܪܙܝܐ ܣܒܒ ܗܡܘܢܐ ܝܗܘܐ ܒܡܫܝܚܐ، ܦܝܫܠܗ ܚܘܫܒܢܬܐ ܐܝܢ ܐܝܟ ܡܥܡܘܕܝܬܐ. ܘܪܒܐ ܗܕܟܐ ܩܕܝܫ̈ܐ ܐܝܬܠܢ ܬܫܥܝܬ̈ܐ ܓܘ ܥܕܬܐ، ܟܣܠܢ ܘܐܘܦ ܙܐ ܓܘ ܡܥܪܒܐ، ܩܕ ܐܢܝ ܡܢܕܝܢ̈ܐ ܗܘܝܐ ܝܢܐ. ܡܥܡܘܕܝܬܐ ܕܫܒܥܐ ܡܬܘܒܐ ܝܠܗ ܡܪܝ ܥܒܕܝܫܘܥ ܕܣܘܒܐ، ܒܩܪܝܐ ܝܠܗ ܡܥܡܘܕܝܬܐ ܕܕܡܥ̈ܐ. ܡܥܢܝܘܗ ܝܠܗ ܡܥܡܘܕܝܬܐ ܕܕܡܥ̈ܐ ܕܥܝܢ̈ܐ. ܩܕ ܝܠܗ ܬܝܒܘܬܐ، ܡܕܟܘܪܐ ܝܠܗ ܒܐܡܪܐ ܝܠܗ ܡܥܡܘܕܝܬܐ ܕܪܙܝܐ، ܝܢ ܕܕܡܥ̈ܐ، ܡܥܡܘܕܝܬܐ ܕܕܡܥ̈ܐ ܕܥܝܢ̈ܐ ܙܐ ܝܠܗ ܐܣܝܪܬܐ ܒܡܥܡܘܕܝܬܐ ܕܡܫܝܚܐ، ܝܥܢܝ ܚܝܠܐ، ܐܡܪܚ، ܡܘܡܟܢܘܬܐ ܕܐܝܬܠܗܘܢ ܩܕ ܦܚܠܝ ܚܛܝܬ̈ܐ ܐܣܝܪ̈ܐ ܝܢܐ ܒܡܥܡܘܕܝܬܐ ܕܡܪܢ ܝܫܘܥ ܡܫܝܚܐ. ܝܥܢܝ ܚܕ ܐܢܫܐ ܕܠܐ ܗܡܢ ܒܐܠܗܐ، ܡܓܪܐ ܕܡܗ ܠܐ ܥܒܕܝ ܠܗ ܦܝܕܐ. ܐܝܢܐ ܚܕ ܡܫܝܚܝܐ ܕܗܡܘܢܐ ܝܠܗ، ܩܘܒܠܐ ܝܠܗ ܪܙܐ ܕܡܥܡܘܕܝܬܐ، ܗܡܘܢܐ ܝܠܗ ܒܡܪܢ ܝܫܘܥ ܡܫܝܚܐ، ܡܓܪܐ ܕܡܥ̈ܐ ܕܥܝܢ̈ܐ ܐܝܟ ܚܕ ܬܝܒܘܬܐ، ܕܝܪܬܐ ܡܢ ܚܛܝܬܐ، ܒܬ ܦܝܫܐ ܚܘܫܒܢܬܐ ܠܟܣ ܡܪܝܐ ܐܠܗܐ ܐܝܟ ܚܕ ܚܠܠܬܐ ܩܐ ܕܝܗ. ܡܪܝ ܐܝܣܚܩ ܢܝܢܘܐ ܚܕ ܡܢܕܝ ܐܚܪܢܐ ܙܐ ܪܒܐ ܫܦܝܪܐ ܒܐܡܪܐ ܝܠܗ، ܒܩܪܝܐ ܝܠܗ ܩܐ ܬܝܒܘܬܐ، ܚܕ ܫܡܐ، ܚܕ ܟܘܢܝܐ ܡܬܘܒܐ ܝܠܗ، ܒܩܪܝܐ ܝܠܗ ܡܥܡܘܕܝܬܐ ܕܡܢ ܒܬܪ ܡܥܡܘܕܝܬܐ. ܓܘ ܡܥܡܘܕܝܬܐ ܩܕܡܝܬܐ ܪܙܢܝܬܐ ܕܩܒܠܚ ܠܗ، ܚܕ ܝܠܐ ܙܥܘܪܐ ܝܢ ܚܕ ܓܘܪܐ، ܡܘ ܥܒܕܚ؟ ܟܐ ܛܡܫܚ ܠܗ ܓܘ ܡܝ̈ܐ. ܡܥܡܘܕܝܬܐ ܕܩܐ ܒܩܪܝܐ ܝܘܚ ܬܝܒܘܬܐ، ܡܢܕܪܫ ܐܝܬ ܡܝ̈ܐ ܐܣܝܪ̈ܐ ܒܝܗ ܕܝܢܐ ܕܡܥ̈ܐ ܕܥܝܢ̈ܐ. ܩܐ ܗܕܟ ܡܪܢ ܓܘ ܚܕ ܡܢ ܬܡܢܝܐ ܛܘܒ̈ܐ ܒܐܡܪܐ ܝܠܗ: ܛܘܒܐ ܠܐܘܝܠ̈ܐ ܕܗܢܘܢ ܢܕܒܝܗܘܢ، ܛܘܒܐ ܠܥܒܕܢ̈ܐ ܬܥܙܝ ܕܐܢܝ ܒܬ ܩܒܠܝ ܠܒܐ، ܝܢ ܦܝܫܝ ܝܗܒܐ ܠܒܐ. ܥܒܕܢ̈ܐ ܬܥܙܝ ܡܢܝ ܝܢܐ؟ ܝܢܐ ܐܢܝ ܕܥܒܕܝ ܬܝܒܘܬܐ، ܡܩܪܒܝ ܬܥܙܝ ܡܣܒܒ ܚܛܝܬ̈ܐ ܕܝܗ، ܘܡܣܒܒ ܚܛܝܬ̈ܐ ܕܐܝܬܢ ܓܘ ܥܠܡܐ ܙܐ. ܡܪܢ ܒܐܡܪܐ ܝܠܗ ܒܬ ܩܒܠܝ ܝܗܒܠܬܐ ܕܠܒܐ. ܐܝܢܐ ܡܪܝ ܐܝܣܚܩ ܐܗܐ ܡܢܕܝ ܒܐܡܪܐ ܝܠܗ، ܒܐܡܪܐ ܝܠܗ ܩܐ ܬܝܒܘܬܐ ܦܝܫܬܐ ܝܠܗ ܝܗܒܠܬܐ ܩܐ ܒܪܢܫܐ ܐܝܟ ܫܦܩܬ ܡܢ ܒܬܪ ܫܦܩܬ. ܠܐܟܐ ܩܐ ܡܥܡܘܕܝܬܐ ܒܩܪܝܐ ܝܠܗ ܫܦܩܬ، ܣܒܒ ܝܠܗ ܚܠܥܬ. ܣܒܒ ܡܥܡܘܕܝܬܐ ܝܠܗ، ܡܚܠܝܬܐ، ܣܒܒ ܬܝܒܘܬܐ ܝܠܗ ܡܘܠܕܐ ܬܪܝܢܐ ܒܐܠܗܐ، ܝܢ ܒܐܘܪܚܐ ܕܐܠܗܐ. ܗܘ ܡܢܕܝ ܕܐܚܢܢ ܐܟܐ ܓܪܒ ܩܒܘܠܐ ܝܘܚ ܓܘ ܡܥܡܘܕܝܬܐ، ܟܐ ܩܒܠܚ ܠܗ ܐܝܟ ܚܕܐ ܚܠܥܬ ܒܐܘܪܚܐ ܕܬܝܒܘܬܐ. ܝܥܢܝ ܓܘ ܡܥܡܘܕܝܬܐ، ܐܝܡܢ ܦܝܫܐ ܝܘܚ ܥܡܝܕܐ، ܬܡܐ ܚܕ ܓܪܒ ܩܒܘܠܐ ܝܘܚ، ܚܕ ܪܗܘܢܐ. ܝܥܢܝ ܓܘ ܕܐܗܐ ܥܠܡܐ ܩܒܘܠܐ ܝܘܚ، ܬܡܡܬܐ ܕܝܗ ܒܬ ܗܘܝܐ ܓܘ ܡܠܟܘܬܐ ܕܫܡܝܐ. ܟܠܗ ܪܙܐ ܕܥܕܬܐ، ܫܒܥܐ ܪ̈ܙܐ ܕܥܕܬܐ، ܐܝܬܠܗܘܢ ܬܪܝ dimensions، ܬܪܝ ܦܬܘܬ̈ܐ ܚܘܫ ܐܡܪܚ ܠܗ. ܚܕ ܝܠܗ ܗܘ ܡܢܕܝ ܬܡܘܡܐ ܝܘܚ ܓܘ ܕܗܘ ܪܙܐ ܕܐܝܬܠܢ ܦܝܕܐ ܝܢ ܛܝܒܘܬܐ ܡܢܗ ܠܐܟܐ ܓܘ ܕܐܗܐ ܥܠܡܐ. ܘܐܝܬܠܗ ܚܕ dimension ܫܡܝܢܐ ܬܡܡܬܐ ܕܝܗ ܒܬ ܦܐܫ ܚܙܝܐ، ܒܬ ܩܒܠܚ ܠܗ ܓܘ ܡܠܟܘܬܐ ܕܐܠܗܐ. So ܒܐܡܪܐ ܝܠܗ ܟܕ ܪܙܐ ܕܡܥܡܘܕܝܬܐ ܕܡܝ̈ܐ ܝܠܗ ܚܕ ܪܗܘܢܐ، ܝܠܗ ܓܪܒ ܩܕ ܩܒܘܠܐ ܝܘܚ، ܐܝܢܐ ܡܥܡܘܕܝܬܐ ܕܬܝܒܘܬܐ ܝܠܗ ܚܕ ܚܠܥܬ ܩܕ ܐܠܗܐ ܗܕܝܐ ܗܙܪܢ ܒܝܗܒܐ ܝܠܗ ܩܐ ܕܝܢ ܒܟܡܝܠܘܬܐ ܕܝܗ. ܬܝܒܘܬܐ، ܒܐܡܪܐ ܝܠܗ ܡܪܝ ܐܝܣܚܩ ܢܝܢܘܐ، ܝܠܗ ܬܪܥܐ ܕܪ̈ܚܡܐ، ܟܐ ܦܐܫ ܦܬܝܚܐ ܩܐ ܕܐܢܝ ܕܒܥܝ ܠܗ، ܩܐ ܕܐܢܝ ܬܩܬܩܝ ܥܠܗ. ܒܕܐܗܐ ܬܪܥܐ ܟܐ ܥܒܪܚ ܠܚܢܢܐ ܝܢ ܠܪ̈ܚܡܐ ܕܐܠܗܐ. ܘܫܒܘܩ ܡܢ ܕܐܗܐ ܐܘܪܚܐ ܕܥܒܪܬܐ ܡܢ ܕܐܗܐ ܬܪܥܐ، ܠܐ ܡܫܟܚܚ ܪ̈ܚܡܐ ܒܕܘܟܬܐ ܐܚܪܬܐ. ܬܝܒܘܬܐ ܝܠܗ ܫܦܩܬ ܬܪܝܢܝܬܐ، ܝܥܢܝ ܡܢܕܪܫ ܝܠܗ ܚܠܥܬ ܩܒܘܠܐ ܝܘܚ ܡܢ ܓܒ ܡܥܡܘܕܝܬܐ. ܓܘ ܥܕܬܐ ܩܕܡܝܬܐ، ܦܪܝܫܐܝܬ ܐܢ ܬܠܬܐ ܕܪ̈ܐ ܩܕܡܝ̈ܐ، ܝܥܢܝ 300 ܫܢ̈ܐ ܩܕܡܝ̈ܐ، ܓܘ ܡܕܢܚܐ ܘܒܓܘ ܡܥܪܒܐ، ܟܕ ܪܒܐ ܐܪܕܘܦܝܐ ܘܟܡܪ̈ܝܬܐ ܩܘܝܡ ܠܗܘܢ ܠܥܕܬܐ ܕܐܠܗܐ، ܚܕ ܟܬܪܐ ܕܗܝܡܢܘܬܐ ܝܢ ܟܬܪܐ ܬܐܘܠܘܓܝܝܐ ܙܐ ܝܗܘܐ ܪܒܐ ܓܘܪܐ، ܝܗܘܐ ܐܢܝ ܐܢܫ̈ܐ ܕܝܗܘܐ ܒܣܪܒܐ ܠܗܝܡܢܘܬܐ، ܩܒܘܠܐ ܝܗܘܐ ܚܢܦܘܬܐ. ܗܕܝܐ ܐܢ ܕܝܗܘܐ ܓܘ ܡܥܪܒܐ، ܩܒܘܠܐ ܝܗܘܐ ܗܝܡܢܘܬܐ ܕܪ̈ܗܘܡܝܐ، ܕܚܢܦܘܬܐ ܕܪ̈ܗܘܡܝܐ. ܐܢ ܕܝܗܘܐ ܓܘ ܡܕܢܚܐ ܟܣܠܢ، ܓܘ ܐܡܦܪܛܘܪܘܬܐ ܕܦܪ̈ܣܝܐ، ܩܒܘܠܐ ܝܗܘܐ ܬܘܕܝܬܐ ܕܙܪܕܘܫܬܝܐ. ܐܝܡܢ ܕܦܠܛܐ ܝܗܘܐ ܡܢ ܓܘ ܗܝܡܢܘܬܐ ܩܕ ܓܢܗ ܚܠܨܝ ܗܘܐ ܠܗ، ܠܐ ܦܝܫܝ ܗܘܐ ܩܛܝܠܐ، ܪܒܐ ܡܢܗ ܒܕܝܪܐ ܝܗܘܐ ܐܝܡܢ ܕܫܠܡܐ ܡܢܕܪܫ ܗܘܐ ܠܗ ܘܐܢ ܟܡܪ̈ܝܬܐ ܦܝܫ ܠܗܘܢ ܡܘܟܠܝܐ، ܚܕ ܕܪܝܐ ܡܢܗ ܒܥܐ ܠܗܘܢ ܩܕ ܕܥܪܝ ܗܘܐ ܓܘ ܥܕܬܐ. ܒܘܩܪܐ ܝܗܘܐ ܐܢܝ ܐܢܫ̈ܐ ܡܘ ܥܒܕܚ ܠܗܘܢ؟ ܝܥܢܝ ܥܕܬܐ ܒܥܠܢ̈ܐ، ܒܐܦܣܩܘܦ̈ܐ ܕܝܗ، ܡܠܦܢ̈ܐ ܕܝܗ، ܓܫܘܩܐ ܝܗܘܐ ܒܐܡܪܐ ܗܕܝܐ ܐܢܝ ܐܢܫ̈ܐ ܡܥܡܘܕܝܬܐ ܣܪܝܒܘܗ ܝܢܐ، ܩܕ ܓܢܗ ܚܠܨܝ ܠܗ. ܪܒܐ ܣܗܕ̈ܐ ܗܘܝܐ ܝܢܐ، ܐܝܢܐ ܐܢܝ ܐܢܫ̈ܐ ܠܐ ܩܘܒܠ ܠܗܘܢ ܣܗܕܘܬܐ، ܡܙܒܢܘܬܐ ܕܒܪܢܫܐ، ܓܢܗ ܩܡ ܦܪܩܝ ܠܗ، ܐܝܢܐ ܗܕܝܐ ܒܥܝ ܕܥܪܝ ܓܘ ܥܕܬܐ. ܡܘ ܥܒܕܚ ܠܗܘܢ؟ ܕܐܟܝ ܩܒܠܚ ܠܗܘܢ؟ ܓܘ ܡܕܢܚܐ ܗܠܒܬ ܟܣܠܢ ܐܘܪܕܘܦܝܐ ܓܘܪܐ ܗܘܐ ܠܗ ܡܢ ܫܢܬܐ 339 ܗܠ ܫܢܬܐ 379، ܒܙܒܢܐ ܕܫܒܘܪ ܬܪܝܢܐ، ܕܐܡܝ̈ܐ ܕܐܠܦ̈ܐ ܡܫܝܚܝ̈ܐ، ܚܘܫ ܕܐܡܪܚ ܒܢܝ̈ ܥܕܬܐ ܕܡܕܢܚܐ ܓܘ ܦܪܣ ܦܝܫ ܠܗܘܢ ܩܛܝܠܐ. ܓܘ ܡܥܪܒܐ ܐܪܕܘܦܝܐ ܗܘܐ ܠܗܘܢ ܗܠ ܫܢܬܐ 313، ܐܝܡܢ ܕܩܘܣܛܢܛܝܢܘܣ ܡܠܟܐ ܗܘܐ ܠܗ ܡܫܝܚܝܐ، ܝܗܒܠ ܠܗ ܦܣܣܐ ܩܐ ܡܫܝܚܝܘܬܐ ܓܘ ܡܥܪܒܐ ܕܗܘܝܐ ܚܕ ܬܘܕܝܬܐ ܚܐܪܬܐ، ܘܪܘܫܡܝܬܐ ܗܝ ܥܕܢܐ ܬܪ̈ܕܘܦܝܐ ܟܠܐ ܠܗܘܢ ܬܡܐ ܓܘ ܡܥܪܒܐ. ܐܝܢܐ ܓܫܩܬܐ ܩܕܡܝܬܐ ܓܘ ܥܕܬܐ ܪܒܐ ܪܒܐ ܚܝܠܢܬܐ ܝܗܘܐ، ܩܕ ܚܕ ܕܝܗܘܐ ܒܫܒܩܐ ܗܝܡܢܘܬܐ ܠܐ ܦܐܫ ܗܘܐ ܩܘܒܠܐ ܡܢܕܪܫ ܓܗܐ ܕܬܪܬܝ. ܗܘ ܕܝܗܘܐ ܒܣܪܒܐ ܗܝܡܢܘܬܐ ܩܕ ܓܢܗ ܦܪܩ ܗܘܐ ܠܗ ܡܢ ܓܘ ܟܡܪ̈ܝܬܐ ܠܐ ܦܐܫ ܗܘܐ ܩܛܝܠܐ، ܐܢ ܕܥܪ ܗܘܐ ܠܝܬ ܗܘܐ ܩܒܠܬܐ ܚܕܐ ܓܗܐ ܐܚܪܬܐ. ܩܕ 300 ܫܢ̈ܐ ܩܕܡܝ̈ܐ ܒܕܐܗܐ ܦܨܠܐ ܝܗܘܐ. ܘܐܝ، ܡܚܠܝܬܐ، ܐܝܐ ܙܐ ܒܘܫ ܙܘܕܐ ܒܢܝܬܐ ܝܠܗ ܠܥܒܪ̈ܝܐ ܩܦܠܐܘܢ ܕ10، ܓܪܓܐ ܕ26 ܗܠ 27. ܦܘܠܘܣ ܫܠܝܚܐ ܬܡܐ ܒܐܡܪܐ ܝܠܗ، ܩܕ ܐܢ ܚܕ ܐܢܫܐ ܒܪܙܝܐ ܕܓܢܗ ܚܛܐ، ܡܢ ܒܬܪ ܕܩܘܒܠܐ ܝܠܗ ܝܕܥܬܐ ܕܫܪܪܐ، ܠܝܬܢ ܐܚܪܢܐ ܕܒܚܐ ܕܦܐܫ ܡܘܩܪܒܐ ܡܢ ܒܕܠܗ ܩܐ ܚܛܝܬ̈ܐ ܕܝܗ ܕܦܝܫܝ ܦܘܚܠܐ. ܐܠܐ ܕܝܘܢ ܣܗܡܢܬܐ ܦܝܫܐ ܝܠܗ ܡܗܘܕܪܬܐ، ܢܘܪܐ ܐܟܠܢܬܐ ܕܒܬ ܬܝܡܐ ܠܐܘܠܐ، ܒܬ ܦܪܩܐ ܝܢ ܒܬ ܚܬܡܐ ܠܐܘܠܐ. ܐܝܐ ܝܠܗ ܥܒܪ̈ܝܐ 10، 26 ܠ27. ܐܝܢܐ ܥܕܬܐ ܡܢܕܪܫ ܗܠܒܬ ܒܡܕܒܪܢܘܬܐ ܕܪܘܚܐ ܩܕܝܫܐ ܟܐ ܥܡܪ ܓܘ ܥܕܬܐ ܗܠ ܥܠܡ، ܕܐܟܝ ܕܡܪܢ ܐܡܝܪܗ ܩܐ ܬܠܡܝ̈ܕܗ، ܐܡܝܪܗ ܒܬ ܗܘܢ ܥܡܘܟܘܢ ܗܠ ܥܠܡ، ܒܘܬ ܪܘܚܐ ܕܩܘܕܫܐ ܐܡܝܪܗ ܒܬ ܐܬܐ ܦܪܩܠܝܛܐ ܒܬ ܗܘܐ ܥܡܘܟܘܢ ܗܠ ܥܠܡ، ܩܡܘܕܝ؟ ܩܕ ܕܒܪܐ ܥܕܬܐ ܕܐܠܗܐ ܠܦܘܪܩܢܐ ܘܠܚܝ̈ܐ ܐܒܕܝܢܝ̈ܐ. ܐܒܗ̈ܬܐ ܕܥܕܬܐ ܒܕܐܢܝ ܙܒܢ̈ܐ ܗܠܒܬ ܓܘܫܩ ܠܗܘܢ ܩܕ ܠܐ ܝܠܗ ممكن ܚܕ ܒܪܢܫܐ ܕܝܢܐ ܒܕܝܪܐ ܬܘܘܒܐ ܝܢܐ، ܣܒܒ ܣܪܘ ܠܗܘܢ ܠܗܝܡܢܘܬܐ ܡܫܝܚܝܬܐ، ܥܕܬܐ ܐܡܪܐ ܩܐ ܕܝܗܝ، ܐܚܬܘܢ ܣܪܘ ܠܘܟܘܢ ܠܡܫܝܚܐ ܚܘܫܘܢ، ܐܚܪܢܐ ܩܐ ܕܝܘܟܘܢ ܠܝܬܢ ܚܕ ܐܘܪܚܐ ܕܦܘܪܩܢܐ. ܣܒܒ ܡܫܝܚܐ ܡܢ ܓܒܐ ܕܐܢܝ ܙܐ ܡܝܬ ܠܗ ܘܩܘܒܠ ܠܗ ܓܘܢܓܪܐ. ܡܢ ܕܗܝ ܓܒܐ، ܡܢ ܕܪܐ ܕܐܪܒܥܐ، ܩܕ ܥܕܬܐ ܡܘܬܒ ܠܗ ܛܟܣܐ ܕܚܘܣܝܐ ܩܐ ܕܐܢܝ ܕܒܫܒܩܐ ܝܗܘܘ ܝܢ ܒܣܪܒܐ ܠܗܝܡܢܘܬܐ ܡܫܝܚܝܬܐ، ܒܬܪܝ ܡܢܕܝܢ̈ܐ، ܒܬܝܒܘܬܐ ܕܓܢܝܗܝ، ܗܠܒܬ ܕܡܢ ܐܠܗܐ ܐܬܝܐ ܗܘܐ ܩܐ ܕܝܗܝ، ܘܒܚܘܣܝܐ ܕܩܒܠܝ ܗܘܘ ܡܢ ܥܕܬܐ ܒܬ ܦܝܫܝ ܗܘܘ ܡܘܕܪܐ ܡܢܕܪܫ ܓܘ ܥܕܬܐ ܕܐܠܗܐ ܐܝܟ ܒܢܘܢ̈ܐ ܒܢܬ̈ܐ ܕܥܕܬܐ. ܐܚܢܢ ܙܐ ܩܐ ܛܘܦܣܐ ܓܘ ܛܟܣܐ ܕܚܘܣܝܐ ܕܥܕܬܐ ܕܡܕܢܚܐ، بالنسبة ܠܚܕ ܐܢܫܐ ܕܝܠܗ ܫܒܝܩܐ ܗܝܡܢܘܬܗ، ܗܝܡܢܘܬܐ ܡܫܝܚܝܬܐ، ܬܒܝܥܐ ܝܠܗ ܠܚܕܐ ܗܝܡܢܘܬܐ ܐܚܪܬܐ، ܒܗܝܟ ܥܕܢܐ ܠܐ ܡܥܡܕܚ ܠܗ ܓܗܐ ܕܬܪܝ ܐܝܡܢ ܕܐܬܐ ܕܥܪ ܡܢܕܪܫ ܓܘ ܥܕܬܐ. ܒܗܝܟ ܥܕܢܐ. ܣܒܒ ܗܘ ܪܙܐ ܕܡܥܡܘܕܝܬܐ ܩܕܡܝܐ ܕܝܠܗ ܩܘܒܠܗ، ܝܠܗ ܚܕ ܚܠܥܬ ܠܐ ܡܬܓܪܕܢܝܬܐ، ܠܐ ܦܝܫܐ ܓܪܕܬܐ. ܐܝܡܢ ܦܝܫܐ ܓܪܕܬܐ؟ ܐܝܡܢ ܟܠܐ ܩܡ ܕܝܘܢ ܕܡܫܝܚܐ، ܡܫܝܚܐ ܕܝܠܗ ܡܪܐ ܕܗܝ ܚܠܥܬ، ܗܘ ܒܬ ܫܩܠ ܠܗ ܡܢ ܕܗܘ ܐܢܫܐ. ܐܝܢܐ ܥܕܬܐ ܠܝܬ ܠܗ ܗܘ ܫܘܠܛܢܐ ܩܕ ܪܙܐ ܕܡܥܡܘܕܝܬܐ ܕܡܥܡܘܕܐ ܗܘܐ ܚܕ ܥܕܢܐ، ܚܫܘܒܘܢ ܩܐ ܛܘܦܣܐ ܚܕ ܬܘܕܝܬܐ ܐܚܪܬܐ ܩܒܘܠܐ ܝܠܗ، ܒܥܐ ܕܥܪ، ܠܐ ܡܥܡܕܚ ܠܗ ܓܗܐ ܕܬܪܬܝ، ܐܗܐ ܝܠܗ ܚܛܝܬܐ. ܣܒܒ ܗܝ ܚܠܥܬ ܝܠܗ ܒܕܡܝܬܐ ܕܚܕ مهر، ܚܕ ܪܘܫܡܐ ܕܦܝܫܐ ܝܠܗ ܡܚܝܐ ܠܚܕ ܒܪܢܫܐ ܠܕܗܝ ܓܢܐ ܕܝܗ، ܗܠ ܥܠܡ. ܐܝܢܐ ܐܢ ܒܫܒܩܐ ܝܠܗ ܗܝܡܢܘܬܐ ܡܫܝܚܝܬܐ ܡܢ ܒܬܪ ܕܥܕܬܐ ܦܩܘܕܗ ܝܠܗ ܩܕ ܨܝܡ ܘܩܕ ܡܩܪܒ ܬܝܒܘܬܐ، ܐܢ ܡܪܙܝܐ ܕܓܢܗ ܬܒܝܥܐ ܝܠܗ ܠܚܕܐ ܗܝܡܢܘܬܐ ܐܚܪܬܐ، ܟܐ ܡܫܚܚ ܠܗ، ܪܫܡܚ ܠܗ ܡܢ ܒܬܪ ܕܗܝ ܬܝܒܘܬܐ ܡܩܪܘܒܠܗ، ܒܡܫܚܐ ܕܫܠܝܚ̈ܐ ܒܩܪܢܐ ܕܡܥܡܘܕܝܬܐ، ܟܗܢܐ ܒܬ ܨܠܝ ܠܗ ܨܠܘܬܐ ܕܚܘܣܝܐ ܒܪܫܗ، ܘܒܬ ܡܫܚ ܠܗ ܒܡܫܚܐ ܕܫܠܝܚ̈ܐ ܒܪܫܡܐ ܕܨܠܝܒܐ ܓܘ ܩܨܗ. ܐܢ ܚܝܠܘܬܐ ܦܝܫܬܐ ܝܠܗ ܥܒܝܕܬܐ ܥܠܗ، ܚܫܘܒܘܢ ܩܐ ܛܘܦܣܐ ܓܘ ܐܬܪܐ، ܒܠܟܐ ܡܢ ܐܒܗܬܘܟܘܢ ܗܘܝܬܘܢ ܫܡܝܥܐ ܪܒܐ ܓܗ̈ܐ ܐܝܡܢ ܕܥܪܩܐ ܗܘܝܐ ܝܗܘܐ، ܒܝܠܐ ܙܥܘܪ̈ܐ ܐܘܪ̈ܙܐ ܒܢܬ̈ܐ ܗܘܝܐ ܝܢܐ ܠܘܒܠܐ ܒܚܝܠܘܬܐ. ܡܠܬ̈ܐ ܦܪ̈ܝܫܐ ܦܪ̈ܝܫܐ ܦܪ̈ܝܫܐ، ܐܝ ܡܫܠܡܢ̈ܐ، ܡܘܩܡܐ ܝܢܐ ܓܘ ܕܗܝ ܬܘܕܝܬܐ ܕܝܗܝ. ܪܒܐ ܗܕܟܐ ܩܨܬ̈ܐ ܗܘܝܐ ܝܢܐ. ܓܘܪܘܣܐ ܝܢܐ ܓܘ ܕܗܝ ܗܝܡܢܘܬܐ. ܐܢ ܒܥܝ ܕܥܪܝ ܓܘ ܥܕܬܐ ܩܐ ܛܘܦܣܐ، ܟܕ ܦܝܫܐ ܝܢܐ ܡܘܥܡܕܐ، ܣܒܒ ܠܐ ܒܪܙܝܐ ܕܓܢܗ ܐܠܐ ܒܚܝܠܐ ܦܝܫܐ ܝܢܐ ܠܘܒܠܐ، ܐܘܦ ܒܡܫܚܐ ܕܫܠܝܚ̈ܐ ܠܐ ܡܫܚܚ ܠܗܘܢ. ܐܚܟܝ ܬܝܒܘܬܐ ܡܩܪܒܝ ܠܗ، ܟܗܢܐ ܨܠܘܬܐ ܕܚܘܣܝܐ ܒܩܪܐ، ܛܟܣܐ ܕܚܘܣܝܐ ܒܟܡܝܠܘܬܐ ܒܬ ܐܡܪ ܒܪܫܗ، ܘܒܪܫܡ ܠܗ ܗܘ ܦܪܨܘܦܐ ܕܠܐ ܡܫܚܐ ܕܫܠܝܚ̈ܐ، ܣܒܒ ܚܝܠܘܬܐ ܦܝܫܬܐ ܝܠܗ ܥܒܝܕܬܐ ܥܠܗ. So ܥܕܬܐ ܩܡ ܡܬܒܐ ܠܗܘܢ ܐܢܐ ܡܢܕܝܢ̈ܐ، ܐܢܐ ܪ̈ܙܐ ܘܛܟܣ̈ܐ ܩܕ ܐܘܪܚܐ ܗܘܝ ܗܘܐ ܩܐ ܟܠ ܚܕ ܬܝܒܐ، ܟܠ ܚܕ ܕܡܩܪܘܒܐ ܝܠܗ ܬܝܒܘܬܐ ܩܡ ܐܠܗܐ، ܬܪܥܐ ܕܪ̈ܚܡܐ ܕܐܠܗܐ ܠܐ ܦܐܫ ܟܝܡܐ ܓܘ ܦܬܗ. ܩܐ ܗܕܟ ܐܝܡܢ ܕܩܨܬܐ ܓܘ ܥܕܬܐ ܗܘܝ، ܚܕܟܐ ܐܚܬܘܢ ܥܠܡܝܐ ܒܝܢܘܟܘܢ ܒܘܫ ܥܝܩܬܐ ܝܠܗ، ܐܚܢܢ ܕܝܢ ܒܘܫ ܦܬܝܬܐ ܝܠܗ، ܒܘܫ ܝܘܚ ܗܙܪ ܩܐ ܦܚܠܬܐ. ܣܒܒ ܥܕܬܐ ܐܗܐ ܪܝܙܐ ܐܝܬ ܠܗ، ܐܗܐ ܛܟܣܐ ܐܝܬ ܠܗ، ܐܗܐ ܦܘܩܕܢܐ ܡܢ ܡܫܝܚܐ ܐܝܬ ܠܗ. ܩܕ ܬܪܥܐ ܕܬܝܒܘܬܐ ܗܝܟ ܥܕܢܐ ܓܘ ܦܬܐ ܕܗܝܟ ܚܕ ܒܪܢܫܐ ܕܐܬܐ ܒܗܝܡܢܘܬܐ ܫܪܝܪܬܐ ܠܐ ܦܐܫ ܕܒܝܪܐ. ܚܕ ܡܢ ܡܠܦܢ̈ܐ ܕܥܕܬܐ ܓܘ ܦܠܓܐ ܕܕܪܐ ܕܐܪܒܥܐ ܩܕ ܫܡܗ ܠܐ ܝܠܗ ܦܝܫܐ ܝܕܝܥܐ، ܐܝܢܐ ܚܕ ܟܬܒܐ ܡܘܠܚܡܐ ܝܠܗ ܕܐܝܬ ܠܗ 33 ܡܡܪ̈ܐ، ܝܢ 33 ܩܦܠܐܘܢ̈ܐ ܚܘܫ ܐܡܪܚ ܠܗܘܢ، ܐܝܟ ܫܢ̈ܐ ܕܡܪܢ ܝܫܘܥ ܡܫܝܚܐ ܕܝܢܐ 33، ܩܕ ܫܡܐ ܕܗܘ ܟܬܒܐ ܝܠܗ ܟܬܒܐ ܕܡܣܩܬܐ، ܝܢ ܟܬܒܐ ܕܣܡܠܝܬ̈ܐ، ܝܢ ܐܢ ܦܠܓܢ̈ܐ ܕܣܡܠܝܬ̈ܐ. ܩܕ ܟܠ ܚܕ ܡܢܝܗܝ ܝܠܗ ܒܘܬ ܚܕ ܡܠܘܐܐ ܕܗܝܡܢܘܬܐ ܪܘܚܢܝܬܐ. ܚܕ ܟܬܒܐ ܪܒܐ ܫܦܝܪܐ ܝܠܗ، ܩܕ ܦܝܫܐ ܝܠܗ ܟܬܝܒܐ ܒܝܕܥܝܐ ܝܘܚ ܓܘ ܦܪܣ، ܝܥܢܝ ܓܘ ܐܘܚܕܢܐ ܕܥܕܬܐ ܕܡܕܢܚܐ ܚܘܫ ܐܡܪܚ ܠܗ. ܐܝܢܐ ܣܝܘܡܐ ܕܝܗ ܠܐ ܝܕܥܚ ܡܢܝ ܝܠܗ، ܫܡܗ ܠܐ ܝܠܗ ܡܘܬܒܐ ܥܠܗ، ܐܝܢܐ ܒܟܬܒܐ ܝܠܗ ܒܘܬ ܗܓܬܐ ܪܘܚܢܝܐ. ܩܕ ܡܡܪܐ ܕ24 ܟܬܝܒܗ ܝܠܗ ܥܠ ܬܝܒܘܬܐ. ܡܕܘܩܗ ܝܠܗ ܗܠܒܬ ܡܢ ܟܬܒܐ ܩܕܝܫܐ ܘܡܢ ܛܘܦܣ̈ܐ ܐܚܪ̈ܢܐ ܕܒܝܗܒܐ ܝܠܗ. ܬܪܝ ܦܣܘܩ̈ܐ ܒܥܝܢ ܩܪܢ ܠܗܘܢ ܩܐ ܕܝܘܟܘܢ ܡܢ ܟܬܒܐ ܕܡܣܩܬܐ، ܝܢ ܫܡܗ ܒEnglish ܝܠܗ The Book of Steps. ܟܬܒܐ ܕܕܪ̈ܓܐ ܐܡܪܚ ܠܗܘܢ ܐܝܟ ܕܝܢܐ ܐܢܐ ܕܪ̈ܓܐ. ܩܕ ܟܐ ܠܒܠܝ ܡܣܩܝ ܠܗ ܚܕ ܐܢܫܐ ܓܘ ܚܝ̈ܐ ܕܪܘܚܢܘܬܐ. ܒܐܡܪܐ ܝܠܗ: ܚܙܝܡܘܢ ܕܐܟܝ ܪܘܚܐ ܕܩܘܕܫܐ ܗܘܡܙܡ ܠܗ. ܐܢ ܚܛܝܬ̈ܐ ܢܛܪ ܐܢܬ ܡܪܝܐ، ܝܢ ܐܢ ܚܛܝܬ̈ܐ ܚܡܬ ܠܗܘܢ ܝܢ ܢܛܪܬ ܠܗܘܢ ܐܢܬ ܝܐ ܡܪܝܐ، ܡܢܝ ܡܨܐ ܠܟܠܝܐ؟ ܐܗܐ ܝܠܗ ܓܘ ܡܙܡܘܪܐ ܕ130 ܓܪܓܐ 3. ܣܒܒ ܟܠ ܚܕ ܒܪܢܫܐ ܟܐ ܚܛܐ، ܐܝܢܐ ܒܬܝܒܘܬܐ ܟܠܗ ܟܐ ܡܨܝ ܕܦܝܫܝ ܩܘܒܠܐ. ܐܝܬ ܒܪܢܫܐ ܕܝܠܗ ܓܠܝܒܐ ܥܠ ܚܛܝܬܐ ܗܐ ܡܢ ܟܝܣܐ ܕܝܡܗ؟ ܒܩܘܪܐ ܝܠܗ. ܐܝܐ ܛܘܦܣܐ ܡܝܐ ܝܠܗ ܡܢ ܐܝܘܒ 14:4. ܐܝܢܐ ܒܢܝ̈ܢܫܐ ܟܐ ܚܛܝ ܘܟܐ ܬܘܒܝ، ܘܡܢ ܒܬܪ ܗܕܟ ܟܐ ܓܠܒܝ ܥܠ ܚܛܝܬܐ. ܝܥܢܝ ܐܢܝ ܕܝܢܐ ܒܕܐܝܡܘܬܐ ܓܘ ܚܕ challenge، ܓܘ ܚܕ ܦܠܫܐ ܚܝܠܢܐ ܘܓܢܒܪܐ ܒܪܩܘܒܠ ܕܚܛܝܬܐ ܝܘܡܐܝܬ. ܚܕ ܐܢܫܐ ܬܝܒܐ، ܝܢ ܗܘ ܕܒܕܝܪܐ ܝܠܗ، ܬܘܒܟܪ ܐܡܪܚ ܠܗ، ܠܐ ܦܐܫ ܚܘܫܒܢܐ ܡܐܟ ܚܕ ܓܘܕܐ ܝܢ ܚܕܐ ܠܒܝܫܬܐ. ܐܠܐ واجب ܝܠܗ ܩܕ ܡܕܒܩܚ ܠܗܘܢ ܝܢ ܦܚܡܚ ܠܗܘܢ ܥܡ ܚܕ ܡܢܕܝ ܕܟܐ ܥܒܪ ܓܘ ܢܘܪܐ. ܝܥܢܝ ܬܝܒܐ ܦܐܫ ܡܘܕܡܝܐ، ܗܘ ܬܘܒܟܪ ܦܐܫ ܡܘܕܡܝܐ ܠܚܕ ܡܢܕܝ ܕܦܐܫ ܡܘܥܒܪܐ ܓܘ ܟܘܪܐ ܕܢܘܪܐ. ܩܕܡܝܬܐ ܒܢܝ̈ܢܫܐ ܟܐ ܦܝܫܝ ܥܡܝܕܐ ܒܪܘܚܐ، ܐܝ ܕܝܠܗ ܚܘܒܐ ܘܫܪܪܐ. ܐܢܐ ܝܢܐ ܕܝܠܝܬ̈ܐ، صفات، ܡܬܘܒܐ ܝܠܗ ܩܐ ܪܘܚܐ ܕܩܘܕܫܐ، ܒܩܪܝܐ ܝܠܗ ܪܘܚܐ ܩܕܝܫܐ ܚܘܒܐ ܘܫܪܪܐ. ܡܢ ܒܬܪ ܗܕܟ، ܐܢ ܐܝܬ ܠܗܘܢ ܓܢܝܬܐ ܠܚܛܝܬܐ ܡܢ ܒܬܪ ܕܩܘܒܠܐ ܝܢܐ ܡܥܡܘܕܝܬܐ، ܟܠ ܓܗܐ ܕܬܘܒܝ، ܚܘܒܐ ܒܦܝܫܐ ܝܠܗ ܡܫܟܝܚܐ ܩܐ ܕܝܗܝ، ܩܐ ܕܗܘ ܕܝܠܗ ܥܡܝܕܐ ܘܦܝܫܐ ܡܕܘܟܝܐ. ܗܪ ܒܕܡܝܬܐ ܕܐܝܡܢ ܕܡܐܢ̈ܐ ܕܕܗܒܐ ܝܢ ܣܐܡܐ ܝܢ ܒܪܢܓ ܝܢ ܫܘܫܐ ܦܝܫܐ ܝܢܐ ܫܡܝܛܐ، ܗܘ ܦܚܪܐ ܝܢ ܟܘܙܟܝ ܐܪܥܢܝܐ ܟܐ ܡܥܒܪ ܠܗܘܢ ܓܘ ܚܕ ܢܘܪܐ ܡܬܓܫܡܢܐ، ܢܘܪܐ ܕܟܐ ܦܐܫ ܚܙܝܐ. ܘܟܐ ܥܒܕ ܠܗܘܢ ܚܕܬܐ، ܝܥܢܝ ܗܘ ܡܐܢܐ ܥܬܝܩܐ ܕܝܠܗ ܕܦܪܙܠܐ ܝܢ ܣܐܡܐ ܝܢ ܕܗܒܐ، ܗܘ ܟܘܙܟܝ ܡܥܒܪ ܠܗ ܓܘ ܢܘܪܐ ܩܡܘ؟ ܩܕ ܥܒܕ ܠܗ ܚܕܬܐ، ܩܕ ܬܪܨ ܠܗ. ܘܟܐ ܬܪܨ ܠܗܘܢ ܐܢ ܥܝܒܐ ܕܝܗ ܝܢ ܫܡܛܐ ܕܝܗ، ܘܒܗܝ ܓܗܐ ܟܐ ܐܡܪܚ ܩܕ ܐܗܐ ܡܐܢܐ ܗܕܝܐ ܝܠܗ ܚܕܬܐ، ܡܢ ܒܬܪ ܦܝܫܐ ܝܠܗ ܡܘܥܒܪܐ ܓܘ ܕܗܘ ܢܘܪܐ. ܟܡܐ ܒܘܫ ܙܘܕܐ ܟܐ ܥܒܕ ܐܠܗܐ، ܗܘ ܕܝܠܗ ܦܚܪܐ ܥܩܠܕܪ، ܩܕ ܒܕܐܗܐ ܐܘܪܚܐ ܚܕܬ ܠܗܘܢ، ܝܢ ܐܢܐ ܡܐܢ̈ܐ ܕܝܠܗ ܒܪܢܫܐ ܗܠܒܬ ܡܕܘܩܗ ܝܠܗ، ܚܕܬ ܠܗܘܢ ܒܢܘܪܐ ܗܘ ܕܝܠܗ ܚܘܒܐ، ܘܒܪܘܚܗ ܐܝ ܕܝܠܗ ܫܪܪܐ، ܘܒܡܝ̈ܐ ܕܝܗ ܐܝ ܕܝܠܗ ܗܝܡܢܘܬܐ. ܡܙܝܘܕܐ ܝܠܗ ܠܐܡܪܐ، ܐܝܢܐ ܐܢ ܥܡܝܕܐ ܝܘܚ ܘܐܢܐ ܡܢܕܝܢ̈ܐ ܠܐ ܝܢܐ ܦܝܫܐ ܡܫܟܝܚܐ ܓܘܢ، ܦܝܫܐ ܝܘܚ ܥܡܝܕܐ ܠܕܝܢܬܐ ܘܚܝܒܘܬܐ. ܕܝܢܬܐ ܘܓܘܢܗܟܪܘܬܐ. ܝܥܢܝ ܐܢ ܦܝܫܐ ܝܘܚ ܥܡܝܕܐ ܘܠܐ ܦܝܫܐ ܡܫܟܚܬܐ ܒܝܢ ܬܝܒܘܬܐ، ܗܝ ܡܥܡܘܕܝܬܐ ܝܠܗ ܓܘܢܗܟܪܘܬܐ ܩܐ ܕܝܢ، ܝܥܢܝ ܒܬ ܕܝܢܐ ܠܢ. ܘܓܒ ܝܠܗ ܕܦܝܫܚ ܥܡܝܕܐ ܘܩܢܚ ܚܘܒܐ ܘܫܪܪܐ ܘܗܝܡܢܘܬܐ. ܐܝܢܐ ܐܢ ܩܘܡܐ ܩܕ ܓܪܛܚ، ܝܥܢܝ ܚܠܛܚ ܝܢ ܚܛܚ ܡܢ ܒܬܪ ܡܥܡܘܕܝܬܐ ܘܬܘܒܚ، ܗܐ ܐܝܬ ܚܘܒܐ ܕܝܫܘܥ، ܕܝܠܗ ܒܕܡܝܬܐ ܕܢܘܪܐ ܚܝܐ، ܕܒܬ ܕܟܝ ܠܗ ܠܟܐ ܕܚܛܝܬܢ ܘܛܡܐܘܬܐ ܕܝܢ، ܝܢ ܟܦܠܘܬܐ ܕܝܢ. ܒܬ ܩܒܠ ܣܢܓܘܒܐ، ܝܥܢܝ ܡܢܕܪܫ ܩܐ ܡܫܝܚܐ ܒܐܡܪܐ ܝܠܗ، ܠܐܟܐ ܚܕ ܛܘܦܣܐ ܐܚܪܢܐ ܕܡܘܠܕܐ ܒܝܗܒܐ ܝܠܗ. ܒܬ ܩܒܠ ܣܢܓܘܒܐ ܘܒܬ ܚܨܠ ܠܢ ܚܕܬܐܝܬ ܓܗܐ ܬܪܬܝ، ܘܒܬ ܪܫܡ ܠܢ ܐܝܟ ܕܡܢ ܩܕܡܝܬܐ. ܘܐܘܦ ܠܐ ܪܘܫܡܐ ܕܟܗܢ̈ܐ ܝܗܒܐ ܝܢܐ ܩܐ ܕܝܢ ܒܬ ܦܝܫܝ ܓܪܝܕܐ ܝܢ ܒܬ ܥܒܪܝ. ܠܐܟܐ ܒܪܡܙܐ ܝܠܗ ܪܘܫܡܐ ܕܡܥܡܘܕܝܬܐ ܩܕܝܫܬܐ ܕܓܘ ܪܙܐ ܩܘܒܠ ܠܘܟ، ܕܠܐ ܥܒܪ ܡܢܢ ܗܠ ܡܘܬܢ. ܠܐܟܐ ܙܐ ܒܝܕܥܝܐ ܝܘܚ ܩܕ ܡܥܡܘܕܝܬܐ ܒܗܝܟ ܥܕܢܐ ܠܐ ܦܝܫܐ ܓܪܝܕܬܐ. ܐܝܢܐ ܒܝܘܡܐ ܕܡܘܬܐ، ܐܝܟ ܕܦܝܫܐ ܝܠܗ ܡܫܝܚܐ ܚܕ ܒܪܢܫܐ، ܝܥܢܝ ܗܝ ܐܚܘܠ ܪܘܚܢܝܬܐ ܕܦܝܫܐ ܝܠܗ ܡܫܝܚܐ ܓܘܗ ܒܝܘܡܐ ܕܡܘܬܗ، ܒܕܗܘ ܐܘܪܚܐ ܝܢ ܓܘ ܕܗܝ ܐܝܟܢܝܘܬܐ ܒܬ ܦܐܫ ܠܘܒܠܐ. ܐܢ ܓܘܝܓܐ ܝܠܗ ܝܢ ܚܕܝܪܐ ܝܠܗ ܒܚܛܝܬܐ ܗܠ ܡܘܬܐ، ܡܪܐ ܕܦܣܩܐ ܒܬ ܓܠܓ ܠܗ، ܒܬ ܫܩܠ ܠܗ ܗܘ ܪܘܫܡܐ ܕܨܠܝܒܐ ܡܢ ܥܠܗ، ܕܟܗܢ̈ܐ ܝܗܒܐ ܝܢܐ، ܝܥܢܝ ܓܘ ܪܙܐ ܕܡܥܡܘܕܝܬܐ، ܘܒܬ ܦܐܫ ܫܘܠܚܝܐ. ܐܝܟ ܕܡܪܢ ܒܐܡܪܐ ܝܠܗ ܓܘ ܡܬܝ 25:29، ܗܘ ܕܐܝܬ ܠܗ ܩܐ ܕܝܗ ܒܬ ܦܝܫܐ ܡܘܙܝܕܬܐ، ܐܝܢܐ ܗܘ ܕܠܝܬ ܠܗ ܦܘܠܚܢܐ ܕܙܕܝܩܘܬܐ، ܐܘܦ ܡܢܕܝ ܕܐܝܬ ܠܗ، ܠܐܟܐ ܒܐܡܪܐ ܝܠܗ، ܝܥܢܝ ܐܘܦ ܗܝ ܡܥܡܘܕܝܬܐ ܕܐܝܬ ܠܗ، ܒܬ ܦܝܫܐ ܫܩܝܠܬܐ ܝܢ ܒܬ ܦܝܫܐ ܓܠܝܓܬܐ ܡܢܗ. ܒܝܠܦܐ ܝܘܚ ܡܢ ܟܬܒܐ ܩܕܝܫܐ ܩܕ ܬܝܒܘܬܐ ܝܠܗ ܫܪܝܬܐ ܕܐܘܢܓܠܝܘܢ ܕܦܘܪܩܢܐ ܘܕܚܝ̈ܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܝܗܒܠܗ ܩܐ ܥܠܡܐ. ܦܐܝ ܕܗܡܙܡܢ̈ܐ ܩܕܡܝ̈ܐ ܕܝܫܘܥ ܐܡܝܪܐ ܠܗ ܟܕ ܫܘܪܐ ܠܗ ܡܟܪܘܙܐ ܝܗܘܐ ܐܢܐ: ܬܘܒܘܢ، ܣܒܒ ܩܘܪܒܢܬܐ ܝܠܗ ܡܠܟܘܬܐ ܕܫܡܝܐ. ܬܘܒܘܢ، ܣܒܒ ܩܘܪܒܢܬܐ ܝܠܗ ܡܠܟܘܬܐ ܕܫܡܝܐ. ܡܬܝ 4:17. ܘܐܢܐ ܗܡܙܡܢ̈ܐ ܐܘܦ ܙܐ ܒܚܙܝܐ ܝܘܚ ܕܝܘܚܢܢ ܡܥܡܕܢܐ ܬܘܢܝܐ ܠܗ ܐܝܡܢ ܕܗܘ ܡܥܡܘܕܐ ܝܗܘܐ ܠܡܪܙܐ ܕܢܗܪܐ ܕܝܘܪܕܢܢ. ܚܙܝܬܘܢ ܓܘ ܡܬܝ 3:2. ܩܕ ܫܪܝܬܐ ܝܢ ܪܫܐ ܕܐܘܢܓܠܝܘܢ ܕܝܫܘܥ ܡܫܝܚܐ ܘܟܪܘܙܘܬܐ ܕܝܗ، ܫܪܝܬܐ ܕܗܡܙܡܢ ܒܘܬ ܡܠܟܘܬܐ ܕܐܠܗܐ ܘܕܐܘܢܓܠܝܘܢ ܩܕܝܫܐ، ܫܪܝܬܗ ܝܠܗ ܬܝܒܘܬܐ، ܝܠܗ ܩܪܝܬܐ ܟܠܢܝܬܐ ܬܒܝܠܝܬܐ ܩܐ ܟܠܗ ܥܠܡܐ، ܩܕ ܕܥܪ ܘܬܘܒ ܘܩܒܠ ܚܝ̈ܐ ܘܦܘܪܩܢܐ. ܡܫܝܚܐ ܠܐ ܫܘܪܐ ܠܗ ܡܟܪܘܙܐ ܝܢ ܠܐ ܦܬܚ ܠܗ ܐܘܢܓܠܝܘܢ ܕܝܗ ܒܗܡܙܡܢ̈ܐ ܓܘܪ̈ܐ، ܡܠܦܢܘܝܬ̈ܐ ܓܘܪ̈ܐ، ܒܚܒܪ̈ܢܐ ܓܪܘܣܐ ܐܝܟ ܕܐܡܪܚ ܩܕ ܒܪܢܫܐ ܠܐ ܦܪܡ ܗܘܐ ܠܗܘܢ، ܝܢ ܒܗܡܙܡܢ̈ܐ ܕܠܐ ܡܨܝ ܗܘܐ ܚܕ ܒܪܢܫܐ ܦܫܝܛܐ ܙܐ ܩܒܠ ܗܘܐ ܠܗܘܢ. ܐܠܐ ܫܘܪܝܐ ܠܗ ܟܪܘܙܘܬܗ ܟܕ ܗܡܙܘܡܐ ܒܘܬ ܡܠܟܘܬܐ ܕܫܡܝܐ، ܘܩܘܪܒܢܐ ܠܗ ܩܐ ܕܝܢ ܒܢܝ̈ܢܫܐ ܡܠܟܘܬܐ ܕܫܡܝܐ ܒܕܐܢܝ ܗܡܙܡܢ̈ܐ ܦܫܝܛܐ: ܬܘܒܘܢ، ܣܒܒ ܩܘܪܒܢܬܐ ܝܠܗ ܡܠܟܘܬܐ ܕܫܡܝܐ. ܝܠܗ ܩܪܝܬܐ ܬܒܝܠܝܬܐ ܝܢ universal call ܩܐ ܟܠܗ ܒܪܢܫܘܬܐ، ܕܪܚܩܬܐ ܡܢ ܚܛܝܬܐ ܘܩܪܒܢܬܐ ܠܘܬ ܐܠܗܐ. ܡܢܕܪܫ، ܡܪܢ ܒܘܫ ܙܘܕܐ ܐܗܐ ܡܢܕܝ ܡܕܟܘܪܗ ܝܠܗ ܓܘ ܡܬܝ 9:12 ܗܠ 14، ܕܒܐܡܪܐ ܝܠܗ ܩܕ ܐܢܝ ܕܝܢܐ ܨܚ ܠܐ ܝܢܐ ܣܢܝܩܐ ܠܚܕ ܐܣܝܐ. ܗܘ ܐܢܫܐ ܕܠܝܬ ܠܗ ܚܕ ܡܪܥܐ ܠܐ ܝܠܗ ܣܢܝܩܐ ܠܚܟܝܡ، ܐܠܐ ܐܢܝ ܕܝܢܐ ܡܪ̈ܥܐ. ܐܠܐ ܚܘܫܘܢ ܘܝܠܘܦܘܢ ܡܘܕܝ ܝܠܗ ܡܥܢܝܐ ܕܚܢܢܐ ܒܒܥܝܐ ܝܘܢ ܘܠܐ ܕܒܚܐ، ܠܐ ܕܒܚܬܐ، ܕܝܠܗ ܡܢ ܗܘܫܥ ܩܦܠܐܘܢ ܕ6 ܓܪܓܐ ܕ6. ܣܒܒ ܠܐ ܐܬܐ ܠܝ ܕܩܪܢ ܙܕܝܩ̈ܐ ܠܬܝܒܘܬܐ، ܐܠܐ ܚܛܝ̈ܐ. ܫܪܝܬܐ ܕܐܘܢܓܠܝܘܢ ܝܠܗ ܩܪܝܬܐ ܩܐ ܚܛܝ̈ܐ، ܩܐ ܕܥܪܬܐ ܡܢ ܚܛܝܬܐ ܘܩܒܠܬܐ ܕܐܠܗܐ. ܡܕܘܥܐ ܝܠܗ ܡܫܝܚܐ ܩܕ ܩܢܝܬܐ ܕܡܠܟܘܬܐ ܕܫܡܝܐ، ܩܕܡܝܬܐ ܕܟܠ ܚܕ ܡܢܕܝ، ܩܕܡܝܬܐ ܕܟܠ ܚܕ ܕܘܒܪܐ ܕܒܪܢܫܐ ܡܨܐ ܗܘܐ ܠܗ ܕܝܠܗ ܛܒܐ، ܫܪܝܬܐ ܕܝܗ ܒܪܢܫܐ ܒܬ ܩܢܐ ܠܗ ܩܕܡܝܬܐ ܒܬܝܒܘܬܐ. ܩܕ ܒܪܢܫܐ ܕܥܪ ܡܢ ܐܘܪ̈ܚܬܗ ܩܕܡܝ̈ܐ، ܥܬܝܩ̈ܐ ܕܒܣܪܐ ܕܚܛܝܬܐ ܠܦܘܠܚܢܐ ܕܙܕܝܩܘܬܐ. ܕܠܐ ܕܐܗܐ ܦܣܘܥܬܐ ܩܕܡܝܬܐ ܕܬܝܒܘܬܐ، ܒܪܢܫܐ ܠܐ ܡܨܐ ܓܪܘܣ ܓܘ ܗܝܡܢܘܬܗ، ܘܠܐ ܡܨܐ ܩܢܐ ܠܗ ܐܢ ܕܘܒܪ̈ܐ ܛܒ̈ܐ ܘܫܦܝܪ̈ܐ ܐܚܪ̈ܢܐ ܩܕ ܐܠܗܐ ܐܝܬ ܠܗ ܣܦܪܬܐ ܕܗܘܝ ܠܢ ܩܕ ܓܪܘܣܚ ܓܘ ܗܝܡܢܘܬܢ. ܐܝܟ ܐܣܝܐ ܛܒܐ ܘܫܪܝܪܐ، ܝܫܘܥ ܡܫܝܚܐ ܒܝܗܒܐ ܝܠܗ ܩܐ ܕܝܢ ܗܘ ܕܘܪܡܢܐ ܫܪܝܪܐ ܕܐܚܢܢ ܡܬܒܚ ܠܗ ܩܐ ܒܣܡܬܐ ܕܒܪ̈ܝܢܬܢ ܕܝܢܐ ܚܛܝ̈ܬܢ. ܘܐܗܐ ܕܘܪܡܢܐ ܫܡܗ ܝܠܗ ܬܝܒܘܬܐ. ܡܪܝ ܝܘܚܢܢ ܦܘܡܐ ܕܕܗܒܐ ܒܐܡܪܐ ܝܠܗ ܟܕ ܡܢܗܘܪܐ ܝܠܗ ܠܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܥܒܪ̈ܝܐ ܩܦܠܐܘܢ ܕ6، ܗܡܙܘܡܐ ܝܠܗ ܒܘܬ ܕܐܗܐ ܕܘܪܡܢܐ ܪܘܚܢܝܐ. ܒܐܡܪܐ ܝܠܗ ܗܕܟܐ ܡܘܕܝ ܝܠܗ ܐܗܐ ܕܘܪܡܢܐ ܝܢ ܐܗܐ ܒܣܡܬܐ ܕܬܝܒܘܬܐ، ܘܒܘܬ ܡܘܕܝ ܦܝܫܐ ܝܠܗ ܚܒܝܫܐ. ܩܕܡܝܬܐ ܕܟܠ ܚܕ ܡܢܕܝ ܝܠܗ ܚܝܒܘܬܐ ܝܢ ܓܘܢܗܟܪܘܬܐ ܕܚܛܝ̈ܬܐ ܕܓܢܢ. ܝܥܢܝ ܩܕ ܒܪܢܫܐ ܥܒܕ ܚܝܒܐ، ܓܘܢܗܟܪ ܠܚܛܝ̈ܬܐ ܕܓܢܗ، condemn ܥܒܕ ܠܗ ܚܛܝ̈ܬܐ ܕܓܢܗ. ܕܬܪܝ، ܐܗܐ ܕܘܪܡܢܐ ܕܬܝܒܘܬܐ ܟܐ ܐܬܐ ܡܢ ܡܟܝܟܘܬܐ ܓܘܪܬܐ ܕܚܝܠ. ܡܢ ܡܟܝܟܘܬܐ، ܡܡܟܟܬܐ ܕܚܝܠ ܕܗܘܢܐ ܕܒܪܢܫܐ. ܡܣܒܒ ܒܐܡܪܐ ܝܠܗ ܡܪܝ ܝܘܚܢܢ ܦܘܡܐ ܕܕܗܒܐ، ܝܠܗ ܡܚܕܐ ܫܫܠܬܐ ܕܕܗܒܐ. ܐܢ ܚܕ ܐܢܫܐ ܕܒܩ ܒܝܗ ܡܩܕܡܝܬܐ ܒܚܠܘܨܐܝܬ، ܟܠܗ ܐܢܝ ܚܠܩܝ̈ܬܐ ܐܚܪ̈ܢܐ ܒܬ ܐܬܝ ܡܒܬܪ ܡܢܗ. ܡܣܒܒ ܐܢ ܡܘܕܬ ܚܛܝ̈ܬܘܟ ܕܐܟܝ ܕܘܓܒ ܝܠܗ ܕܚܕ ܐܢܫܐ ܡܘܕܝ ܠܗܘܢ، ܗܝ ܥܕܢܬܐ ܓܢܐ ܒܦܝܫܐ ܝܠܗ ܡܘܡܟܟܬܐ. ܝܥܢܝ ܚܕ ܒܪܢܫܐ recognize ܥܒܕܐ ܝܠܗ، اعتراف ܥܒܕܐ ܝܠܗ ܒܚܠܛܗ ܘܒܒܨܝܪܘܝܬܗ، ܗܝ ܓܢܐ ܕܝܗ ܦܝܫܐ ܝܠܗ ܫܡܝܛܬܐ، ܦܝܫܐ ܝܠܗ ܡܘܡܟܟܬܐ. ܐܝܐ ܝܠܗ ܦܣܘܥܬܐ ܩܕܡܝܬܐ. ܩܡܘܕܝ؟ ܣܒܒ ܐܢܝܬ ܕܒܪܢܫܐ ܐܝܡܢ ܕܓܫܘܩܐ ܝܠܗ ܓܘܐܝܬ ܓܘ ܓܢܗ، ܒܕܝܢܐ ܝܠܗ ܓܢܗ، ܗܝ ܥܕܢܬܐ ܒܦܝܫܐ ܝܠܗ ܙܒܝܛܬܐ، ܦܝܫܐ ܝܠܗ ܚܒܝܫܬܐ، ܚܘܫ ܐܡܪܚ ܠܗ. ܘܡܢܕܝܢ̈ܐ ܐܚܪ̈ܢܐ ܒܐܡܪܐ ܝܠܗ ܡܪܝ ܝܘܚܢܢ، ܘܓܒ ܝܠܗ ܕܦܝܫܝ ܡܘܙܝܕܐ ܥܠ ܡܡܟܟܬܐ ܕܚܝܠ. ܐܢ ܗܘܝܐ ܕܐܟܝ ܕܕܘܝܕ ܢܒܝܐ ܘܛܘܒܢܐ ܒܐܡܪܐ ܝܠܗ، ܩܕ ܠܒܐ ܫܚܝܩܐ ܝܢ ܠܒܐ ܛܘܚܛܚܐ ܐܠܗܐ ܠܐ ܡܣܠܐ، ܠܐ ܡܟܦ ܠܗ، ܓܘ ܡܙܡܘܪܐ ܕ51، 17. ܡܣܒܒ ܗܘ ܡܢܕܝ ܕܝܠܗ ܫܡܝܛܐ ܝܢ ܡܘܡܟܟܐ ܝܢ ܛܘܚܛܚܐ ܠܐ ܪܝܡ، ܠܐ ܡܚܐ، ܠܐ ܝܠܗ ܗܙܪ ܩܕ ܓܘܒ، ܘܠܐ ܝܠܗ ܗܙܪ ܩܕ ܫܩܠ ܬܘܠܐ. ܝܥܢܝ ܒܘܬ ܓܢܐ ܡܟܝܟܬܐ ܒܐܡܪܐ ܝܠܗ ܗܠܒܬ. ܗܕܟܐ ܝܠܗ ܡܡܟܟܬܐ ܕܠܒܐ. ܐܦܢ ܕܩܒܘܠܐ ܝܠܗ ܡܣܠܝܬܐ، ܘܐܦܢ ܕܒܦܝܫܐ ܝܠܗ ܚܪܒܝܘܬܐ ܦܠܝܚܬܐ ܩܐ ܕܝܗ، ܐܠܐ ܗܝ ܡܡܟܟܬܐ ܕܓܢܐ ܒܬ ܡܥܒܕܐ ܠܗ ܐܢܫܐ ܕܗܘܐ ܫܠܝܐ، ܘܠܐ ܡܠܝܙܢܐ ܠܫܩܠܬܐ ܕܬܘܠܐ. ܡܙܝܘܕܐ ܝܠܗ ܒܐܡܪܐ ܡܢ ܒܬܪ ܡܡܟܟܬܐ ܕܚܝܠ، ܒܗܘܝܐ ܝܠܗ ܣܢܝܩܘܬܐ. ܟܠܗ ܐܢܐ ܗܡܙܘܡܐ ܝܠܗ ܦܨܘܠܝܬܐ ܕܬܝܒܘܬܐ ܕܐܟܝ ܝܢܐ. ܒܚܕ ܦܨܠܐ ܪܒܐ ܡܥܓܒܢܐ ܒܟܬܒܐ ܝܠܗ. ܡܢ ܒܬܪ ܡܡܟܟܬܐ ܕܚܝܠ، ܡܡܟܟܬܐ ܕܓܢܐ ܝܢ ܫܡܛܬܐ ܕܪܘܚܐ ܕܒܪܢܫܐ ܚܘܫ ܐܡܪܚ ܠܗ، ܗܝ ܥܕܢܬܐ ܒܐܡܪܐ ܝܠܗ ܘܓܒ ܝܠܗ ܨܠܘܬܐ ܥܡܘܪܬܐ، ܝܥܢܝ ܨܠܘܬܐ ܥܡܘܩܬܐ ܕܪܒܐ ܕܡܥ̈ܐ ܕܥܝܢ̈ܐ، ܕܡܥ̈ܐ ܕܥܝܢ̈ܐ ܒܠܠܝܐ ܘܒܐܝܡܡܐ. ܣܒܒ ܒܐܡܪܐ ܝܠܗ ܓܘ ܡܙܡܘܪܐ ܕ6، ܩܦܠܐܘܢ ܕ6، ܝܥܢܝ ܡܙܡܘܪܐ ܕ6 ܓܪܓܐ ܕ6، ܕܓܘܪܘܣ ܠܝ، ܝܥܢܝ ܗܘܐ ܠܝ ܪܒܐ ܡܘܡܟܟܐ ܒܬܢܚܬܐ، ܘܕܡܥ̈ܐ ܕܥܝܢܝ ܫܘܝܬܝ ܡܣܝܐ ܠܝ. ܘܐܘܦ ܙܐ ܡܙܝܘܕܐ ܝܠܗ ܢܒܝܐ ܕܘܝܕ ܒܐܡܪܐ ܝܠܗ ܩܕ ܠܚܡܝ ܒܩܛܡܐ ܠܨܠܨ ܠܝ، ܘܠܚܡܝ، ܘܕܡܥ̈ܐ ܕܥܝܢܝ ܐܝܟ ܫܬܝܬܐ ܩܡ ܫܬܢ ܠܗܘܢ. ܝܥܢܝ ܪܒܐ ܥܡܘܪܬܐ ܝܗܘܐ ܗܝ ܬܝܒܘܬܐ ܕܝܗ. ܡܙܡܘܪܐ ܕ102، 9. ܘܡܢ ܒܬܪ ܨܠܘܬܐ ܕܝܠܗ ܚܕ ܗܕܟܐ ܥܡܘܪܬܐ ܝܢ ܥܡܘܩܬܐ، ܗܝܓܗ ܣܢܝܩܘܬܐ ܒܗܘܝܐ ܝܠܗ ܠܘܬܐ ܕܥܪ̈ܒܢܐ. So ܗܡܙܘܡܐ ܝܠܗ ܩܕܡܝܬܐ ܒܘܬ ܫܡܛܬܐ ܕܓܢܐ، ܡܡܟܟܬܐ ܕܓܢܐ ܒܚܝܠ. ܕܐܟܝ ܝܠܗ ܒܐܬܝܐ ܡܡܟܟܬܐ ܕܚܝܠ ܕܓܢܐ؟ ܝܠܗ ܩܕ ܒܪܢܫܐ ܕܐܢ ܠܗ ܓܢܗ، ܥܒܕ ܠܗ ܓܢܗ ܚܝܒܐ، ܝܥܢܝ ܓܘܢܗܟܪ. ܦܣܘܥܬܐ ܕܬܪܝ ܡܢ ܒܬܪ ܕܐܝܢ ܝܠܗ ܐܢܢܩܝܘܬܐ ܕܨܠܘܬܐ ܪܒܐ، ܨܠܘܬܐ ܥܡܘܩܬܐ. ܦܣܘܥܬܐ ܕܬܠܬܐ ܡܬܘܒܐ ܝܠܗ، ܒܐܡܪܐ ܝܠܗ ܡܘܕܝ؟ ܝܗܒܠܬܐ ܕܥܪ̈ܒܢܐ. ܣܒܒ ܕܗܝܪܐ ܠܗ ܒܪܢܫܐ ܩܕ ܗܝ ܬܝܒܘܬܐ ܕܝܗ ܠܒܠ ܠܗ ܠܩܕܡܐ. ܒܩܡܘܕܝ ܥܪ̈ܒܢܐ؟ ܣܒܒ ܒܕܐܗܐ ܐܘܪܚܐ ܟܐ ܝܗܒܐ ܚܝܠܐ ܩܐ ܕܐܗܐ ܕܘܪܡܢܐ ܕܝܠܗ ܬܝܒܘܬܐ. ܡܘܕܝ ܝܠܗ ܒܐܡܪܐ ܓܘ ܟܬܒܐ ܩܕܝܫܐ؟ ܒܐܡܪܐ ܝܠܗ ܓܘ ܠܘܩܐ 11:41، ܡܪܢ ܒܐܡܪܐ ܝܠܗ ܩܐ ܦܪ̈ܝܫܐ: ܗܒܠܘܢ ܥܪ̈ܒܢܐ ܘܟܠ ܡܢܕܝ ܒܬ ܦܐܫ ܕܟܝܐ ܐܠܘܟܘܢ. ܗܒܠܘܢ ܥܪ̈ܒܢܐ ܘܟܠ ܡܢܕܝ ܒܬ ܦܐܫ ܕܟܝܐ ܐܠܘܟܘܢ. ܘܡܢܕܪܫ ܓܘ ܡܬܠ̈ܐ 16:6، ܒܝܗܒܠܬܐ ܕܥܪ̈ܒܢܐ ܘܦܘܠܚܢܐ ܕܗܝܡܢܘܬܐ ܚܛܝܬ̈ܐ ܟܐ ܦܝܫܝ ܡܒܘܛܠܐ. ܘܡܢܕܪܫ ܓܘ ܟܬܒܐ ܕܚܟܡܬܐ ܕܒܪ ܣܝܪܐ، ܩܦܠܐܘܢ 3 ܓܪܓܐ 30، ܒܐܡܪܐ ܝܠܗ: ܘܕܐܟܝ ܕܡܝ̈ܐ ܟܐ ܡܛܝܚ ܝܢ ܟܐ ܡܟܡܐ ܚܕ ܢܘܪܐ ܒܠܗܝܐ، ܗܕܟܐ ܝܗܒܠܬܐ ܕܥܪ̈ܒܢܐ ܟܐ ܡܚܣܝܐ ܚܛܝܬ̈ܐ. ܝܠܗ ܚܕܐ ܐܘܪܚܐ ܕܒܝܗ ܒܪܢܫܐ ܡܟܡܠ ܠܗ ܗܝ ܬܝܒܘܬܐ ܕܝܗ. ܝܥܢܝ ܬܝܒܘܬܐ ܠܐ ܝܠܗ ܐܚܟܝ ܓܘ ܚܝܠ ܝܢ ܡܡܟܟܬܐ ܕܚܝܠ ܝܢ ܕܓܢܐ، ܓܪܓ ܒܪܢܫܐ ܥܒܕ ܚܕ ܡܢܕܝ. ܘܠܐ ܝܠܗ ܚܣ ܠܝ ܩܕ ܚܫܒܚ bribe ܥܒܕܚ ܩܐ ܐܠܗܐ، ܐܠܐ ܐܝܟ ܚܕ ܢܝܫܢܩܐ ܕܛܥܘܢܬܐ ܕܒܦܠܛܐ ܝܠܗ ܡܢ ܚܕ ܐܢܫܐ ܕܡܩܪܘܒܐ ܝܠܗ ܬܝܒܘܬܐ، ܗܘ ܥܪ̈ܒܢܐ ܕܒܦܠܚܘ ܝܠܗ، ܝܠܗ ܚܕܐ ܐܘܪܚܐ ܕܗܠܐ ܒܘܫ ܙܘܕܐ ܡܡܟܟ ܠܗ ܓܢܗ. ܣܒܒ ܐܝܡܢ ܒܝܗܒܐ ܝܠܗ ܥܪ̈ܒܢܐ ܦܪܝܫܐܝܬ ܩܐ ܡܣܟܢ̈ܐ، ܒܪܥܫܐ ܝܠܗ ܒܣܢܝܩܘܬܐ ܕܡܣܟܢ̈ܐ. ܒܚܦܨ ܠܗ ܓܢܗ ܚܕ ܒܥܒܕܘ ܝܠܗ ܒܪܒܪ ܥܡ ܕܗܘ ܐܢܫܐ ܡܣܟܢܐ ܘܣܢܝܩܐ. ܒܚܪܬܐ ܒܐܡܪܐ ܝܠܗ ܠܐ ܟܪܒܬ، ܝܥܢܝ ܐܝܡܢ ܬܝܒܘܬܐ ܡܩܪܘܒܬ ܓܘ ܕܐܢܝ ܦܣܘܥܝܬ̈ܐ، ܒܬܪ ܥܪ̈ܒܢܐ ܒܐܡܪܐ ܠܐ ܗܘܝܬ ܡܠܝܙܢܐ ܕܟܪܒܬ ܥܡ ܒܪܢܫܐ، ܘܠܐ ܙܐ ܕܛܥܢܬ ܚܪܒܝܘܬܐ ܝܢ ܬܚܡܢܬܐ ܚܪܒܐ ܒܘܬ ܕܝܗ، ܟܕ ܗܘܝܬ ܦܚܘܠܐ ܟܠܗ ܓܢܗܬܗ. ܣܒܒ ܦܝܫܬܐ ܝܠܗ ܐܡܝܪܬܐ، ܩܡܘ ܟܐ ܢܛܪ ܒܪܢܫܐ ܟܪܒܐ ܒܪܩܘܒܠ ܕܚܕ ܐܚܪܢܐ، ܐܝܡܢ ܕܒܒܥܝܐ ܝܠܗ ܒܣܡܬܐ ܡܢ ܐܠܗܐ؟ ܝܥܢܝ ܚܕ ܐܢܫܐ ܕܗܘܐ ܛܥܘܝܐ ܒܬܪ ܒܣܡܬܐ ܕܕܪ̈ܒܬܗ ܘܕܡܪ̈ܥܗ، ܚܘ ܠܐ ܬܚܪ ܟܪܒܗ ܠܐܢܫ̈ܐ ܐܚܪ̈ܢܐ. ܗܘ ܒܥܐ ܓܢܗ ܡܒܣܡ ܠܗ. ܐܝܐ ܝܠܗ ܓܘ ܚܟܡܬܐ ܕܒܪ ܣܝܪܐ 28:3. ܐܘܦ ܙܐ ܡܪܢ ܦܩܘܕܐ ܝܠܗ ܓܘ ܐܘܢܓܠܝܘܢ ܡܪܩܘܣ 11:25: ܫܒܘܩܘܢ ܝܢ ܦܚܠܘܢ ܕܐܘܦ ܐܚܬܘܢ ܦܝܫܝܬܘܢ ܦܘܚܠܐ. ܕܝܠܗ ܦܘܩܕܢܐ ܡܪܢܝܐ. ܒܚܪܬܐ ܒܐܡܪܐ ܝܠܗ ܡܪܝ ܝܘܚܢܢ ܦܘܡܐ ܕܕܗܒܐ ܐܘܦ ܙܐ conversion ܝܢ ܕܝܪܬܐ ܝܢ ܗܝܪܬܐ ܕܐܚܘܢܢ ܕܝܠܗ ܚܠܝܛܐ ܩܕ ܕܥܪ، ܐܘܦ ܐܝ ܒܬ ܗܝܪܐ ܬܝܒܘܬܐ ܕܚܕ ܒܪܢܫܐ. ܣܒܒ ܦܝܫܬܐ ܝܠܗ ܐܡܝܪܬܐ ܕܚܘܫ ܘܡܫܚܠܦ ܝܢ ܡܝܬܝ ܠܬܝܒܘܬܐ ܐܚܘܢܘܟ ܩܕ ܐܘܦ ܙܐ ܚܛܝܬ̈ܐ ܕܝܘܟ ܦܝܫܝ ܦܘܚܠܐ. ܝܥܩܘܒ 5:19، ܠܘܩܐ 23:22. ܘܡܥܪܩܠ ܒܨܘܪܘܟ ܥܡ ܩܫܝܫ̈ܐ. ܝܥܢܝ ܩܫܝܫܐ ܕܥܕܬܐ، ܝܢ ܐܢܫ̈ܐ ܕܐܝܬ ܠܗܘܢ ܗܝܡܢܘܬܐ، ܚܘܫ ܕܐܡܪܚ ܠܗ ܓܘ ܥܕܬܐ. ܝܥܢܝ ܩܕ ܗܝܪܐ ܬܝܒܘܬܐ ܕܚܕ ܐܢܫܐ، ܐܝܡܢ ܒܪܫܚܐ ܕܐܢܫ̈ܐ ܕܝܢܐ ܣܪ̈ܢܐ، ܐܝ ܠܐ ܗܝܪܐ ܠܗ ܬܝܒܘܬܘܟ. ܐܝܡܢ ܒܪܫܚܐ ܕܐܢܫ̈ܐ ܫܬܝܢ̈ܐ، ܐܝ ܠܐ ܗܝܪܐ ܠܗ ܬܝܒܘܬܘܟ. ܐܢ ܒܪܫܚܐ ܕܐܢܫ̈ܐ ܕܠܐ ܝܢܐ ܗܫܝܪ ܓܢܝܗܝ ܠܕܗܘ ܡܢܕܝ ܕܦܠܛ ܡܢܗ، ܐܝ ܠܐ ܗܝܪܐ ܠܗ ܬܝܒܘܬܘܟ. ܚܘܫ ܟܣ ܐܢܫ̈ܐ ܕܝܢܐ ܙܕܝܩ̈ܐ، ܩܕ ܐܘܦ ܐܢܬ ܝܠܦܬ ܡܢ ܦܘܠܚܢܐ ܕܝܗܝ. ܩܐ ܗܕܟ ܒܐܡܪܐ ܝܠܗ، ܡܩܘܝ ܠܗ ܝܣܘܪܘܟ ܥܡ ܩܫܝܫ̈ܐ ܕܥܕܬܐ، ܝܥܢܝ ܥܡ ܐܢܫ̈ܐ ܡܗܘܡܢ̈ܐ ܕܓܘ ܥܕܬܐ ܙܕܝܩ̈ܐ. ܩܫܝܫ̈ܐ ܗܠܒܬ ܝܢܐ ܟܗܢ̈ܐ. ܩܡܘܕܝ؟ ܣܒܒ ܐܢ ܕܐܝܟ ܕܒܐܡܪܐ ܝܠܗ ܓܘ ܝܥܩܘܒ 5:15، ܐܢ ܚܕ ܐܢܫܐ ܦܠܝܚܐ ܝܠܗ ܚܛܝܬܐ، ܒܬ ܦܝܫܝ ܫܒܝܩܐ ܐܠܗ. ܘܟܠܬ ܩܘܝܐ، ܐܝܐ ܒܚܪܬܐ ܡܬܘܝܐ ܝܠܗ، ܟܠܬ ܩܘܝܐ ܠܓܒܐ ܕܗܘ ܕܦܝܫܐ ܝܠܗ ܙܠܝܡܐ. ܠܐ ܢܛܪܬ ܟܪܒܐ، ܩܒܠܬ ܟܠ ܚܕ ܡܢܕܝ ܒܡܟܝܟܘܬܐ. ܒܕܐܢܝ ܐܘܪ̈ܚܬܐ ܬܝܒܘܬܐ ܕܒܪܢܫܐ ܒܬ ܦܝܫܐ ܗܘܝܪܬܐ ܪܒܐ. ܒܚܪܬܐ ܚܕ ܛܘܦܣܐ ܫܦܝܪܐ ܕܕܐܟܝ ܒܪܢܫܐ ܡܩܪܘܒ ܠܗ ܬܝܒܘܬܐ ܕܝܗ ܒܚܙܝܐ ܝܘܚ ܓܘ ܚܕ ܡܬܠܐ ܕܦܝܫܐ ܝܠܗ ܝܕܝܥܐ ܬܚܘܬ ܫܡܐ ܕܡܬܠܐ ܕܒܪܘܢܐ ܐܣܘܛܐ. ܐܦܢ ܕܒܚܦܨ ܠܗ ܗܘ ܡܬܠܐ ܝܠܗ ܒܘܫ ܙܘܕܐ ܒܘܬ ܒܒܐ ܡܪܚܡܢܐ ܘܦܚܠܢܐ، ܐܝܢܐ ܦܝܫܐ ܝܠܗ ܝܕܝܥܐ ܒܫܡܐ ܕܒܪܘܢܐ ܐܣܘܛܐ. ܕܝܠܗ ܠܘܩܐ ܩܦܠܐܘܢ ܕ4 ܓܪܓܐ ܕ11 ܗܠ 32. ܬܡܘܢܐ ܪܒܐ ܡܢܘܟܘܢ ܫܡܝܥܐ ܝܬܘܢ ܒܘܬ ܕܐܗܐ ܡܬܠܐ. ܐܪܒܥܐ ܦܨܘܠܝܬ̈ܐ، ܐܪܒܥܐ ܪܗܛ̈ܐ ܐܗܐ ܒܪܘܢܐ ܐܣܘܛܐ ܥܒܪܗ ܓܘܗ. ܡܢܕܝ ܩܕܡܝܐ، ܡܢ ܒܬܪ ܕܢܦܠ ܠܗ ܓܘ ܚܕ ܐܗܘܠ ܪܒܐ ܟܬܘܢ، ܐܝܐ ܝܠܗ ܠܘܩܐ 11، ܠܘܩܐ 4:11 ܗܠ 32. ܗܝ ܦܨܘܠܬܐ ܩܕܡܝܬܐ ܕܥܒܪܗ ܓܘܗ ܕܝܠܗ ܐܢܢܩܝܬܐ ܩܐ ܬܝܒܘܬܐ، ܝܠܗ ܩܕ ܪܥܫ ܠܗ ܝܢ ܐܬܐ ܠܗ ܠܗܘܫܐ ܕܝܗ، ܘܗܪ ܐܢܝ ܚܒܪ̈ܢܐ ܠܘܩܐ ܡܦܠܘܚܐ ܝܠܗ. ܒܬܪ ܕܢܦܠ ܠܗ ܓܘ ܚܕܟܡܐ ܐܗܘܠܬ̈ܐ ܟܬܘܢ، ܗܠ ܕܗܝ ܕܘܟܬܐ ܫܘܪܐ ܠܗ ܡܪܘܝܐ ܚܙܘܪ̈ܐ، ܝܥܢܝ ܚܝܘܬܐ ܪܒܐ ܒܣܘܪ ܩܡ ܗܘܝ ܠܗ. ܚܕ ܝܘܡܐ ܡܢ ܝܘܡܢ̈ܐ ܐܬܐ ܠܗ ܠܗܘܫܗ. ܕܐܟܝ ܐܬܐ ܠܗ ܠܗܘܫܗ؟ ܕܟܪܗ، ܕܟܪܬܐ ܩܡ ܗܘܝ ܠܗ ܕܛܒܬܐ ܕܐܝܬ ܗܘܐ ܠܗ ܓܘ ܒܝܬܐ ܕܒܒܗ، ܕܗܝ ܛܝܒܘܬܐ، ܗܝ ܚܠܥܬ ܕܐܝܬ ܗܘܐ ܠܗ ܓܘ ܒܝܬܐ ܕܒܒܗ. ܐܝܐ ܝܠܗ ܦܨܘܠܬܐ ܩܕܡܝܬܐ ܕܬܝܒܘܬܐ. ܒܪܢܫܐ ܐܬܐ ܠܗܘܫܗ ܪܘܚܢܐܝܬ ܗܠܒܬ، ܘܕܟܪ ܛܒܬܐ ܕܐܠܗܐ ܡܕܒܩ ܠܗ ܥܡ ܕܗܘ ܦܘܠܚܢܐ ܣܪܝܐ ܕܝܠܗ ܒܪܢܫܐ ܒܦܠܚܗ. ܦܨܘܠܬܐ ܕܬܪܝ ܝܗܘܐ ܐܗܐ ܒܪܘܢܐ ܐܣܘܛܐ ܡܢ ܒܬܪ ܕܐܬܐ ܠܗ ܠܗܘܫܗ ܕܟܪܗ ܐܝܟܐ ܝܗܘܐ ܫܘܦܗ ܩܕܡܬܐ، ܫܩܠ ܠܗ ܚܕܐ ܩܛܥܬܐ. ܐܡܝܪܗ ܒܫܩܠܢ ܓܢܝ، ܒܩܝܡܢ، ܒܐܙܠܢ ܕܥܪܢ ܟܣ ܒܒܝ. ܐܝܐ ܝܠܗ ܦܨܘܠܬܐ ܬܪܝܢܝܬܐ ܩܐ ܬܝܒܘܬܐ ܕܚܕ ܒܪܢܫܐ، ܩܕ ܟܠܐ ܡܢ ܦܘܠܚܢܐ ܕܝܗ، ܟܠ ܦܘܠܚܢܐ ܕܝܠܗ ܕܥܘܠܐ، ܕܚܛܝܬܐ، ܝܢ ܟܪܒܐ ܝܠܗ، ܣܢܝܬܐ ܝܠܗ، ܝܢ ܟܠ ܚܕ ܡܢܕܝ ܕܗܘܐ، ܘܩܛܥ ܒܗܝܪܬܐ ܕܐܠܗܐ ܒܫܪܝܪܘܬܐ ܩܕ ܐܢܐ ܒܬ ܟܠܢ ܡܢ ܕܐܗܐ ܦܘܠܚܢܐ. ܐܗܐ ܒܪܘܢܐ ܐܣܘܛܐ ܐܗܐ ܫܘܠܐ ܥܒܕ ܠܗ. ܘܩܛܥ ܠܗ ܩܕ ܒܫܩܠ ܗܘܐ ܠܗ ܓܢܗ، ܒܩܝܡ ܗܘܐ، ܗܝ ܐܘܪܚܐ ܒܡܚܝ ܗܘܐ ܠܗ، ܒܕܥܪ ܗܘܐ ܠܟܣ ܒܒܗ. ܠܐ ܝܗܘܐ ܬܚܡܘܢܐ ܩܕ ܒܒܗ ܒܠܟܐ ܡܢܚܣ ܗܘܐ ܠܗ. ܠܐ ܝܗܘܐ ܬܚܡܘܢܐ ܒܠܟܐ ܐܚܪ̈ܢܐ ܕܝܗܘܐ ܚܕܪܘܢ ܕܗܘ ܒܒܐ ܐܢܝ ܢܓܘܝ ܗܘܘ ܒܝܗ. ܐܠܐ ܩܕ ܦܪܩ ܗܘܐ ܠܗ ܓܢܗ، ܩܛܥ ܠܗ ܩܕ ܒܬ ܕܥܪ ܠܟܣ ܒܒܗ. ܗܝ ܩܛܥܬܐ ܫܪܝܪܬܐ ܕܫܒܩܬܐ ܕܚܛܝܬܐ ܐܢܢܩܝܬܐ ܝܠܗ ܩܐ ܕܝܢ. ܗܝ ܕܬܠܬܐ، ܦܨܘܠܬܐ ܕܬܠܬܐ ܝܠܗ ܚܕ ܐܢܫܐ ܬܘܒܟܪ ܓܪܓ ܚܛܝܬܗ ܡܘܕܝ ܠܗ. ܣܒܒ ܐܝܬ ܠܐ ܡܘܕܝܬܐ ܕܚܛܝܬܐ ܠܝܬ ܗܝܟ ܫܘܒܩܢܐ. ܓܘ ܥܕܬܐ ܗܠܒܬ ܐܝܬܠܢ ܛܟܣܐ ܕܚܘܣܝܐ. ܐܝܢܐ ܩܕܡܝܬܐ ܒܪܢܫܐ ܟܣ ܐܠܗܐ، ܓܘ ܥܘܡܩܐ ܕܠܒܗ ܓܪܓ ܚܛܝܬܗ ܡܘܕܝ ܠܗ ܩܕ ܡܨܐ ܩܒܠ ܫܘܒܩܢܐ ܡܢ ܐܠܗܐ، ܩܕ ܡܨܐ ܗܘܐ ܚܕ ܬܝܒܐ، ܚܕ ܬܘܒܟܪ ܫܪܝܪܐ. ܐܗܐ ܒܪܘܢܐ ܐܣܘܛܐ ܡܘ ܥܒܕ ܠܗ؟ ܚܫ ܠܗ ܠܟܣ ܒܒܗ، ܗܠܐ ܗܘ ܩܕܡܝܬܐ ܡܘܬܒ ܠܗ ܓܘ ܚܝܠܗ ܒܐܘܪܚܐ. ܡܛܐ ܠܗ ܟܣ ܒܒܗ ܐܡܝܪܗ ܝܐ ܒܒܝ ܚܛܐ ܠܝ ܒܫܡܝܐ ܘܒܩܡܘܟ. ܝܥܢܝ ܫܡܝܛܐ ܝܘܢ ܦܘܩܕܢܐ ܕܐܠܗܐ ܘܦܘܩܕܢܐ ܕܝܘܟ. ܘܠܐ ܝܘܢ ܚܫܝܚܐ ܩܕ ܐܚܪܢܐ ܒܪܘܢܘܟ ܦܝܫܢ ܩܪܝܐ. ܐܠܐ ܥܒܘܕ ܠܝ ܐܝܟ ܚܕ ܡܢ ܪ̈ܓܘܬܘܟ. ܗܝ ܚܛܝܬܗ ܩܡ ܡܘܕܝ ܠܗ. ܩܡ ܡܘܝܐ ܠܗ ܠܒܕܪ، ܩܕ ܠܐ ܦܝܫܐ ܗܘܐ ܫܚܝܬܐ ܓܘܗ. ܝܠܗ ܐܝܟ ܚܕ ܐܢܫܐ ܕܝܠܗ ܡܪܝܥܐ، ܐܝܡܢ ܕܒܪܫܚܐ ܝܠܗ ܟܣ ܕܘܟܬܘܪ، ܟܣ ܗܟܝܡ، ܒܩܘܪܗ ܝܠܗ ܡܘܕܝ ܝܘܟ ܝܠܗ، ܓܪܓ ܗܘ ܐܢܫܐ ܟܠ ܚܕ ܡܢܕܝ ܓܠܝ ܠܗ ܩܐ ܕܘܟܬܘܪ. ܐܝܟܐ ܝܠܗ ܡܪܥܗ، ܕܐܟܝ ܝܠܗ ܥܓܘܙܐ، ܐܢ ܠܐ، ܗܘ ܕܘܟܬܘܪ ܠܐ ܡܨܐ ܒܣܡ ܠܗ ܗܘ ܡܪܥܐ ܕܝܗ. ܒܠܟܐ ܚܕ ܡܢܕܝ ܦܐܫ ܒܘܣܡܐ، ܐܝܢܐ ܚܕ ܡܢܕܝ ܐܚܪܢܐ ܒܬ ܦܐܫ ܫܒܝܩܐ. ܗܝ ܥܕܢܬܐ ܦܪܝܫܐܝܬ ܚܛܝܬܐ، ܐܢ ܠܐ ܝܠܗ ܦܝܫܬܐ ܡܕܘܟܝܬܐ، ܒܬ ܗܨܠܐ ܚܛܝܬ̈ܐ ܐܚܪ̈ܢܐ. ܒܬ ܗܘܐ ܚܕ ܡܪܥܐ ܪܘܚܢܝܐ ܒܘܫ ܚܪܒܐ. ܦܣܘܥܬܐ ܕܐܪܒܥܐ ܝܠܗ ܫܘܒܩܢܐ ܕܡܢ ܐܠܗܐ، ܘܗܝ ܡܕܝܪܬܐ ܕܐܠܗܐ ܟܐ ܡܕܥܪ ܚܕ ܬܝܒܐ ܠܕܗܘ ܫܘܦܗ ܩܕܡܝܐ. ܐܝܡܢ ܕܒܪܘܢܐ ܐܣܘܛܐ ܕܥܪ ܠܟܣ ܒܒܗ، ܚܛܝܬܗ ܩܡ ܡܘܕܝ ܠܗ، ܟܠܗ ܐܢ ܡܢܕܝܢ̈ܐ ܦܣܘܥܝܬ̈ܐ ܫܩܝܠܐ ܝܠܗ، ܠܐ ܟܠܝ ܠܗ ܬܡܐ ܩܨܬ. ܘܦܚܠܬܐ ܕܐܠܗܐ ܩܐ ܬܝܒܐ، ܩܐ ܬܘܒܟܪ، ܠܐ ܟܠܝܐ ܐܝܡܢ ܕܐܚܟܝ ܡܘܕܚ ܠܗ ܚܛܝܬܢ. ܐܠܗܐ ܬܪܝ ܡܢܕܝܢ̈ܐ ܝܥܒܕ. ܡܢܕܝ ܩܕܡܝܐ ܟܐ ܫܒܩ ܠܗ ܚܛܝܬܢ. ܘܐܝܡܢ ܕܐܠܗܐ ܦܚܠ ܠܗ ܚܛܝܬܢ، ܠܐ ܬܚܪ ܠܗ ܐܚܪܢܐ. ܐܚܢܢ ܒܪܢܫܐ ܒܠܟܐ ܟܐ ܦܚܠܚ ܚܕ ܐܘܕܠܐ، ܐܝܢܐ ܪܒܐ ܓܗ̈ܐ ܟܐ ܬܚܪܚ ܠܗ ܚܛܝܬܐ ܕܚܕ ܕܗܘ ܐܚܪܢܐ، ܠܐ ܡܢܫܚ ܠܗ. ܐܝܢܐ ܐܠܗܐ ܟܐ ܦܚܠ ܘܟܐ ܡܢܫܐ، ܟܐ ܓܪܕ ܠܗ ܚܛܝܬܐ. ܐܝ ܕܬܪܝ، ܠܐ ܐܚܟܝ ܟܐ ܫܒܩ ܠܗ ܗܝ ܚܛܝܬܐ، ܟܐ ܦܚܠ ܠܗ، ܐܠܐ ܩܐ ܬܝܒܐ، ܩܐ ܬܘܒܟܪ ܫܪܝܪܐ، ܒܬ ܡܕܥܪ ܠܗ ܠܕܗܘ ܫܘܦܐ ܕܐܝܬ ܗܘܐ ܠܗ. ܒܪܘܢܐ ܐܣܘܛܐ ܐܝܡܢ ܕܩܘܒܠ ܠܗ ܗܘ ܫܘܒܩܢܐ ܡܢ ܒܒܗ، ܕܐܟܝ ܒܝܕܥܝܐ ܝܘܚ ܓܘ ܡܬܠܐ ܩܕ ܒܒܗ ܩܡ ܦܚܠ ܠܗ؟ ܐܝܕܗ ܚܘܪܕܝܐ ܠܗ ܚܕܪܘܢ ܕܚܕܠܗ ܘܩܡ ܚܦܩ ܠܗ ܘܩܡ ܢܫܩ ܠܗ. ܠܐ ܗܘܡܙܡ ܠܗ ܗܝܟ ܡܢܕܝ ܗܘ ܒܒܐ. ܒܥܡܠ ܡܘܚܙܐ ܠܗ ܗܝ ܦܚܠܬܐ ܩܐ ܕܝܗ. ܘܠܐ ܐܚܟܝ ܟܠܐ ܠܗ ܠܕܐܝܢ، ܦܩܝܕ ܠܗ ܩܐ ܪ̈ܓܘܬܗ ܘܐܡܝܪܗ ܓܘܒܐ ܪܫܝܬܐ ܡܝܡܘܢ ܠܗ. ܩܡ ܡܠܒܫ ܠܗ ܚܕ ܓܘܒܐ ܪܫܝܬܐ ܕܝܠܗ ܗܝ ܫܦܩܬ ܐܠܗܝܬܐ ܕܟܐ ܗܘܝܐ ܥܡܢ ܐܝܡܢ ܦܝܫܐ ܝܘܚ ܚܘܠܠܐ ܡܢ ܚܛܝܬܐ. ܦܩܝܕ ܠܗ ܩܐ ܪ̈ܓܘܬܗ ܘܐܡܝܪܗ ܐܝܣܩܬܐ ܡܚܝܡܘܢ ܒܐܝܕܗ. ܝܥܢܝ ܗܝ ܒܪܘܢܘܬܐ ܡܢܕܪܫ ܩܡ ܡܕܥܪܗ ܩܐ ܕܝܗ، ܗܘ ܫܘܦܐ ܐܝܟ ܒܪܘܢܐ ܕܒܝܬܐ ܕܐܝܬ ܗܘܐ ܠܗ. ܐܡܝܪܗ ܩܐ ܪ̈ܓܘܬܗ ܨܘܠܐ ܡܠܒܫܘܢ ܒܚܩܠܗ، ܕܝܠܗ ܛܘܦܣܐ ܕܢܡܘܣܐ ܘܦܘܩܕܢܐ ܕܐܠܗܐ ܕܚܕ ܬܝܒܐ ܩܒܘܠܐ ܝܠܗ، ܩܕ ܐܚܪܢܐ ܓܪܓ ܒܐܘܪܚܐ ܕܐܠܗܐ ܓܘܓ، ܐܝܟ ܦܘܩܕܢܐ ܕܐܠܗܐ. ܘܒܚܪܬܐ ܦܩܝܕ ܠܗ ܩܐ ܪ̈ܓܘܬܗ ܘܐܡܝܪܗ ܦܠܛܘܢ ܠܗ ܬܘܪܐ ܬܪܝܨܐ، ܦܪܘܡܘܢ ܠܗ، ܐܟܠܚ ܫܬܚ ܘܥܒܕܚ ܒܘܣܡܐ. ܐܝܢ ܝܠܗ ܛܘܦܣܐ ܕܦܓܪܐ ܘܕܡܐ ܕܡܪܢ ܝܫܘܥ ܡܫܝܚܐ، ܕܝܠܗ ܕܒܚܐ ܡܢ ܓܒ ܟܠܗ ܚܛܝܬ̈ܐ ܕܥܠܡܐ، ܕܒܝܗ ܐܚܢܢ ܟܐ ܩܢܚ ܒܘܣܡܐ ܪܘܚܢܝܐ. ܦܪܩܬܐ ܕܐܗܐ ܡܬܠܐ ܟܠܗ ܡܘܕܝ ܝܗܘܐ؟ ܓܘ ܠܘܩܐ 15:32، ܡܚܠܝܬܐ. ܕܐܟܝ ܝܠܗ ܐܗܐ ܫܟܠܐ ܟܠܢܝܐ، ملخص ܕܝܗ، ܕܬܝܒܘܬܐ ܡܘܕܝ ܝܠܗ؟ ܛܘܦܣܐ ܕܐܗܐ ܒܪܘܢܐ ܐܣܘܛܐ. ܒܪܘܢܐ ܐܣܘܛܐ ܒܐܡܪܐ ܝܠܗ ܒܒܐ، واجب ܝܠܗ ܩܕ ܚܕܚ، ܥܒܕܚ ܫܕܠܚܢܘܬܐ، ܣܒܒ ܡܝܬܐ ܝܗܘܐ ܘܚܝܐ ܠܗ. ܬܠܝܩܐ ܝܗܘܐ، ܦܝܫ ܠܗ ܡܫܟܚܐ. ܒܪܢܫܐ ܓܘ ܚܛܝܬܐ ܝܠܗ ܡܝܬܐ ܘܝܠܗ ܬܠܝܩܐ ܪܘܚܢܐܝܬ. ܝܥܢܝ ܚܙܝܡܘܢ ܐܝܡܢ ܕܐܗܐ ܒܒܐ ܐܗܐ ܚܒܪܐ ܐܡܪܗ ܠܗ، ܡܓܕ ܐܠܗܐ ܝܠܗ ܐܡܪܗ ܐܗܐ ܚܒܪܐ ܩܐ ܕܝܢ، ܩܕ ܐܝܡܢ ܕܓܘ ܚܛܝܬܐ ܒܚܝܐ ܝܘܚ، ܝܘܚ ܡܐܟ ܡܝܬܐ ܘܐܝܟ ܬܠܝܩܐ. ܐܝܢܐ ܓܘ ܬܝܒܘܬܐ، ܓܘ ܕܗܝ ܕܝܪܬܐ ܘܫܘܒܩܢܐ ܕܐܠܗܐ ܝܗܒܠ ܠܢ، ܒܝܗܒܢ ܝܠܗ ܚܝ̈ܐ، ܡܚܘܝܢ ܝܠܗ ܓܗܐ ܕܬܪܬܝ ܘܡܫܟܘܚܢ ܝܠܗ. ܒܗܘܝܐ ܝܘܚ ܡܐܟ ܕܗܘ ܥܪܒܐ، ܐܝܟ ܕܒܐܡܪܐ ܝܠܗ ܛܘܦܣܐ، ܕܪܥܝܐ ܩܡ ܡܫܟܚ ܠܗ ܗܘ ܥܪܒܐ ܕܝܗܘܐ ܬܠܝܩܐ، ܡܘܬܒ ܠܗ ܥܠ ܪܘܫܢܗ ܘܚܕܐ ܠܗ. ܒܘܬ ܕܐܗܐ ܡܘܚܒ̈ܝ، ܬܝܒܘܬܐ ܟܕ ܓܘܫܩ ܠܢ ܥܠܗ ܒܘܫ ܒܥܡܘܩܘܬܐ ܐܕܝܘܡ، ܝܠܗ ܚܕ ܕܘܒܪܐ ܐܢܢܩܝܐ ܩܐ ܕܝܢ ܟܪ̈ܣܛܝܢܐ، ܩܕ واجب ܝܠܗ ܗܡܫܐ ܗܘܚ ܒܪܝܐ ܒܝܗ. ܠܝܬܢ ܬܝܒܘܬܐ ܕܚܕ ܐܢܫܐ ܐܡܪ ܐܢܐ ܩܐ ܚܕ 10 ܝܘܡܢ̈ܐ ܬܘܒ ܠܝ ܒܣܝ، ܝܢ ܚܕ ܝܪܚܐ ܬܘܒ ܠܝ ܒܣܝ، ܝܢ ܐܗܐ ܨܘܡܐ ܕ50 ܝܘܡܢ̈ܐ ܨܝܡ ܠܝ ܒܣܝ. ܟܠ ܝܘܡ ܕܚܝܬ ܚܕ ܡܫܝܚܝܐ ܝܠܗ ܦܪܣܬ ܩܐ ܬܝܒܘܬܐ. ܘواجب ܝܠܗ ܟܠ ܝܘܡ ܕܡܩܪܒ ܠܗ ܗܝ ܬܝܒܘܬܐ ܕܝܗ. ܒܬ ܚܬܡܢ ܒܩܪܝܬܐ ܕܚܕܟܡܐ ܓܪ̈ܓܐ ܡܢ ܚܕ ܡܐܡܪܐ ܪܒܐ ܫܦܝܪܐ ܕܡܪܝ ܐܦܪܝܡ ܪܒܐ، ܡܠܦܢܐ ܓܘܪܐ ܕܥܕܬܐ ܕܡܕܢܚܐ، ܕܒܝܗܒܐ ܝܠܗ ܢܘܗܪܐ ܠܡܙܡܘܪܐ ܕ51، ܩܕ ܟܠ ܚܕ ܟܪܣܛܝܢܐ ܓܪܓ ܝܕܥ ܠܗ ܡܙܡܘܪܐ ܕ51 ܡܢ ܠܒܗ. ܣܒܒ ܝܠܗ ܡܙܡܘܪܐ ܕܬܝܒܘܬܐ. ܘܗܝ ܒܨܘܪܬܐ ܝܘܡܐ ܚܕ ܓܗܐ ܓܪܓ ܐܡܪܝܬܘܢ ܠܗ ܥܡ ܥܡ ܨܠܘܬܐ ܡܪܢܝܬܐ، ܣܒܒ ܝܠܗ ܚܕܟܡܐ ܚܒܪ̈ܢܐ ܪܒܐ ܪܒܐ ܡܥܓܒܢ̈ܐ ܕܐܢܫܐ ܬܝܒܐ ܕܡܩܪܘܒܐ ܝܠܗ ܬܝܒܘܬܗ ܩܡ ܐܠܗܐ ܘܪ̈ܚܡܐ ܘܚܢܢܐ ܕܝܠܗ ܡܫܟܘܚܐ ܩܡ ܐܠܗܐ. ܓܘ ܡܙܡܘܪܐ ܕ51 ܡܢ ܓܪܓܐ ܕ10 ܘ11 ܒܐܡܪܐ ܝܠܗ ܡܙܡܘܪܐ: ܠܒܐ ܕܟܝܐ ܒܪܝ ܒܝ ܝܐ ܐܠܗܐ. ܝܐ ܐܠܗܐ، ܒܪܝ ܓܘܝ، ܒܪܝ ܒܝ ܚܕ ܠܒܐ ܕܟܝܐ، ܘܪܘܚܘܟ ܬܪܝܨܬܐ، ܪܘܚܘܟ ܫܪܝܪܬܐ ܡܚܕܬ ܠܗ ܓܘܝ. ܩܐ ܚܕ ܬܝܒܐ ܝܠܗ ܚܕܬܐ، ܡܢܕܪܫ ܩܒܘܠܗ ܝܠܗ ܓܗܐ ܕܬܪܝ. ܡܪܝ ܐܦܪܝܡ ܗܕܟܐ ܝܠܗ ܒܟܬܒܐ ܓܘ ܕܐܗܐ ܡܐܡܪܗ ܥܠ ܦܫܡܬܐ ܕܓܢܐ ܘܥܠ ܬܝܒܘܬܐ. ܒܢܝܐ ܠܡܙܡܘܪܐ ܕ51 ܓܪܓܐ ܕ10. ܒܪܝ ܒܝ ܝܐ ܡܪܝ ܠܒܐ ܕܟܝܐ، ܡܣܒܒ ܕܦܝܫܠܗ ܡܘܚܪܒܐ ܗܘ ܩܕܡܝܐ. ܦܝܫܠܗ ܠܘܟܢܐ ܡܢ ܛܡܐܘܬܐ، ܝܥܢܝ ܡܢ ܟܦܠܢܘܬܐ، ܕܚܛܝܬܐ ܗܝ ܕܗܘܟܡ ܠܗ ܒܝܗ. ܘܪܘܚܐ ܨܦܝܬܐ ܘܬܪܝܨܬܐ ܡܚܕܬ ܠܗ ܒܝ ܝܐ ܡܪܝܐ ܓܘ ܡܝܘ̈ܬܝ، ܝܥܢܝ ܓܘ ܥܘܡܩܐ ܕܝܝ. ܘܓܘܝ ܚܘܫ ܗܘܐ ܕܘܟܬܐ ܕܥܡܪܬܐ ܕܝܗ، ܕܠܐ ܡܢܕܪܫ ܫܒܩܐ ܕܦܝܫܢ ܡܘܚܪܒܐ. ܗܐ ܚܠܥܬ ܗܝ ܩܕܡܝܬܐ، ܗܝ ܕܫܩܠ ܠܝ ܡܢ ܪܘܚܐ، ܝܥܢܝ ܓܘ ܡܥܡܘܕܝܬܐ ܝܠܗ ܒܐܡܪܐ. ܒܒܘܫܝܘܬܐ ܚܛܝܬܝ ܩܡ ܛܪܕܐ ܠܗ، ܘܫܘܠܚ ܠܝ، ܝܢ ܦܝܫ ܠܝ ܫܘܠܚܐ ܡܢ ܕܗܝ ܬܪܝܨܘܬܐ ܕܝܗ، ܡܢ ܕܗܝ ܚܠܥܬ ܩܕܡܝܬܐ. ܠܕܐܗܐ ܚܠܥܬ ܡܢܕܪܫ ܡܚܕܬ ܠܗ ܩܐ ܕܝܝ، ܓܘܝ ܝܐ ܚܢܢܐ ܕܝܘܬ ܡܠܝܐ ܪ̈ܚܡܐ. ܘܒܠܒܐ ܕܟܝܐ ܚܘܫ ܥܡܪ، ܝܢ ܚܘܫ ܚܝܐ ܐܗܐ ܚܠܥܬ، ܟܕ ܦܠܚ ܒܝ ܪܙܝܐ ܕܝܘܟ. ܒܪܝ ܒܝ ܝܐ ܡܪܝ ܚܕ ܠܒܐ ܕܟܝܐ، ܢܙܘܟ ܨܦܝܐ ܘܦܫܝܛܐ، ܕܠܐ ܬܚܡܢ ܒܝܫܬ̈ܐ، ܐܘܦ ܠܐ ܚܫ̈ܐ ܝܢ ܫܗܘܬܝܬ̈ܐ ܐܡܪܚ ܠܗ ܥܒܪܝ ܒܝܗ. ܒܪܝ ܒܝ ܝܐ ܡܪܝ ܠܒܐ ܕܟܝܐ، ܕܠܐ ܒܣܡܐ ܠܗ ܒܦܫܝܠܘܬܐ، ܘܣܢܝܐ ܝܢܐ ܩܐ ܕܝܗ ܒܟܠܗ ܥܕܢܬ̈ܐ ܪܡܘܬܐ ܘܨܢܝܥܘܬܐ ܝܢ ܦܢܕܢܘܬܐ. ܒܪܝ ܒܝ ܝܐ ܡܪܝ ܚܕ ܠܒܐ ܕܟܝܐ، ܕܟܪܒܐ ܗܝܟ ܠܐ ܥܡܪ ܝܢ ܠܐ ܚܝܐ ܓܘܗ، ܘܠܐ ܟܝܢ ܘܠܐ ܣܢܝܬܐ ܦܝܫܝ ܓܘܗ ܒܪܩܘܒܠ ܕܫܒܒܐ ܕܝܗ. ܒܪܝ ܒܝ ܝܐ ܡܪܝ ܚܕ ܠܒܐ ܕܟܝܐ، ܕܠܐ ܥܡܪܐ ܝܢ ܠܐ ܚܝܐ ܓܘܗ ܣܢܝܬܐ، ܘܕܫܡܢܝܘܬܐ ܕܝܠܗ ܚܒܪܬܗ ܠܐ ܦܝܫܐ ܚܙܝܬܐ ܡܢ ܓܘ ܬܪܥܐ ܕܝܗ. ܒܪܝ ܒܝ ܝܐ ܡܪܝ ܠܒܐ ܕܟܝܐ، ܕܠܐ ܝܕܥ ܡܚܝܬܐ ܕܕܪܗܩ، ܘܡܪܡܬܐ ܕܓܢܐ ܒܛܫܘܐ ܠܐ ܡܠܚܡ ܥܠ ܫܒܒܐ ܕܝܗ. ܒܪܝ ܒܝ ܝܐ ܡܪܝ ܚܕ ܠܒܐ ܕܟܝܐ، ܕܪܚܩܐ ܝܠܗ ܡܢ ܟܠܗ ܛܡܥܘܬܐ، ܟܠܗ ܠܟܐ، ܘܫܗܘܬܝܬ̈ܐ ܠܘܟܢ̈ܐ ܠܐ ܫܒܩ ܩܕ ܦܝܫܝ ܡܘܪܓܫܐ ܡܓܘܗ. ܒܪܝ ܒܝ ܝܐ ܡܪܝ ܠܒܐ ܕܟܝܐ، ܕܠܐ ܬܚܡܢ ܣܒܪܬܐ ܘܫܪܝܚܘܬܐ ܘܒܕܢܙܘܬܐ ܠܐ ܐܣܩܝ ܥܠ ܚܘܫܒܐ ܕܝܗ. ܒܪܝ ܒܝ ܝܐ ܡܪܝ ܚܕ ܠܒܐ ܕܟܝܐ، ܕܠܐ ܡܚܒ ܐܣܛܘܬܐ ܝܢ ܩܝܡܬܐ ܕܪܩܘܒܠ، ܘܠܐ ܒܥܐ ܪܘܝܘܬܐ ܝܢ ܠܐ ܛܠܒ ܪܘܝܘܬܐ، ܘܠܐ ܒܥܐ ܒܣܝܡܘܬܐ ܝܢ ܗܢܝܘܬܐ. ܒܪܝ ܒܝ ܝܐ ܡܪܝ ܠܒܐ ܕܟܝܐ، ܕܠܕܘܠܬܐ ܠܐ ܫܗܘܬ، ܘܡܠ ܘܡܢܕܝ ܕܐܗܐ ܥܠܡܐ ܕܡܝܬܐ ܕܙܒܠܐ ܗܘܝ ܚܫܝܒܐ ܐܠܗ. ܒܪܝ ܒܝ ܝܐ ܡܪܝ ܠܒܐ ܕܟܝܐ، ܕܠܐ ܬܚܡܢ ܪܡܘܬܐ، ܘܚܛܝܪܘܬܐ ܘܫܘܒܗܪܐ ܠܐ ܩܪܒܢܝ ܐܠܗ ܒܗܝܟ ܥܕܢܐ. ܒܪܝ ܒܝ ܝܐ ܡܪܝ ܠܒܐ ܕܟܝܐ، ܕܠܐ ܩܢܐ ܡܚܒܬܐ ܕܚܩܪܐ، ܘܠܐ ܢܦܚܝ ܒܝܗ ܡܝܩܪ̈ܝܬܐ ܝܢ ܚܒܪ̈ܢܐ ܕܡܝܩܪܬܐ، ܘܠܐ ܝܢܐ ܚܘܫܒܢܐ ܩܐ ܕܝܗ ܒܘܣܡܐ. ܒܪܝ ܒܝ ܝܐ ܡܪܝ ܠܒܐ ܕܟܝܐ، ܕܬܥܙܝ ܝܢ ܦܫܡܬܐ ܕܒܝܩܐ ܝܠܗ ܒܟܠ ܥܕܢܐ، ܘܦܫܝܡܘܬܐ ܡܝܘܩܪܬܐ، ܝܥܢܝ ܦܫܡܬܐ ܒܘܬ ܚܛܝܬܐ، ܒܟܠ ܣܥܬ ܦܪܝܣܬܐ ܝܠܗ ܥܠ ܦܬܘܬܗ. ܒܪܝ ܒܝ ܝܐ ܡܪܝ ܠܒܐ ܕܟܝܐ، ܕܠܐ ܫܗܘܬ ܪܫܢܘܬܐ، ܐܘܦ ܠܐ ܟܘܪ̈ܣܘܬܐ ܪ̈ܡܐ، ܐܝ ܕܡܘܣܠܝܐ ܝܢܐ ܐܠܗ ܐܝܟ ܕܐܢ ܕܠܐ ܝܢܐ. ܒܪܝ ܒܝ ܝܐ ܡܪܝ ܠܒܐ ܕܟܝܐ، ܕܠܐ ܕܩܪܐ ܒܝܗ ܦܫܡܬܐ، ܘܠܥܝܩܘ ܠܦܫܝܡܘܬܐ ܠܒܕܪ ܟܐ ܡܫܕܪܐ ܠܗ ܡܢ ܓܘܗ. ܒܪܝ ܒܝ ܝܐ ܡܪܝ ܠܒܐ ܕܟܝܐ، ܟܠ ܣܥܬ ܟܐ ܡܓܪܐ ܕܡܥܐ ܕܥܝܢ̈ܐ ܒܬܢܚܬܐ، ܥܡ ܒܟܝܐ ܘܥܡ ܦܪܦܠܝܬ̈ܐ، ܟܐ ܥܒܕ ܚܫܐ ܒܚܫܝܫܘܬܐ، ܝܥܢܝ ܦܫܡܬܐ ܓܘܪܬܐ. ܒܪܝ ܒܝ ܝܐ ܡܪܝ ܠܒܐ ܕܟܝܐ، ܕܡܠܝܐ ܝܠܗ ܚܘܒܐ ܒܟܠ ܥܕܢܐ. ܚܙܝܡܘܢ ܚܒܪ̈ܢܐ ܫܦܝܪ̈ܐ. ܫܝܢܐ ܒܟܠ ܣܥܬ ܘܫܠܡܐ، ܕܡܬܚܡܢ ܥܠ ܟܠ ܚܕ ܒܪܢܫܐ. ܒܪܝ ܒܝ ܝܐ ܡܪܝ ܠܒܐ ܕܟܝܐ، ܕܟܠ ܣܥܬ ܟܐ ܡܚܒ ܢܟܦܘܬܐ ܝܢ ܐܕܒܘܬܐ، ܕܟܝܘܬܐ ܘܐܘܦ ܩܕܝܫܘܬܐ، ܢܙܝܪܘܬܐ ܘܥܢܘܝܘܬܐ. ܒܪܝ ܒܝ ܝܐ ܡܪܝ ܠܒܐ ܕܟܝܐ، ܕܡܚܒ ܨܘܡܐ ܘܨܠܘܬܐ، ܗܫܝܪܘܬܐ ܘܙܒܛܢܬܐ ܕܦܓܪܐ، ܘܓܦܐ ܘܟܟܚܐ ܟܠ ܥܕܢܐ. ܗܘ ܣܗܡܐ ܐܚܪܢܐ ܩܐ ܫܒܬܐ ܕܐܬܝܐ ܒܩܪܚ.